Science. Wednesday Night Live with Maryam and Adil. ܐܪܚܢ ܡܘܚܒ̈ܐ، ܓܫܩܢ̈ܢ ܚܒܝܒ̈ܐ، ܫܠܡܐ ܕܡܪܝܐ ܥܡܘܟܘܢ. ܡܚܒܢܘܟܘܢ ܐܢܐ ܝܘܢ ܐܕܝܠ ܓܘܢܣܘܢ ܡܢ ܡܕܝܢܬܐ ܕܫܝܟܓܘ. ܩܒܘܠܢ ܩܐ ܕܝܘܟܘܢ ܐܝܟܐ ܕܗܘܝܬܘܢ ܒܫܝܢܐ ܘܒܣܒܪܐ ܝܘܢ ܡܚܡܫܐ ܝܬܘܢ ܒܐܚܘܠܬ̈ܐ ܨܦܝܝ. ܐܕܝܘܡ ܝܠܗ ܝܘܡܐ ܕܐܪܒܥܒܫܒܐ، ܥܕܢܐ ܕܡܕܝܢܬܝ ܠܐܟܐ ܫܝܟܓܘ، ܐܘܦ ܐܘܚܕܢ̈ܐ ܐܚܪ̈ܢܐ ܓܘ ܐܬܪܐ ܕܡܚܝܕܐ ܕܐܡܪܝܟܐ، ܝܠܗ ܩܐ ܣܥܬ 9 ܒܪܡܫܐ ܟܣܠܝ، ܘܝܠܗ ܝܘܡܐ ܕܐܪܒܥܐ ܒܝܪܚܐ ܕ11، 2020 ܫܢܬܐ ܡܪܢܝܬܐ. ܩܒܠܘܢ ܚܘܒܝ ܫܠܡܝ. ܒܚܙܝܐ ܝܬܘܢ ܥܡܝ ܒܘܗܪܢܬܐ ܝܠܗ ܥܠ ܫܫܬܐ، ܡܝܩܪܬܐ ܫܝܢ، ܫܝܢ، ܫܝܢ. ܫܦܝܪܬܐ ܕܫܫܬܐ ܫܡܠܬܐ ܡܪܝܡ. ܡܪܝܡ، ܫܠܡܐ ܠܟܝ. ܫܠܡܐ ܠܘܟ ܐܕܝܠ، ܒܣܝܡܐ ܪܒܐ ܩܐ ܕܐܗܐ ܡܩܪܒܬܘܟ ܫܦܝܪܬܐ. ܪܒܐ ܒܚܕܝܐ ܝܘܢ ܚܕܐ ܓܗܐ ܐܚܪܬܐ ܝܘܬ ܥܡܝ ܩܕ ܐܗܐ ܚܘܪܙܐ ܡܩܪܒܚ ܠܗ ܥܡ ܐܘܕܠܐ. ܘܒܕܪܝܢ ܫܠܡܐ ܥܠ ܟܠ ܓܫܩܢ̈ܐ ܕܝܘܕܥܐ ܕܫܡܝܪܡ، ܚܘܪܙܐ ܕWednesday Night Live، ܡܐܝܟܐ ܕܝܬܘܢ ܓܫܘܩܐ. ܒܚܕܝܐ ܝܘܚ ܩܕ ܚܕܐ ܓܗܐ ܐܚܪܬܐ ܝܘܚ ܥܡܘܟܘܢ. ܗܪ ܒܗܝ ܥܕܢܐ ܒܚܕܝܐ ܝܘܚ ܩܕ ܒܝܕܥܝܐ ܝܘܚ ܓܘ ܐܬܪܐ ܕܐܡܪܝܟܐ ܓܒܝܬ̈ܐ ܘܦܪܫܝܬܐ ܕpresident، ܐܝܢܐ ܪܒܐ ܡܢܢ ܒܠܝܓܐ ܝܘܚ ܒܕܐܗܐ ܬܚܡܢܬܐ. ܒܣܒܪܐ ܝܘܚ ܩܕ ܓܘ ܡܬܚܐ ܕܐܢܝ 2 ܣܥܬ ܕܒܐܬܝܐ ܝܢܐ ܬܚܡܢܬܘܟܘܢ ܫܩܠܚ ܠܗ ܡܢ ܕܐܗܐ ܡܘܪܝܐ ܪܒܐ ܪܒܐ stressful، ܘܗܘܝܬܘܢ ܥܡܢ ܓܘ ܚܘܪܙܐ ܕWednesday Night Live. ܚܕ ܚܘܪܙܐ ܪܒܐ ܫܦܝܪܐ ܐܝܬܠܢ ܩܬܘܟܘܢ، ܘܓܘ ܫܪܝܬܐ ܒܥܝܢ ܬܢܝܢ ܚܕܐ ܓܗܐ ܐܚܪܬܐ ܝܠܗ ܥܡܢ ܡܝܩܪܐ ܦܪܕܪܝܟ ܕܘܡܢ ܡܢ Cinemart Production ܩܕ ܗܝܘܪܢ ܝܠܗ ܐܗܐ ܚܘܪܙܐ ܐܬܐ ܥܠ ܐܝܬܘܬܐ. ܗܪ ܒܗܝ ܥܕܢܐ ܒܬ ܝܘܚ ܓܘ ܒܬܘܬܘܟܘܢ ܐܪܚܐ ܒܡܨܥܝܘܬܐ ܕܝܘܕܥܐ ܕܫܡܝܪܡ، ܗܪ ܒܗܝ ܥܕܢܐ ܢܘܗܕܪܐ TV ܘܢܘܗܕܪܐ Live. ܘܒܛܥܢܐ ܡܢܬܐ ܡܢ ܣܢܕܢ̈ܐ ܕܐܗܐ ܚܘܪܙܐ ܣܢܝܓܪܐ ܬܘܢܝ ܟܠܘܓܪܟܝܣ. ܐܕܝܠ؟ ܡܪܝܡ، ܐܝܟ ܡܘܕܟܪܚ ܓܒܝܬ̈ܐ ܩܘܘܡܐ ܝܢܐ ܘܒܫܩܠܐ ܝܢܐ ܫܘܦܐ، ܒܠܟܐ ܫܘܪܝܐ ܝܢܐ ܡܢ ܩܕܡ ܬܪܝ ܫܒ̈ܬܐ ܘܗܠ ܐܕܝܘܡ ܝܕܥܢ ܩܕ ܪܒܐ ܐܢܫ̈ܐ ܡܘܚܝܠܐ ܝܠܗ ܨܦܝܐ، ܒܣܦܪܐ ܝܢܐ ܦܠܛܐ ܕܐܢܝ ܓܒܝܬ̈ܐ ܡܘܕܝ ܝܢܐ، ܒܚܙܝܐ ܩܕ ܐܝܬܢ ܪܒܐ ܒܠܟܐ ܦܘܪܫܘܢܝܐ ܒܝܠ ܕܚܝܠ ܘܪܚܫܐ ܕܐܢܫ̈ܐ ܕܩܘܘܡܐ ܝܢܐ ܒܝܠ ܕܡܪܚܛܢ̈ܐ ܝܢ ܐܢܝ ܕܒܪܚܛܐ ܝܢܐ ܩܐ ܟܘܪܣܝ ܥܠܝܐ ܕܐܬܪܐ ܕܡܚܝܕܐ ܕܐܡܪܝܟܐ. ܐܘܦ ܙܐ ܒܚܙܝܐ ܩܕ ܒܠܟܐ ܚܕ ܡܢܕܝ ܡܘܦܫܡܢܐ ܝܠܗ ܩܕ ܒܠܟܐ ܒܚܕ ܟܠܦܬ ܚܕܟܡܐ ܗܘܝܐ ܝܠܗ ܟܠܦܐ ܘܕܘܪܫܐ ܒܝܠܝܗܝ، ܐܝܢܐ ܐܢܐ ܒܥܝܢ ܐܚܟܝ ܐܡܪܢ ܩܕ ܐܚܢܢ ܕܠܐܟܐ ܒܣܦܪܚ ܥܡܘܟܘܢ، ܠܝܬܢ ܬܦܘܬ ܩܕ ܐܢ ܚܘܪܝ ܝܢ ܚܬܝ ܝܢ ܐܚܘܢܝ ܝܢ ܡܢܝ ܕܗܘܐ ܐܝܬ ܠܗ ܚܕ ܚܝܠ ܐܚܪܬܐ، ܓܪܓ ܩܒܠܚ ܐܢܝ ܚܝܠ̈ܐ ܦܪ̈ܝܫܐ، ܣܒܒ ܚܪܬܐ ܟܠܢ ܐܚܢܢ ܝܘܡܐ ܕܬܪܝ ܒܪܚܫܚ ܫܘܠܐ، ܡܟܡܘܠܚ ܚܝܘܬܢ ܥܝܕܝܬܐ، ܠܝܬܢ ܚܕ adjust ܗܘܝܐ ܝܠܗ ܥܠܢ. ܩܐ ܒܘܬ ܗܕܟ ܐܢܐ ܒܛܠܒܚ ܡܢܬܝܬܐ ܩܐ ܟܠܗ، ܘܒܣܒܪܐ ܝܘܚ ܩܕ ܚܕܟܡܐ ܫܠܝܘܬܐ، ܫܠܝܘܬܐ، ܫܠܝܘܬܐ ܘܫܠܡܐ ܗܘܐ ܓܘ ܕܐܗܐ ܐܬܪܐ، ܣܒܒ ܡܓܕ ܕܘܚܝܢܐ ܠܐܟܐ ܘܚܐܪܘܬܐ ܕܐܝܬܠܢ ܐܝܐ ܝܠܗ ܕܩܪܐ. ܚܘܪܙܢ ܐܝܟ ܡܘܕܟܪܐ ܡܪܝܡ ܝܠܗ ܡܠܝܐ ܩܐ ܐܕܝܘܡ، ܘܡܚܡܫܐ ܩܘܠܚ ܩܐ ܕܝܘܟܘܢ ܩܕ ܟܠ ܡܢܕܝ ܚܕܬܐ ܫܦܝܪܐ ܒܬ ܡܩܪܒܚ ܠܗ ܩܐ ܕܝܘܟܘܢ ܓܘ ܚܘܪܙܐ ܕܝܘܡܐ ܕܐܪܒܥܒܫܒܐ. ܩܐ ܒܘܬ ܗܕܟ ܐܚܢܢ، ܐܪܚܐ ܕܝܢ ܓܘ ܕܐܗܐ ܫܒܘܥܐ ܝܢ ܐܕܝܘܡ ܐܪ̈ܚܐ ܦܪ̈ܝܫܐ، ܐܝܢܐ ܒܥܝܢ ܫܩܠܢ ܚܕܟܡܐ ܪ̈ܘܦܦܐ ܩܕ ܐܡܪܢ ܗܘܝܬܘܢ ܪܒܐ ܒܣܝܡܐ. ܓܪܬܐ ܩܪܐ ܠܗ ܬܠܝܦܘܢ ܒܩܘܪܐ ܝܠܗ ܥܠܝ، ܥܠ ܒܒܝ، ܐܝܟ ܝܕܥ ܠܘܟܘܢ ܩܕ ܐܢܐ ܫܒܘܥܐ ܕܥܒܪ ܠܐ ܝܘܢ ܗܘܐ ܡܢ ܡܪܝܡ ܓܘ ܕܐܗܐ ܚܘܪܙܐ، ܣܒܒ ܚܕܟܡܐ ܒܠܝܓܐ ܝܘܢ ܗܘܐ ܡܢ ܒܒܝ، ܒܒܝ ܦܠܝܛܐ ܝܠܗ ܡܢ hospital، ܫܟܝܪܐ ܐܠܗܐ، ܒܘܫ ܨܦܝܝ ܝܠܗ، ܗܠܐ ܠܐ ܝܠܗ ܪܒܐ ܨܦܝܝ، ܐܝܢܐ ܒܘܫ ܨܦܝܝ ܝܠܗ ܡܢ ܕܐܢܝ ܝܘܡܢ̈ܐ ܕܥܒܝܪܗܘܢ، ܥܣܩܘܬܐ ܕܠܒܐ ܐܝܬ ܗܘܐ ܠܗ، blood pressure ܘܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܡܓܕ ܐܢܐ ܒܛܥܢܐ ܡܢܬܐ ܡܢ ܕܗܘ ܚܘܒܐ ܪܒܐ ܓܘܪܐ ܕܒܢܝ̈ ܐܘܡܬܝ ܡܘܚܙܐ ܠܗܘܢ ܩܐ ܕܝܝ ܒܣܢܕܬܐ ܫܦܝܪܬܐ ܒܚܒܪܐ. ܐܢܐ ܙܐ ܪܒܐ ܒܚܕܝܐ ܝܘܢ ܩܕ ܒܒܘܟ ܦܠܝܛ ܠܗ ܡܢ ܒܝܬ ܟܪ̈ܝܗܐ، ܝܠܗ ܥܡܘܟܘܢ ܓܘ ܒܝܬܐ، ܐܝܟ ܡܘܕܟܪܝ. ܗܐ، ܦܩܕ ܐܕܝܠ، ܦܩܕ. ܗܘܝܬ ܒܣܝܡܬܐ ܪܒܐ. So ܗܕܝܐ ܐܢܐ ܚܫܒܢ ܩܕ ܐܬܐ ܠܗ ܥܕܢܐ ܩܕ ܩܒܠܚ ܒܫܝܢܐ ܐܪܚܢ ܩܐ ܐܕܝܘܡ، ܟܕ ܐܝܢ ܝܠܗ ܚܕ ܐܪܚܐ ܦܪܝܫܐ. ܐܝܡܢ ܗܡܙܡܚ ܒܘܬ ܚܝܠܐ ܘܚܘܠܡܢܐ ܘܣܠܡܬܘܬܐ ܕܦܓܪܐ، ܓܪܓ ܗܡܙܡܚ ܒܘܬ ܕܝܗ. ܒܠܟܐ ܠܐ ܚܙܚ ܠܗ ܪܒܐ، ܐܝܢܐ ܓܘ ܐܘܡܬܢ ܐܬܘܪܝܬܐ ܐܝܬܠܢ ܐܚܢܢ ܡܚܡܫܐ ܐܡܝܪܚ ܩܕ ܐܘܡܬܐ ܚܪܬܐ ܒܟܠܗ ܒܢܘܢ̈ܐ ܘܒܢܬ̈ܗ، ܐܢܝ ܕܝܢܐ ܒܟܠ، ܡܨܚ ܐܡܪܚ، ܚܩܠܐ ܦܪܝܫܐ. ܩܐ ܒܘܬ ܗܕܟ ܐܕܝܘܡ ܐܚܢܢ ܒܬ ܡܩܪܒܚ ܩܐ ܕܝܘܟܘܢ ܚܕܐ ܡܝܩܪܬܐ ܦܠܝܚܬܐ ܝܠܗ ܪܒܐ ܩܫܝܐ ܥܠ ܓܢܗ ܩܕ ܡܢܬܝ ܗܘܐ ܓܘ ܕܐܗܐ ܚܩܠܐ ܕܥܒܪܗ ܓܘܗ، ܟܕ ܐܘܢ ܝܠܗ ܚܩܠܐ ܕܐܬܠܝܛܝܘܬܐ، ܘܦܪܝܫܐܝܬ ܡܣܡܬܐ ܕܒܠܐ ܥܠ ܦܓܪܐ ܘܛܥܢܬܐ ܕܝܘܩܪܐ. ܩܐ ܒܘܬ ܗܕܟ ܚܙܐ ܠܢ ܝܠܗ ܐܢܢܩܝܬܐ ܪܒܐ ܡܩܪܒܚ ܘܟܝܕܚ ܥܠ ܚܘܪܙܐ ܕܝܢ ܡܝܩܪܬܐ Janet Robbins، ܟܕ ܐܝܢ ܝܠܗ Assyrian American IFBB Pro Women Master Physique Division. Janet ܥܡܢ ܝܠܗ ܒܫܟܠܐ ܘܒܩܠܐ ܚܝܐ. ܫܠܡܐ ܠܟܝ Janet ܘܒܫܝܢܐ ܐܬܝܬܐ ܕܐܪܚܐ ܓܘ ܚܘܪܙܢ ܩܐ ܐܕܝܘܡ. ܒܫܝܢܐ، thank you. Thank you for, ܒܣܝܡܐ ܪܒܐ for ܡܘܬܒܝ ܐܝܩܪܐ and support me through the process. ܟܠܝ ܪܒܐ ܐܝܩܪܐ. ܗܠܒܬ ܐܚܢܢ ܚܕܘܬܐ ܝܠܗ ܩܐ ܕܝܢ. Thank you. ܦܚܠܬܐ، ܐܝܬܢ ܚܕܟܡܐ delay ܓܘ ܩܠܐ، ܡܢ ܗܕܟ ܐܢܐ ܚܕܟܡܐ ܥܕܢܬ̈ܐ ܐܕܝܠ ܦܚܠܬܐ، ܐܝܬܢ ܚܕܟܡܐ delay ܓܘ ܩܠܐ، ܠܐ ܝܕܥܢ internet connection ܝܠܗ ܝܢ ܡܘܕܝ ܝܠܗ. ܗܠܒܬ ܪܒܐ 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 ܦܪܨܘܦܐ ܐܕܝܐ internet ܡܦܠܘܚܐ ܝܢܐ، ܡܢ ܣܒܒ ܟܠ ܓܫܘܩܐ ܝܢܐ ܐܢܝ ܓܒܝܬ̈ܐ ܕpresident ܘinternet ܒܠܟܐ ܕܚܕܟܡܐ ܥܕܢܬ̈ܐ ܗܘܝܐ ܙܒܘܢ. Janet، ܐܢܐ ܙܐ ܒܕܪܝܢ ܫܠܡܐ ܘܩܒܘܠܟܝ ܝܘܢ ܒܫܝܢܐ، ܒܛܥܢܢ ܡܢܬܐ ܡܢܟܝ ܩܕ ܝܘܬ ܥܡܢ، ܪܒܐ ܒܚܕܝܐ ܝܘܚ ܩܕ ܐܕܝܘܡ ܒܬ ܗܘܝ ܠܟܝ ܚܕ ܣܗܡܐ ܓܘ ܚܘܪܙܐ ܕWednesday Night Live، ܘܒܢܝ̈ ܥܡܢ ܩܕ ܠܐ ܝܢܐ ܒܝܕܥܝܐ ܒܬ ܝܕܥܝ ܠܟܝ. Janet، ܐܘ ܒܘܩܪܐ ܩܕܡܝܐ ܕܐܝܬܠܢ ܩܬܟܝ ܝܠܗ، ܒܥܝܚ ܚܕܟܡܐ ܗܓܝܐ، ܒܣܝܡܬܐ ܥܙܝܙܬܐ. ܒܥܝܚ ܚܕܟܡܐ ܗܓܝܐ ܥܠ ܕܐܗܐ ܩܕ ܟܡܐ ܫܢ̈ܟܝ ܝܗܘܐ، ܐܝܡܢ، ܘܩܡܘܕܝ ܫܘܪܐ ܠܟܝ ܥܒܪܐ ܓܘ ܕܐܗܐ ܓܓܠܐ ܝܢ ܓܘ ܕܐܗܐ path ܕܚܝܘܬܐ؟ ܡܢ bodybuilding ܫܘܪܝܬܘܢ ܩܡ approx ܩܡ 6 ܫܢ̈ܐ. It was just, ܥܒܝܕܐ ܠܝ more of a hobby and ܫܘܪܝܐ ܠܝ into, pretty much, you know, ܫܘܪܝܐ ܠܝ ܓܘ gym and I made it into more of a hobby of my passion, of what I love doing. Janet، ܐܚܢܢ ܒܝܕܥܝܐ ܝܘܚ ܩܕ ܬܫܥܝܬܟܝ ܝܢ history ܕܝܟܝ ܒܚܩܠܐ ܕܐܬܠܝܛܝܘܬܐ ܒܕܐܗܐ sport ܓܘܢܐ ܝܢ ܬܓܡܐ ܕsport ܝܠܗ ܝܪܝܟܬܐ، ܘܐܕܝܘܡ ܒܚܙܝܐ ܝܘܚ ܐܚܢܢ ܩܕ muscles ܕܝܟܝ، ܝܥܢܝ ܒܠܟܐ ܪܒܐ ܐܘܪ̈ܙܐ ܠܝܬ ܠܗܘܢ ܐܗܐ muscles. ܦܠܚܬ ܪܒܐ ܩܫܝܐ ܥܠ ܕܐܗܐ ܡܢܕܝ ܩܕ ܐܢܬ ܒܘܫ ܬܕܒܘܪܐ ܕܓܢܟܝ. ܒܥܝܢ ܝܕܥܢ ܓܫܩܬܐ ܕܐܢܫ̈ܐ، ܐܝܡܢ ܚܙܝ ܢܩܒܐ، ܦܪܝܫܐܝܬ ܢܩܒܐ، ܐܝܡܢ ܚܙܝ ܗܕܟܐ ܢܩܒܐ، ܐܚܢܢ ܝܥܢܝ ܝܕܥܚ ܩܕ ܢܩܒܐ ܒܠܟܐ ܣܗܡܐ ܙܘܕܐ ܬܓܒܪܐ ܓܢܗ ܒܦܫܝܛܘܬܐ، ܐܢܬ ܠܐܟܐ ܡܚܙܘܝܐ ܕܚܝܠܐ، ܡܚܙܘܝܐ ܕmuscles، ܡܚܙܘܝܐ ܩܕ ܟܡܐ ܝܘܬ ܡܨܝܢܬܐ ܐܝܟ ܐܘܪܙܐ ܒܛܥܢܬܐ ܕܝܘܩܪܐ. ܓܫܩܬܐ ܕܐܢܫ̈ܐ ܥܠ ܕܐܗܐ ܡܢܕܝ ܕܐܟܝ ܝܠܗ؟ ܡܘ ܫܡܥܬ feedback، positive, negative؟ Well, ܐܝܬܢ، you know, ܐܝܬܢ ܐܢܫ̈ܐ that ܝܓܫܩܝ ܒܝܝ، and ܐܝܬܢ ܐܢܫ̈ܐ، ܕܐܟܝ ܐܡܪܝ، ܟܠ ܐܢܫܐ ܐܝܬ ܠܗ opinion ܓܢܗ. ܐܝܬܢ ܐܢܫ̈ܐ of that, you know, look up to me, that I can motivate them. ܐܝܬܢ ܐܢܫ̈ܐ that are, can be intimidated. I mean, ܟܠ ܐܢܫܐ ܐܝܬ ܠܗ ܦܪܣܩܠܐ ܕܓܢܗ, you know, of how they look at me and how they judge me, and why I do what, ܩܡܘ ܥܒܕܢ ܐܘܐ bodybuilding and why I do it. And it's just, I feel that it's not, ܠܐ ܝܠܗ ܒܣ sport ܠܐܘܪ̈ܙܐ، it's sport ܠܒܢܬ̈ܐ ܐܘܦ ܐܘܪ̈ܙܐ. ܐܝܬܢ، it's how you represent yourself ܡܢ how ܐܢܫ̈ܐ look at you. ܡܪܝܡ ܦܩܕ. ܒܣܝܡܐ ܕܝܠ. Janet، ܐܢܐ ܪܒܐ ܒܥܝܢ ܝܕܥܢ ܒܘܬ ܕܐܗܐ ܩܕ ܗܠܒܬ ܐܢܬ ܙܐ ܝܘܬ ܚܕܐ ܦܪܨܘܦܬܐ ܥܝܕܝܬܐ، ܡܐܟ ܟܠܢ ܐܝܬܠܟܝ ܚܝܘܬܐ، ܝܘܬ ܝܡܐ، ܕܐܟܝ ܝܠܗ lifestyle ܕܝܟܝ، ܚܝܘܬܐ ܕܝܟܝ ܕܐܟܝ ܝܠܗ، ܘܕܐܟܝ، ܒܝܕܥܝܐ ܝܘܚ ܩܕ ܪܒܐ ܥܕܢܬ̈ܐ ܓܪܓ ܐܙܠܬ ܥܠ gym، ܓܪܓ ܗܘܝ ܠܟܝ training, exercises، ܘܐܟܠܬܟܝ ܝܠܗ ܦܪܝܫܬܐ ܡܢ ܦܪܨܘܦܐ ܐܚܪܢܐ، ܗܪ ܒܗܝ ܥܕܢܐ ܝܘܬ ܚܕܐ ܦܪܨܘܦܬܐ، ܚܕܐ ܚܬܐ، ܚܕܐ ܝܡܐ، ܚܕܐ ܚܒܪܬܐ، ܕܐܟܝ ܝܠܗ lifestyle ܕܝܟܝ ܘܕܐܟܝ ܝܠܗ ܦܪܝܫܬܐ ܡܢ ܦܪܨܘܦܐ ܐܚܪܢܐ؟ Lifestyle is ܟܠܝܬܐ ܝܠܗ، ܟܠ ܐܢܫܐ how you pretty much ܕܐܟܝ ܐܡܪܢ، I mean، ܦܗܡܬܘܢ ܣܘܪܝ ܒEnglish ܒܚܠܛܐ. It's more of how you schedule your life، ܡܢ ܚܒܪ̈ܝܬܟ، ܡܢ ܚܒܪ̈ܘܬܟ. It's pretty much based on ܟܠܝܬܐ ܝܠܗ schedule، ܟܠܝܬܐ ܝܠܗ schedule of, you know, what's pretty much planned. I mean, I just، ܡܘܕܝ ܐܡܪܢ ܠܟܝ، it's، ܝܐ ܐܠܗܐ، it's based on the program and the schedule ܕܐܝܬ ܠܝ. I mean، ܐܝܬܢ ܝܘܡܢ̈ܐ that, you know، ܠܐ ܚܙܢ ܚܒܪ̈ܝܬܝ ܚܒܪ̈ܘܬܝ، ܐܝܬܢ ܝܘܡܢ̈ܐ ܠܐ ܚܙܢ ܝܡܝ، ܐܝܬܢ ܝܘܡܢ̈ܐ ܠܐ ܗܡܙܡܢ ܡܢ ܚܬܘ̈ܬܝ، ܐܝܬܢ ܝܘܡܢ̈ܐ ܠܐ ܗܡܙܡܢ ܡܢ ܒܪܘܢܝ. It's just sometimes، ܐܝܟ ܕܐܡܪܝ، you have to make sacrifices to accomplish، ܕܥܒܕܬ accomplish, especially when it, you know، ܐܝܬ ܥܕܢܐ competition. But ܐܢܐ ܩܕ ܠܐ ܝܠܗ competition season, it's more easier. ܟܐ ܚܠܛܢ، ܐܬܝܢ ܐܙܠܢ ܡܢ ܚܒܪ̈ܝܬܝ ܚܒܪ̈ܘܬܝ، ܚܙܡܢܝ، ܒܪܘܢܝ، ܝܡܝ، ܚܬܘ̈ܬܝ، ܐܚܘܢܝ. ܟܠܝܬܐ ܝܠܗ ܟܠ ܐܢܫܐ schedule ܕܝܗ ܡܘܕܝ ܝܠܗ. And pretty much I'm، ܕܐܟܝ ܐܡܪܝ، I try to make everyone happy, including myself. And ܕܐܟܝ ܐܡܪܝ، no distractions. I mean، ܐܝܬ ܠܝ ܪܒܐ support ܡܢ ܚܒܪ̈ܝܬܝ ܚܒܪ̈ܘܬܝ، ܒܪܘܢܝ، ܚܬܘ̈ܬܝ، ܐܚܘܢܝ، ܝܡܝ، that understand، ܟܐ ܦܪܡܝ ܬܠܐ ܡܘ ܝܢܐ ܒܥܒܕܐ ܐܝܐ and why I do it. So the support, and definitely it helps me. It helps me out to move forward. ܥܙܝܙܬܐ. ܦܪܕܪܝܟ، ܐܢ ܒܣܡܐ ܠܘܟ، ܫܟܠܐ ܕܒܪܘܢܐ ܕܓܢܗ ܕܡܬܬܘܢ ܥܠ ܫܫܬܐ، ܒܥܝܢ ܗܘܐ ܒܪܘܢܗ ܙܐ ܚܙܚ ܗܘܐ ܠܗ ܘܚܙܚ ܫܡܐ ܕܒܪܘܢܟ ܡܘܕܝ ܝܠܗ، ܟܡܐ ܫܢܘܢ̈ܐ ܝܢܐ، ܘܡܘܕܝ ܝܠܗ ܝܡܝܬܐ ܩܐ ܓܢܬ. ܒܪܘܢܝ ܝܠܗ 17، ܗܘܐ ܠܗ 17 ܫܢ̈ܐ، ܗܘܐ ܠܗ 17 ܝܪܚܐ ܕ9، 5 ܒܝܘ. ܗܘܐ ܠܗ 17 ܫܢ̈ܐ، so he's definitely my pride and joy. And he's ܪܒܐ ܪܒܐ supportive ܝܠܗ of his mommy being a bodybuilder. So. ܐܠܗܐ ܢܛܪ، ܐܠܗܐ ܢܛܪ. ܒܕܪܝܚ ܫܠܡܐ ܩܬܘܗ ܐܢ ܓܫܘܩܐ ܝܠܗ. Thank you. ܐܚܢܢ ܐܡܪܚ hi ܣܪܓܝܣ. ܐܝܢܐ ܓܢܬ، ܠܝܬܢ ܚܕܐ ܥܕܢܐ ܐܬܝܐ ܝܠܗ ܐܡܝܪܐ ܝܠܗ ܩܕ ܐܢܐ ܩܡܘ ܝܡܝ ܐܝܛܠܐ ܝܢ ܫܩܠܐ ܝܘܩܪܐ؟ ܩܡܘ ܠܐ ܐܝܟ ܝܡܬ̈ܐ ܐܚܪ̈ܢܐ، ܬܪܝܨܬܐ ܝܠܗ ܘܐܟܠܐ ܪܙܐ ܘܫܘܪܒܐ ܘܡܢܕܝܢ̈ܐ ܐܚܪ̈ܢܐ؟ ܠܐ، ܒܪܘܢܝ is actually، ܒܪܘܢܝ is one of my biggest fans. He's very supportive. ܩܕܡܝܐ ܠܐ ܗܘܐ supportive until he ܚܙܐ ܠܗ of the discipline and ܟܡܐ ܗܘܐ ܟܬܘܢ to build my physique. I want to be a bodybuilder. I want to be like you. I want to start training. So he's ܪܒܐ ܪܒܐ supportive. My biggest fan is ܒܪܘܢܝ. So, and which that's a blessing. That's a blessing. ܓܢܬ، ܠܐܟܐ ܒܥܝܢ ܝܕܥܢ ܐܚܟܝ ܩܕ، ܒܥܝܢ ܝܕܥܢ ܠܐܟܐ، ܚܝܘܬܟܝ ܐܝܡܢ ܠܐ ܗܘܝ ܠܟܝ ܗܝܟ ܡܢܕܝܢ̈ܐ ܐܚܪ̈ܢܐ، ܟܡܐ ܓܗ̈ܐ ܓܘ ܫܒܬܐ ܝܢ ܓܘ ܝܘܡܐ ܝܢ ܓܘ ܣܥܬܐ ܠܐ ܝܘܢ ܒܝܕܥܝܐ ܩܕ ܥܒܕܬ exercise. ܦܨܠܐ ܕexercise ܕܝܟܝ ܕܐܟܝ ܝܠܗ، ܫܩܠܬܐ ܕܝܘܩܪܐ ܝܠܗ، cardio ܝܠܗ، ܟܡܐ ܣܥܬ̈ܐ ܡܢ ܓܒܐ ܕܐܟܠܬܐ ܕܝܟܝ، ܐܘܦ ܙܐ ܝܕܥܢ ܩܕ ܝܘܬ coach ܐܢܬ، ܐܝܬܠܟܝ client، ܩܕ ܗܝܪܬ ܩܐ ܕܝܗܝ، ܩܕ ܡܛܝ ܥܠ goals ܕܝܗܝ ܡܢ bodybuilding ܝܢ to bulk. ܚܕ ܡܢܝܗܝ ܒܠܟܐ ܐܢܐ ܒܬ ܗܘܢ ܚܕ client ܕܝܟܝ، ܫܪܘܝܚ ܫܒܘܥܐ ܕܒܐܬܝܐ ܝܠܗ، ܘܐܢܐ ܪܒܐ ܪܒܐ happy، ܪܒܐ ܚܕܝܢ ܩܕ ܫܩܠܢ ܚܕܟܡܐ ܡܢ ܢܣܝܢܐ ܘܝܘܬܪܢܐ ܕܝܟܝ ܩܕ ܐܘܦ ܐܢܐ ܒܬ ܗܘܢ bodybuilder، ܠܐ؟ ܐܝܢܐ ܕܐܟܝ ܝܠܗ، ܟܡܐ ܥܒܕܬ exercise، ܟܡܐ ܫܩܠܬ ܡܢ ܥܕܢܟܝ، ܘܐܟܠܬܐ ܕܝܟܝ ܡܘܕܝ ܝܠܗ؟ ܐܕܝܠ، ܟܠ ܐܢܫܐ ܐܝܬܠܗ، ܟܠ athlete ܐܝܬܠܗ، ܠܐ ܗܪ bodybuilder, it could be volleyball player, soccer player, it could be any kind of athlete. ܟܠ ܐܢܫܐ body ܕܝܗ، metabolism ܕܝܗ ܝܠܗ different. ܐܢܐ metabolism ܕܝܝ ܝܠܗ different ܡܢ ܡܢ ܒܢܬ̈ܐ ܐܚܪ̈ܢܐ، ܡܢ ܐܘܪ̈ܙܐ ܐܚܪ̈ܢܐ، because ܟܠܝܬܐ ܝܠܗ ܠ competition، ܟܠܝܬܐ ܝܠܗ ܠ diet ܐܝܬܢ، ܐܝܢܐ ܩܕ ܝܢܐ ܒܥܒܕܐ compete، ܝܢܐ ܒܥܒܕܐ ܒܗܘܝܐ ready ܕܠܐ show، ܟܠܝܬܐ ܝܠܗ ܟܡܐ ܝܢܐ ܪܚܩܐ ܡܢ show. Am I 12 weeks out? Am I 9 weeks out? Am I 8 weeks out? ܟܠܝܬܐ ܝܠܗ in the carb cycling, the cardio, what I look like 4 weeks, what I look like 8 weeks out. ܟܠܝܬܐ ܝܠܗ، I mean, ܐܝܬܠܝ coach that monitors me as well. And ܐܝܬܢ night, every 2 days, every 5 days, every 12 days, every 15 days. ܟܠܝܬܐ ܝܠܗ how my diet changes for me to bring a great package on stage. So it's ܟܠܝܬܐ is different. I mean, it's very difficult to ܓܘܘܒܢ ܐܘܐ. ܓܢܬ، ܠܐܟܐ ܚܕ ܒܘܩܪܐ ܐܝܬܠܝ ܩܕ ܚܫܒܬ ܩܕ ܗܠܐ ܦܝܫܐ ܝܠܗ fat ܓܘ ܦܓܪܟܝ، ܝܢ ܐܚܟܝ ܝܠܗ muscles ܘܓܪܡܐ ܘܓܠܕܐ ܗܠܒܬ؟ ܝܥܢܝ، do you measure, like, the fat ܓܘ body ܕܝܟܝ ܝܢ ܠܐ؟ ܝܥܢܝ No, what, no, ܟܠ ܐܢܫܐ ܐܝܬܠܗ certain amount of fat. I mean, I think my lowest fat percentage ܡܛܝܬܐ ܝܠܗ with the last show is 2%. 2% fat، ܐܝܢܐ ܠܐ ܓܫܩܝ ܡܘܕܝ ܝܠܗ fat، ܟܐ ܓܫܩܝ ܓܘ show، ܡܘܕܝ ܝܠܗ ܓܘ show looking for is basically the symmetrical. The symmetrical ܝܠܗ ܡܥܢܝܘܗ how lean I look, how cut I look. ܟܠܝܬܐ ܝܠܗ veiny، ܟܠܝܬܐ ܝܠܗ muscle definition، ܟܠܝܬܐ ܝܠܗ hair, makeup. They look at everything at nationals. ܡܪܝܡ ܦܩܕ. ܓܢܬ، ܟܡܐ ܗܓܝܬ ܥܠ ܕܐܢܝ ܡܘܪ̈ܝܐ ܝܢ competition ܕܩܕ ܩܪܡܬܐ ܝܘܬ؟ ܦܚܠܬܐ، you were cutting out, ܡܪܝܡ. ܦܚܠܬܐ، ܗܝ ܐܢܐ internet ܚܕ ܡܢܢ internet، ܦܚܠܬܐ، ܒܫܡܥܝܐ ܝܬܘܢ؟ ܗܐ، ܒܫܡܥܝܐ، ܦܩܕ ܡܪܝܡ، ܒܘܩܪܟܝ ܡܘܕܝ ܝܠܗ؟ Okay، ܝܕܥܢ ܚܙܢ، ܗܓܝܬ ܗܡܙܡܬ ܒܘܬ ܚܕܟܡܐ ܡܢ ܕܐܢܝ ܡܘܪ̈ܝܐ ܝܢ competitions ܩܕ ܗܘܝܬ ܓܘܗ ܘܩܪܡܬܐ ܝܘܬ. I mean, the last competition ܝܠܗ 2018 and 2019، ܩܪܡ ܠܝ Illinois State. ܩܪܡ ܠܝ Illinois State، ܠܐܟܐ local ܓܘ Illinois. ܫܢܬܐ، ܐܝ ܫܢܬܐ ܥܒܪܗ 13 ܒܕܐܘܐ ܝܪܚܐ، which is ܐܢܐ ܫܩܠܬܝ ܣܘܡܘܚܙܘܐ ܝܠܗ state. ܣܬ ܥܒܕܬ ܠܗ explain ܩܐ ܕܝܗ ܩܕ ܗܕܝܐ level ܕܝܟܝ ܡܘܕܝ ܝܠܗ؟ Okay، ܐܕܝܐ level ܕܝܝ ܝܠܗ ܚܝܫܐ ܠܝ nationals for the first time، ܩܪܝܡܐ ܠܝ، becoming an IFBB pro, which is a blessing. ܐܕܝܐ ܝܠܗ، I am ܟܠܝܬܐ ܝܠܗ، again، ܟܠܝܬܐ ܝܠܗ coach ܕܝܝ، ܠܝܟܐ ܡܛܚ، the next step would be pro against pro. ܩܪܡܢ، then ܚܦܬܐ ܝܠܗ ܝܪܚܐ ܕ5، 6 of 2021، ܒܬ ܐܣܩܢ pro against pro against pros in Pittsburgh. ܚܦܬܐ ܝܠܗ، ܐܠܗܐ ܡܢܬܝ، ܟܠ ܡܢܕܝ ܗܘܐ ܣܠܡܬ. ܓܢܬ، ܝܕܥܢ ܩܕ ܒܘܩܪܐ ܠܐܟܐ ܗܘܝܐ ܝܠܗ ܩܕ، ܝܐ، ܡܚܠܝܬܐ ܡܪܝܡ، ܠܐܟܐ ܗܪ delay ܗܘܝܐ ܝܠܗ. ܐܝܢܐ ܓܢܬ، ܐܕܝܘܡ ܝܘܡܐ ܐܬܢ، ܓܢܬ، ܝܕܥܢ ܩܕ ܐܕܝܘܡ ܝܘܡܐ ܐܬܢ ܡܛܝܬܐ ܠܕܐܗܐ level، ܩܕ ܗܡܫܐ ܗܘ ܝܘܩܪܐ ܫܩܠܬܘܢ ܐܬܢ ܥܠ ܚܨܟܝ، ܟܠ ܡܢܕܝ ܐܬܢ ܥܒܕܬ ܒܢܘܫܟܝ، ܗܝܪܢܐ ܠܝܬ ܗܘܐ، ܣܢܕܢܐ ܠܝܬ ܗܘܐ، ܐܝܢܐ ܐܕܝܘܡ ܝܘܡܐ ܦܠܛܬ ܩܐ ܬܒܝܠ، ܒܠܟܐ ܩܐ international، ܡܘܕܝ ܣܢܝܩܬܐ ܐܕܝܘܡ، ܝܥܢܝ ܐܕܝܘܡ ܡܬ ܡܢ ܟܠ ܐܢܝ ܕܒܚܙܝܐ ܝܢܐ ܩܐ ܕܝܟܝ، ܐܢ ܐܝܬܠܟܝ ܚܕ message ܫܕܪܬ ܠܗ ܩܕ ܐܕܝܘܡ ܟܡܐ ܝܠܗ ܐܢܢܩܝܬܐ ܩܕ ܒܢܘܢ̈ܐ ܕܐܘܡܬܟܝ ܣܢܕܝ ܩܐ ܕܝܟܝ ܩܕ ܡܛܝܬ ܗܠܐ ܩܐ Olympic. ܟܠܝܬܐ ܝܠܗ، support ܝܠܗ ܡܢ، I mean، ܟܡܐ ܕܝܗܘܐ support ܡܢ ܚܒܪ̈ܝܬܝ، ܚܒܪ̈ܘܬܝ، ܚܙܡܢ̈ܝ، ܐܢܫ̈ܐ ܕܝܝ ܕܥܒܕܝ ܠܝ support to go to pro against pro. It's a bigger process, it's a bigger challenge. ܟܠܝܬܐ ܝܠܗ، I mean, any kind of support ܡܢ ܒܬܚ ܘ I would be honored that ܕܥܒܕܢ. ܐܢܐ ܡܢܕܝܢ̈ܐ ܕܥܒܕܝܬ ܗܕܝܐ، ܟܐ ܚܪܓܬ ܥܠܝܗܝ ܙܘܙ̈ܐ، ܝܥܢܝ ܝܢܐ expensive ܝܢ ܠܐ؟ Absolutely. Absolutely. ܐܝܬܢ ܪܒܐ expenses national model nationals. ܐܝܬܢ ܟܠܝܬܐ ܝܠܗ، ܐܝܟܐ ܝܠܗ nationals، ܐܝܟܐ ܝܠܗ ܟܠܝܬܐ. ܟܠܝܬܐ ܝܠܗ، you know، coaching، ܐܝܬܢ just get into the competition from ܐܕܝܐ ܡܘܕܝ ܝܠܗ with being a pro، ܐܚܪܢܐ ܠܐ ܝܠܗ local. Everything's gonna be international, flying international from state to state. It's an expense. Hotel, air, fare, coaching, ܐܟܠܬܐ ܫܬܝܬܐ, you know, registration, hair, makeup, special tanning. ܐܢܐ ܟܠܗ special and it requires to be specially done by a professionals backstage. So it is ܝܠܗ an expense. It's a very high expense. ܐܝܢܐ ܚܪܬܐ ܩܪܡܢܐ ܒܫܩܠܐ ܝܠܗ ܚܕ ܩܪܡܢܐ as ܕܠܐ ܓܢܝ، ܟܐ ܓܫܩܢ as my award ܕܠܐ ܓܢܝ is winning it, but in the future ܕܝܗܒܝ ܠܝ support and reimburse me، ܓܪܓ ܩܪܡܢ a pro show. ܐܢܐ ܩܕ ܩܪܡܢ a pro show, which that's my next step, then that's ܚܕ ܥܠ ܡܢܬܝ, that's when the support and ܓܢܬ، ܚܕ ܡܢ ܕܐܢܐ comments ܗܕܝܐ ܕܒܐܬܝܐ ܝܗܘܐ ܩܕ ܚܕ ܒܟܝܕܚ ܝܗܘܐ ܥܠ ܕܘܠܡܐ، ܕܘܠܡܐ ܐܟܠܬ ܠܗ ܝܢ ܠܐ؟ I love dolma. I love dolma. I tried to pay، ܟܐ ܦܪܝܢ ܐܢܫ̈ܐ ܕܥܒܕܝ ܠܝ ܕܘܠܡܐ. ܟܐ ܦܪܝܢ ܐܢܫ̈ܐ ܕܥܒܕܝ ܠܝ ܕܘܠܡܐ. ܝܥܢܝ ܐܟܠܬ ܐܢܐ ܡܢܕܝܢ̈ܐ ܐܟܠܝܬ̈ܐ ܣܘܪ̈ܝܐ ܒܣܝܡ̈ܐ. ܪܒܐ، I mean, of course, you know، ܐܚܢܢ ܡܓܕ ܒܚܕܝܐ ܝܘܚ ܪܒܐ. You miss ܐܟܠܝܬ̈ܐ ܕܓܢܘܟܘܢ، ܐܟܠܝܬ̈ܐ ܕܒܝܬܐ، but, you know, ܐܢܐ ܩܕ ܐܬܝܬ ܒܐܟܠܐ ܢܘܢܐ ܘ asparagus and chicken for 25 to 28 weeks ܡܢ ܡܚܕܝ، of course you're gonna miss ܟܘܒܐ ܘܟܒܒ ܘܕܘܠܡܐ. I miss that. It's ܡܚܢܝܬܐ ܝܢܐ. So ܐܝܬ ܐܢܫ̈ܐ ܕܥܒܕܝ ܠܝ support and, you know، ܒܫܠܝ ܠܝ. So No, very nice, very nice. ܓܢܬ، ܐܕܝܘܡ ܝܘܡܐ ܐܢܬ ܐܢ ܝܗܒܬ ܚܕ نصيحة ܩܐ ܢܩܒ̈ܐ ܐܬܘܪ̈ܝܐ ܕܒܥܝ ܥܒܪܝ ܓܘ ܕܐܗܐ ܚܩܠܐ، ܓܘ ܕܐܗܐ field ܕܫܩܠܬܐ ܕܝܘܩܪܐ، ܕܒܢܝܬܐ ܕܦܓܪܐ، ܡܘ ܒܐܡܪܬ ܠܗܘܢ؟ ܒܐܡܪܬ ܠܗܘܢ ܗܐ، ܐܘܪܚܐ ܝܠܗ ܒܠܟܐ ܙܚܡܬ، ܐܝܢܐ ܦܠܛܐ ܕܝܗ، results ܕܝܗ ܫܦܝܪܐ ܝܢܐ، نصيحة ܕܝܗ ܩܐ ܕܝܗ ܡܘܕܝ ܝܠܗ؟ ܟܡܐ ܒܬ ܣܢܕܬ ܐܢ ܢܩܒ̈ܐ ܕܒܥܝ ܓܘܓܝ ܒܕܐܗܐ ܐܘܪܚܐ؟ ܐܝܬܢ ܪܒܐ ܒܢܬ̈ܐ ܕܝܢ ܐܬܘܪ̈ܝܐ that I am honored and I have، ܕܝܢܐ ܪܒܐ ܗܝܪܬܐ ܘܝܕܥܝ ܡܢܝ ܝܢܐ. ܐܝܬܢ ܪܒܐ ܒܢܬ̈ܐ that ܟܐ ܚܙܝ، ܟܐ ܒܥܝ ܚܙܝ miracle overnight, magic overnight. You have to، ܩܕ ܝܬܒܬ ܠܗ ܓܢܘܟ ܥܕܢܐ، you have to put your، ܡܬܒܬ ܠܗ ܓܢܘܟ، ܡܬܒܬ ܠܗ ܫܘܦܘܟ where you can give yourself time to be committed to see results. ܐܝܬܢ ܪܒܐ ܒܢܬ̈ܐ ܕܝܢ ܠܝܬ ܠܗ that patient. ܐܢܐ ܐܝܬܢ، ܐܢܐ ܒܓܢܝ ܐܝܬܢ، where ܐܡܪܬ ܠܗ ܓܢܝ، okay, I ܪܒܐ ܡܘܟܫܚܐ، but ܐܝܬܢ، it's all, it's a passion, it's a goal. ܡܬܒܬ ܠܗ ܓܢܝ، ܐܡܪܬ ܠܗ ܓܢܝ، if I want to do it, I have to be disciplined. I have to sacrifice ܘܐܬܝ، ܦܠܛܐ ܒܐܬܝܐ ܒܚܫܐ ܡܒܣܘܡܐ to be able to achieve my goal. Again، ܐܝܬܢ ܪܒܐ ܒܢܬ̈ܐ ܕܝܢ ܣܘܪ̈ܝܐ that are not disciplined for, and ܠܝܬܢ ܗܝܟ ܡܢܕܝ ܒܝܗ، but ܐܝܬܢ، it's a very, very, it's a very hard، ܕܐܟܝ ܐܡܪܢ، ܪܒܐ ܫܦܝܪ sport ܝܠܗ ܩܐ ܒܢܬ̈ܐ ܕܝܢ. ܐܢܐ just, I set my, I love to be challenged, and I challenged myself. ܡܗܕܝ ܐܢܐ ܡܛܝܬܐ where I have been, am today. ܡܪܝܡ؟ ܦܚܠܬܐ، ܐܢܐ connection ܪܒܐ ܚܪܒܐ ܗܘܐ، ܓܪܓ ܦܠܛܢ ܗܘܐ ܚܕܐ ܓܗܐ ܐܚܪܬܐ ܐܬܝܢ ܗܘܐ، ܐܝܬ ܠܝ ܗܒܝ ܩܕ ܐܕܝܐ connection ܕܝܝ ܒܘܫ ܨܦܝܝ ܝܠܗ. ܗܠܒܬ ܚܕܟܡܐ ܡܢ ܓܫܩܢ̈ܐ ܡܕܘܥܐ ܝܢܐ ܠܐܟܐ ܩܕ internet connection ܠܐ ܝܠܗ ܨܦܝܝ. ܐܝܟ ܡܘܕܟܪܝ ܩܬܘܟܘܢ، ܡܢ ܣܒܒ ܐܕܝܘܡ ܦܪܫܝܬܐ ܘܓܒܝܬܐ ܝܢܐ ܓܘ ܐܬܪܐ ܕܐܡܪܝܟܐ، ܘܪܒܐ ܦܪ̈ܨܘܦܐ stream ܥܒܕܐ ܝܢܐ news ܘܓܫܘܩܐ ܝܢܐ news، internet ܚܕܟܐ ܙܒܘܢ ܝܠܗ، ܦܚܠܝܬܘܢ ܠܢ ܒܘܬ ܕܐܗܐ ܡܢܕܝ. ܦܚܠܬܐ ܓܢܬ، ܚܕ ܣܗܡܐ ܡܢ ܦܘܢܝܐ miss ܥܒܝܕܐ ܠܝ ܗܠܒܬ. ܐܢܐ ܒܚܕܝܐ ܝܘܢ ܩܕ ܐܕܝܐ ܝܠܗ ܒܘܩܪܐ ܡܢܟܝ، ܒܘܩܪܐ ܒܘܬ ܢܩܒ̈ܐ ܩܕ ܐܝܬܢ ܩܕ ܒܥܝ ܐܗܐ ܫܘܠܐ ܥܒܕܝ ܠܗ. ܒܝܕܥܝܐ ܝܘܢ ܩܕ ܐܗܐ ܡܢܕܝ ܙܚܡܬ ܝܠܗ، ܠܐ ܡܢ ܚܕ ܝܘܡܐ ܠܕܗܘ ܝܘܡܐ ܗܘܐ، it needs commitment. ܘcommitment ܚܕ ܪܒܐ commitment ܚܝܠܢܬܐ. ܓܢܬ، yeah. ܘܒܝܕܥܝܐ ܝܘܢ ܩܕ ܐܕܝܐ ܕܘܠܗ ܫܪܘܝܐ ܩܕ ܟܣܠܟܝ exercise ܥܒܕ ܫܒܘܥܐ ܕܝܠܗ ܒܐܬܝܐ، ܐܝܬ ܠܝ ܗܒܝ ܐܘܢ ܙܐ ܚܕ commitment ܚܝܠܢܬܐ ܗܘܝ ܠܗ ܩܕ ܠܐ ܚܕ ܝܘܡܐ ܠܐ ܐܬܐ. ܘܐܢ ܐܝܬܢ ܐܢܫ̈ܐ ܥܕܠ، ܗܘ ܚܐܨܪ، ܗܘ ܚܐܨܪ ܥܕܠ. ܒܝܢܐ، ܠܐ ܫܡܥ ܠܝ ܪܒܐ ܨܦܝܝ. ܓܪܓ ܚܙܝ، ܟܠܝܬܐ ܠܐ ܝܠܗ ܟܠܝܬܐ ܒܣ working out، ܟܠܝܬܐ ܝܠܗ، ܪܒܐ ܪܒܐ ܟܠܝܬܐ ܝܠܗ، 90% ܝܠܗ ܠdiet. ܐܝܡܢ ܟܠܗ ܐܢܫ̈ܐ، ܚܒܪ̈ܝܬܝ، ܚܒܪ̈ܘܬܝ، clients، ܐܢ ܠܐ ܡܨܬ ܥܒܕܬ diet، ܠܐ ܚܙܬ results، ܐܝܒܬ ܐܬܝ ܚܙܬ. For example، ܐܝܬܢ ܒܢܬ̈ܐ ܐܝܡܢ ܓܢ I need abs، or ܓܢ ܒܥܝܢ shoulder ܡܚܕܝܐ. ܟܠܝܬܐ ܝܠܗ ܠdiet، ܟܠܝܬܐ ܝܠܗ form of training، ܟܠܝܬܐ ܝܠܗ، you're following the diet، ܕܝܢܐ ܐܢܐ ܒܟܬܒܐ ܝܠܗ ܕܝܘܟܘܢ، ܗܘܝܪܘܟܘܢ. The rest is really up to So، ܐܕܝܐ ܩܕ ܐܡܪܬ diet is the key to success. ܟܡܐ ܬܢܝܬܢ ܡܢ ܩܕܡܬܐ ܗܠ ܒܪܫܐ، ܡܐܟܘܠܬܐ ܕܓܢܬ ܡܘܕܝ ܝܠܗ، ܡܘܕܝ ܡܢܕܝܢ̈ܐ ܐܟܠܬ ܘܟܡܐ ܥܕܢܐ ܐܟܠܬ، ܟܡܐ ܓܗ̈ܐ ܓܘ ܝܘܡܐ؟ ܟܠܝܬܐ ܝܠܗ ܣܬ ܡܦܪܫܢ. ܟܠܝܬܐ ܝܠܗ ܡܘܕܝ ܐܝܬܠܝ، ܡܘܕܝ ܝܠܗ prep ܕܝܝ، again، ܐܝ work، ܐܝ ܦܠܚܢ ܡܢ coach، he's a professional NPC Illinois judge. He's also a pro. ܟܠܝܬܐ ܝܠܗ ܡܘܕܝ ܐܝ ܟܬܒ ܠܝ ܠdiet. ܟܠ diet، again، ܟܠ diet ܐܝܬܠܗ ܦܪܨܘܦܐ with, it's different kind of diet. And for example، ܟܡܢ ܩܕܡܬܐ، I have to eat right away. ܟܠ 2 ܣܥܬ̈ܐ ܓܪܓ ܐܟܠܢ. ܐܝܬ ܟܠܝܬܐ ܝܠܗ total is six meals، ܐܫܬܐ meals ܠܝܘܡܐ. ܟܠܝܬܐ ܝܠܗ ܟܡܐ ܡܝ̈ܐ ܓܪܓ ܫܬܝܢ ܡܢ ܟܠ ܐܟܠܬܐ. ܟܠܝܬܐ ܝܠܗ ܡܢ، ܟܠ ܐܟܠܬܐ ܐܝܬܠܗ vitamin ܓܢܗ. ܐܝܬܠܝ vitamins ܐܝ ܫܩܠܢ ܡܢ ܟܠ ܐܟܠܬܐ to break down ܐܢܐ ܐܟܠܝܬ̈ܐ. So you can eat on time and not be، ܠܐ ܢܫܘܩ ܦܝܢܐ. ܟܠ diet is different. I mean، ܟܠܝܬܐ ܝܠܗ ܩܕܡܝܬܐ، example، ܬܝܘܐ egg whites ܡܢ oatmeal. I mean, that's probably one of my diets, favorite diet. ܩܕܡܝܬܐ. ܘܒܘܫ ܙܘܕܐ protein ܐܟܠܬ، ܠܐ carbs، ܠܐ، ܠܐ؟ ܠܐ، ܟܠܝܬܐ ܝܠܗ carbs، ܟܠܝܬܐ ܝܠܗ، again، carbs ܟܠܝܬܐ ܝܠܗ، it's carb، ܟܠܝܬܐ ܝܠܗ، ܩܪܝ ܠܗ carb cycling. Carb cycling ܝܠܗ، again، carb cycling ܝܠܗ، ܟܡܐ ܒܥܝܢ، ܟܡܐ ܕܝܢܐ ܒܥܒܕܐ cardio، ܟܡܐ ܝܢܐ ܒܥܒܕܐ burn cardio، ܬܐܟܠܢ carbs. What I look like to ܝܕܥܢ how much carbs I need. So ܠܐ ܝܠܗ ܟܠܝܬܐ ܠprotein ܘcarbs، ܟܠܝܬܐ ܝܠܗ on، again, metabolism of ܡܘܕܝ ܦܓܪܐ ܒܥܐ. Again، ܟܠ ܦܓܪܐ it's different. It's, I mean, it's very hard to explain. until you start the process of training and lifting and cardio, how much you're burning, that ܡܬܬ ܠܗ carbs back in your body so you don't lose muscle, you don't lose mass. Okay. ܘܐܢܐ ܗܡܘܢܐ ܝܘܢ ܩܕ ܐܗܐ ܡܢܕܝ ܝܠܗ ܪܒܐ ܐܢܢܩܝܐ، it's very important ܩܕ ܐܢܫ̈ܐ ܝܕܥܝ ܠܗܘܢ ܐܢܐ ܡܢܕܝܢ̈ܐ، ܣܒܒ ܪܒܐ ܟܐ ܐܙܠܝ ܥܠ gym، ܠܐ ܝܕܥܝ ܡܘ ܛܠܝ، ܚܪܬܐ ܥܒܕܐ ܝܢܐ ܚܘܙܕܓܐ ܥܠ ܓܢܝܗܝ ܝܢ damage ܚܪܬܐ ܗܘܝܐ ܝܠܗ ܥܠ ܦܓܪܐ. ܐܢܐ ܢܨܝܚܬܐ ܪܒܐ ܝܢܐ ܐܢܢܩܝܐ ܪܒܐ. ܓܢܬ، ܩܐ future ܕܝܟܝ ܐܢܬ ܡܘ ܒܥܝܬ ܥܒܕܬ، ܕܐܟܝ ܒܥܝܬ ܡܟܡܠܬ ܥܠ ܐܘܪܚܐ ܕܝܟܝ، ܟܡܐ ܝܘܬ ܚܕܝܬܐ ܗܠ ܗܕܝܐ ܡܢ ܕܗܘ level ܕܡܛܝܬܝ ܕܐܢܬ، ܝܢ ܒܠܟܐ ܚܫܒܬ ܗܘܐ ܩܕ ܓܪܓ ܒܘܫ ܐܣܩܬ ܗܘܐ، ܝܢ ܒܘܫ ܡܠܝܙܬ ܗܘܐ، ܓܫܩܬܟܝ ܥܠ ܕܗܘ ܡܢܕܝ ܕܡܛܝܬܝ ܕܥܠܘܗ ܐܕܝܘܡ ܝܘܡܐ ܕܐܟܝ ܝܠܗ؟ My future ܕܝܝ ܝܠܗ ܥܕܠ، it's to ܗܝܪܢ ܒܢܬ̈ܐ ܘܐܘܪ̈ܙܐ، especially ܣܘܪ̈ܝܐ ܐܬܘܪ̈ܝܐ ܕܝܝ، to motivate them to understand that you put your mind to anything, you can achieve, you can succeed. But it takes a sacrifice, it takes، ܟܐ ܫܩܠܐ commitment، ܟܐ ܫܩܠܐ time، ܟܐ ܫܩܠܐ patience, and ܟܐ ܫܩܠܐ honesty within yourself, let alone with your trainer, to know how I can help you. My future is to become a full-time fitness trainer. ܠܐ ܒܣ ܕܠܐ ܢܘܟܪ̈ܝܐ، ܕܠܐ ܐܬܘܪ̈ܝܐ ܕܝܢ، ܒܢܬ̈ܐ ܘܐܘܪ̈ܙܐ ܕܝܢ، that I'm honored that they ܓܫܩܝ ܒܝܝ and they look at me that I can motivate them and they want to be disciplined like me, ܡܐܟ ܕܝܝ. So ܐܝܬ ܠܝ ܪܒܐ ܐܝܩܪܐ ܩܐ ܕܝܗܝ that they support me and with their comments, but at the same time they understand that there's a sacrifice where you have to reach to accomplish into your goal. ܓܢܬ، ܚܕ ܒܘܩܪܐ ܐܚܪܢܐ ܐܝܬ ܠܝ، ܙܐ ܡܬܠܝܐ ܡܪܝܡ، ܠܐ ܝܘܢ ܒܝܕܥܝܐ ܐܢ ܐܝܬܠܟܝ ܒܘܩܪܐ ܐܚܪܢܐ، ܐܝܢܐ ܚܕ ܒܘܩܪܐ ܐܢܢܩܝܐ ܪܒܐ ܩܕ ܪܒܐ ܫܡܥܚ ܠܗ ܡܢ ܕܐܢܝ ܛܠܢ̈ܐ ܕܛܠܝ، ܩܕ vitamins ܝܢܐ ܪܒܐ important، ܚܕܟܡܐ ܡܢܝܗܝ ܫܩܠܝ some injections, hormones, supplement. So ܐܢܐ ܟܡܐ ܝܢܐ important، ܟܡܐ ܝܢܐ ܐܢܢܩܝܐ ܩܕ ܝܗܒܝ ܚܝܠܐ ܘܓܪܘܣܝ ܩܐ muscles؟ ܠܐ، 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 ܥܕܠ، ܠܐ، ܠܐ، I am totally against any kind of drugs that ܐܢܫܐ ܡܬܒ ܓܘ ܦܓܪܗ، that is, it's not about the drugs. It's about, again, ܕܐܟܝ ܐܡܪܝ earlier, ܟܠܝܬܐ ܝܠܗ to three things. ܐܝܬܢ ܬܠܬܐ ܡܢܕܝܢ̈ܐ ܐܢܫܐ ܚܝܣ ܩܕ ܡܛܐ into their goal. My goal is 90% is your diet, 5% is your cardio, 5% is your lifting. Lifting ܝܠܗ ܟܠܝܬܐ the form of training. ܟܡܐ ܒܥܒܕܐ train، ܕܐܟܝ ܒܥܒܕܐ train، ܕܐܟܝ ܝܠܗ form of training ܕܝܘܟ. If your form of training is not proper training, you're not gonna see, ܠܐ ܚܙܝܬ ܐܝܐ muscle maturity that you need to see to grow. It's ܠܐ ܝܠܗ ܟܠܝܬܐ drugs ܘ vitamins. Vitamins are important. ܠܡܘ؟ Because vitamins ܐܢܐ ܩܐ ܐܢܫܐ ܕܝܠܗ ܒܥܒܕܐ diet, ܒܥܒܕܐ diet to a certain extent where your liver and kidneys and organs and heart needs to be stabilized to, you're shocking your body. But it's not, I'm totally against anyone that believes it's all about drugs. It's not about drugs. It's about the discipline and the work you put into it to see results in a healthy way. ܓܢܬ، ܒܫܡܥܐ ܝܬܘܢ ܐܕܝܠ، ܒܫܡܥܐ ܝܬܘܢ؟ ܗܐ، ܒܫܡܥܐ ܝܘܚ ܡܪܝܡ. Yes? Okay, okay, okay. ܐܝܐ ܒܥܝܢ ܡܝܛܢ ܗܠܐ ܦܩܕ ܐܕܝܠ، ܦܩܕ. ܓܢܬ، ܠܐ ܝܘܢ ܒܝܕܥܝܐ ܩܕ، if I miss this، ܩܕ ܟܡܐ ܫܢ̈ܐ ܐܝܬ ܗܘܐ ܦܠܛܬ ܗܘܐ ܡܢ ܐܬܪܐ، ܣܒܒ ܪܒܐ comments ܒܐܬܝܐ ܝܢܐ ܩܕ ܐܡܪܐ ܝܢܐ، ܐܝܬܠܟܝ ܚܕܐ ܥܕܢܐ ܡܚܒܬ ܕܐܙܠܬ ܥܠ ܐܬܪܐ ܕܒܝܬ ܢܗܪܝܢ، ܗܡܘܢܐ ܝܘܢ ܩܕ ܪܒܐ ܐܝܬܠܟܝ fans ܒܥܝܢ̈ܐ ܬܡܐ، so ܡܢ ܐܝܡܢ ܦܠܛܬ ܐܢܬ؟ ܐܢܐ ܡܢ، ܐܚܢܝ ܡܢ، ܐܢܐ 40 ܫܢ̈ܐ ܕܝܢܐ ܓܘ ܐܡܪܝܟܐ. ܒܪܝܬܐ ܝܘܢ ܫܢܬܐ ܕ68، ܡܢ 68 ܦܠܛܠܢ، ܒܪܝܬܐ ܠܒܢܢ ܝܢܐ، ܦܠܝܛܚ ܡܢ ܠܒܢܢ، ܐܢ ܕܝܢܐ ܒܬܟܪܐ، ܙܝܠܚ ܠܐܬܝܢܐ. ܡܢ ܐܬܝܢܐ ܗܘܝܚ ܐܢܐ ܘܚܬܘܬܝ ܝܡܝ ܘܒܒܝ، ܗܘܝܚ ܓܘ ܐܬܝܢܐ ܡܢ 3 ܠ5 ܫܢ̈ܐ، ܡܢ ܬܡܐ ܚܝܫܚ ܠܐܪܟܢܣܣ. ܗܘܝܚ ܓܘ ܐܪܟܢܣܐ ܡܢ، ܗܘܝܚ ܓܘ ܐܡܪܝܟܐ 74، 75. ܫܝܟܓܘ، ܡܢ ܗܝܬܢ ܠܫܝܟܓܘ ܒܪ ܝܪܚܐ ܕ8، 1990. ܗܝܠܝ ܫܝܟܓܘ ܐܢܐ ܘܝܡܝ ܘܐܚܘܢܝ ܘܒܒܝ ܘܚܬܘ̈ܬܝ. Of course, I would be honored that ܕܥܒܕܢ، ܚܕܪܢ ܠܐܬܪܝ، ܡܛܝܢ ܠܐܬܪܝ to help ܐܢܫ̈ܐ ܕܝܢ، motivate them as well. So. ܚܕ ܡܢ ܒܘܩܪ̈ܐ ܠܐܟܐ ܐܡܪܢ، are you IFBB Pro? Yes, she is, ܠܐ؟ Yes. Yes, yes, I am. I am IFBB Pro. I first time at nationals. ܪܒܐ ܐܢܫ̈ܐ ܝܐܙܠܝ nationals، ܠܐ ܩܪܡܝ ܠܗ the first time ܓܘ nationals. So ܐܢܐ، I mean, ܐܝܬܢ ܪܒܐ ܐܢܫ̈ܐ ܕܩܪܝܡܐ ܠܝ، ܐܝܬܢ ܪܒܐ ܐܢܫ̈ܐ ܟܐ ܩܪܡܝ ܠܗ nationals ܒܬܪ ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10 time. ܐܢܐ my first time ܓܘ nationals ܩܪܝܡܐ ܠܝ، I put my mind, set my mind to, I'm gonna win nationals. ܫܘܪܝܐ ܠܝ early ܡܢ diet ܕܝܝ، ܡܢ training ܕܝܝ، ܡܢ cardio ܕܝܝ، ܡܢ, you know, communicating ܡܢ coach ܕܝܝ, day in, day out, day and night, 24/7, 365 days for last 6 months. Goal ܕܝܝ ܝܗܘܐ to win nationals. I wasn't gonna set anything less than first place. ܣܩ ܠܝ stage، ܩܪܝܡܐ ܠܝ my IFBB Pro card, and I'm very, very, very excited and very blessed. ܥܙܝܙܬܐ، ܒܚܫܒܢ ܚܕ ܒܘܩܪܐ ܐܚܪܢܐ ܐܝܬ ܗܘܐ ܡܢ ܐܢܠܝܠ، ܐܬܐ ܠܗ ܥܠ ܫܫܬܐ، ܐܢܐ ܠܐ ܝܕܥܢ ܩܪܝ ܠܟܝ ܝܢ ܠܐ. Janet, what is your aim or the dream you want to reach for building your body? ܒܚܫܒܢ ܐܕܝ ܝܠܗ ܒܘܩܪܐ، ܒܘܩܪܐ ܡܢܟܝ ܐܢ ܟܐ ܡܨܬ ܒܟܪܝܘܬܐ ܐܗܐ ܒܘܩܪܐ ܙܐ ܓܘܘܒܬ. My goal is to, again, work، ܦܠܚܐ ܡܢ coach ܕܝܝ, my goal is to keep my physique, maintain my physique with not putting on too much fat back on. ܟܠܝܬܐ ܝܠܗ again ܐܝܟܐ ܝܢܐ ܡܛܝܐ، ܟܡܐ ܝܢܐ ܪܘܚܩܐ ܡܢ going pro against pro. ܝܪܚܐ ܕ5، 6 ܚܝܦܬܐ ܝܠܗ، and then proceeding from there. But ܟܠܝܬܐ ܝܠܗ، again، ܐܝܟܐ ܡܛܚ ܐܢܐ ܘcoach ܕܝܝ. It's really ܟܠܝܬܐ ܝܠܗ team. I'm with the team. ܟܠܝܬܐ ܝܠܗ with the team. ܡܘܕܝ ܒܥܝ ܠܝ ܥܒܕܢ. And we work through that process through a certain result of what I need. ܟܠܝܬܐ ܝܠܗ ܟܠ show is, ܟܠ show different ܝܠܗ. ܟܠ stage is different. ܐܝܬܢ ܪܒܐ shows, for example، ܐܝܬܢ our national show ܣܩ ܠܝ stage ܕܝܗ، ܟܐ ܒܥܝ ܗܘܐ more, ܟܐ ܒܥܝ ܗܘܐ ܠܝ more flat and more lean, more cut and more dry. ܐܕܝܐ ܣܩ ܠܝ pro against pro, I could، ܟܡܐ ܛܠܒܝ ܠܝ، I need to be a little bit bigger. I need to be maybe 10 pounds bigger. ܟܠܝܬܐ ܝܠܗ ܟܠ show is different. Of what، Interesting. ܐܢܐ ܠܐ ܡܘܕܥܝܐ. Yeah، ܡܘ ܥܒܕܢ ܠܦܓܪܝ ܕܓܪܘܣܢ that muscle maturity that I need. ܓܢܬ، ܒܘܩܪܝ ܩܡ ܥܕܢܐ ܩܕ، ܥܕܝܠ. ܡܚܠܝܬܐ، ܡܚܠܝܬܐ ܡܪܝܡ. ܒܘܩܪܝ ܩܡ ܥܕܢܐ ܩܕ ܒܚܙܝܐ ܩܕ ܐܝܕܬ̈ܐ ܕܝܟܝ ܨܦܝܐ ܝܢܐ، ܠܝܬܢ ܥܠܝܗܝ tattoos. ܟܡܐ ܐܗܐ ܡܢܕܝ ܡܬܩܒܠܢܐ، ܐܢ ܥܒܕܝ ܠܗ accept ܝܢ ܠܐ، ܐܝܡܢ ܥܒܪܬ ܐܢܬ ܓܘ competitions، ܓܘ ܡܘܪܝܐ؟ ܐܕܝܐ ܟܠ ܒܪܬܐ ܐܝܬܠܗ tattoo stage. ܟܠ ܒܪܬܐ ܐܝܬܠܗ too much tattoo، ܟܠ ܒܪܬܐ ܐܝܬܠܗ too, you know, no tattoo. Tattoo، you know، ܕܐܟܝ ܝܢܐ ܫܡܝܥܬܐ ܡܢ ܒܢܬ̈ܐ ܐܚܪ̈ܢܐ ܕܝܢܐ ܣܝܩܐ ܠstage، it's not, it doesn't hurt you, but it can be a distraction. ܒܝܕܥܝܐ، it can be distraction. ܟܠܝܬܐ ܝܠܗ ܒܢܬ̈ܐ ܡܬܝ tattoo ܠܚܨܝܗܝ، it could hurt the، ܐܢܐ ܩܕ ܝܢܐ ܒܥܒܕܐ flex, it could hurt their, the form of the muscle. ܟܡܐ ܝܢܐ ܟܣܘܐ ܐܘܐ muscle، how much they're covering the muscle they're flexing. ܕܝܠܗ ܡܚܙܘܝܐ ܠjudges. Tattoo ܠܐ ܡܡܪܥܬ ܠܐܢܫܐ، but if it's too much tattoo, it can hurt you. It can hurt the result of, it's like a distraction. But I'm not against tattoos. ܡܪܝܡ؟ ܥܙܝܙܬܐ ܓܢܝ، ܗܘܝܬ ܪܒܐ ܒܣܝܡܬܐ ܩܐ ܕܐܢܝ ܦܘܢܝ̈ܐ، ܘܗܘܝܬ ܒܣܝܡܬܐ ܩܕ ܗܘܐ ܠܟܝ ܥܡܢ ܓܘ ܕܐܗܐ ܚܘܪܙܐ. ܬܡܐ ܒܥܝܚ ܒܓܠܕܘܬܐ ܝܗܒܚ ܠܟܝ ܦܪܣܬ ܐܢ ܐܝܬ ܠܟܝ ܚܕ ܡܢܕܝ ܒܥܝܬ ܡܩܪܒܬ ܩܐ ܓܫܩܢ̈ܐ ܕܝܘܕܥܐ ܕܫܡܝܪܡ ܘܩܐ ܡܚܒܢ̈ܟܝ، ܒܚܙܝܐ ܝܘܚ ܩܕ ܡܚܒܢ̈ܟܝ ܝܢܐ ܓܘ ܟܠ ܦܢܝ̈ܬܐ، ܩܘܢܓܝ̈ܬܐ ܕܕܘܢܝܐ، ܦܩܕ ܐܢ ܐܝܬ ܠܟܝ ܚܕ ܡܢܕܝ ܒܥܝܬ ܡܩܪܒܬ ܩܬܝܗܝ ܓܘ ܚܘܬܡܐ. No, ܐܝܬ ܠܝ ܪܒܐ ܐܝܩܪܐ ܠܣܘܪ̈ܝܐ، ܐܬܘܪ̈ܝܐ، ܚܒܪ̈ܝܬܝ ܘܚܒܪ̈ܘܬܝ. I just want to say, ܗܘܝܬܘ ܪܒܐ ܒܣܝܡܐ for your support. And then ܐܢܫ̈ܐ ܕܝܠܗ ܥܒܝܕܐ reach out to me, congratulated me of becoming an IFBB pro. I'm very honored. You know, ܐܝܒܢ ܝܘܢ, I want to be thankful and to thank each and everyone that is understanding my discipline, my dedication, and ܐܝܐ ܕܝܢܐ ܒܥܒܕܐ ܝܢܐ ܒܣ ܒܥܒܕܐ ܝܢܐ ܐܬܘܪ̈ܝܐ ܕܝܢ ܬ ܡܚܙܝܢ ܠܗܘܢ that only ܐܝܐ sport ܠܐ ܝܠܗ ܒܣ ܠܐܘܪ̈ܙܐ، ܠܒܢܬ̈ܐ ܘܐܘܪ̈ܙܐ ܝܠܗ ܬܠܝܬܐ ܝܠܗ، and I would love to continue motivating ܣܘܪ̈ܝܐ ܕܝܢ، ܐܘܪ̈ܙܐ ܕܝܢ، ܒܢܬ̈ܐ ܕܝܢ. Set your mind to something, set yourself to achieve, and you will achieve in all of your goals and dreams. ܐܡܝܢ. ܒܣܝܡܬܐ ܥܙܝܙܬܐ ܓܢܬ ܩܕ ܗܘܝ ܠܟܝ ܥܡܢ. ܒܣܝܡܐ، ܡܢܬܝܬܐ ܝܠܗ ܩܐ ܕܝܟܝ ܘܒܚܕܝܐ ܝܘܚ ܪܒܐ ܩܕ ܗܘܝ ܠܟܝ ܡܢܢ. Thank you، ܒܣܝܡܐ ܪܒܐ. ܒܣܝܡܬܐ ܪܒܐ. ܡܢܬܝܬܐ ܩܐ ܕܝܟܝ ܗܡܫܐ، ܪܡܫܚ ܒܫܝܢܐ. Thank you, thank you، ܒܣܝܡܐ ܪܒܐ. ܐܕܝܠ، ܒܣܝܡܐ ܩܕ ܓܢܬ ܡܘܕܝܐ ܠܘܟ ܩܐ ܕܝܢ ܘܗܘܝ ܠܗ ܐܪܚܐ ܓܘ ܕܐܗܐ ܚܘܪܙܐ. ܒܚܫܒܢ ܩܕ ܪܒܐ ܡܢ ܓܫܩܢ̈ܐ ܙܐ ܗܘܝܬܘܢ ܒܣܝܡ̈ܐ ܩܕ ܟܠܘܟܘܢ ܝܬܘܢ ܓܫܘܩܐ. ܒܚܙܝܐ ܝܘܚ ܩܕ ܪܒܐ ܡܢܘܟܘܢ ܝܬܘܢ ܥܡܢ، ܒܛܠܒܚ ܦܚܠܬܐ ܡܢܘܟܘܢ ܩܕ internet connection ܚܕܟܐ ܙܒܘܢ ܝܠܗ. ܐܝܟ ܡܘܕܟܪܝ ܡܢ ܣܒܒ ܐܕܝܘܡ ܪܒܐ ܪܒܐ ܦܪ̈ܨܘܦܐ internet ܡܦܠܘܚܐ ܝܢܐ ܙܘܕܐ ܡܢ ܝܘܡܢ̈ܐ ܐܚܪ̈ܢܐ، ܒܘܬ ܗܕܟ ܚܕܟܡܐ ܥܕܢܬ̈ܐ ܐܝܬܢ ܡܪܩܠܬܐ ܓܘ ܗܡܙܡܢܢ. ܡܢ ܩܕܡ ܐܙܠܚ ܠܡܢܝܚܬܐ، ܒܥܝܢ ܛܥܢܢ ܡܢܬܐ ܡܢ ܡܝܩܪܐ ܦܪܕܪܝܟ ܕܘܡܢ ܡܢ Cinnamon Production ܘܡܢ ܬܘܢܝ ܟܠܓܘܪܟܣ، ܢܓܪܐ ܬܘܢܝ ܟܠܓܘܪܟܣ ܩܕ ܐܗܐ ܚܘܪܙܐ ܒܣܢܕܘܗ ܝܢܐ، ܘܡܢ ܥܒܘܕ̈ܐ ܕܢܘܗܕܪܐ TV ܘܢܘܗܕܪܐ Live ܩܕ ܐܗܐ ܚܘܪܙܐ ܙܐ ܦܪܣܘܗ ܝܢܐ. ܐܕܝܠ ܐܢ ܝܗܒܬܢ ܦܣܣܐ، ܫܩܠܚ ܚܕܐ ܡܢܝܚܬܐ ܟܪܝܬܐ، ܐܙܠܚ ܚܙܚ sponsor ܕܐܗܐ ܚܘܪܙܐ ܡܢܝ ܝܠܗ، ܘܕܥܪܚ ܘܗܘܚ ܥܡܘܟܘܢ ܓܘ ܣܗܡܐ ܬܪܝܢܐ. ܗܘܝܬܘܢ ܒܣܝܡ̈ܐ ܝܬܘܢ ܥܡܢ، ܦܘܫܘܢ ܥܡܢ. This show is sponsored by the law firm of Tony Kalogerakis and Associates. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܨܘܠܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕ injury law، ܘܒܐܠܦܝ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܝܦܘܢ 847-982-9516، ܝܢ ܬܘܩܘܢ ܒܝܬ injuryrights.com. ܫܡܝ ܝܠܗ ܬܘܢܝ ܟܠܓܘܪܟܣ، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ. ܫܠܡܐ ܠܘܟܘܢ ܡܢܕܪܫ ܦܪ̈ܓܢܢ ܡܘܚܒ̈ܐ، ܝܘܢ ܥܡܘܟܘܢ ܐܢܐ ܡܚܒܢܘܟܘܢ ܐܕܝܠ ܓܢܣܘܢ، ܘܒܙܐ ܡܪܝܡ ܫܡܠܬܐ ܥܡܝ ܡܢ ܐܘܚܕܢܐ ܕܟܠܝܦܘܪܢܝܐ ܘܥܠ ܝܘܕܥܐ ܫܡܝܪܢ، ܗܘܝܚ ܥܡܘܟܘܢ ܒܫܟܠܐ ܘܒܩܠܐ ܚܝܐ ܩܕ ܡܩܪܒܚ ܩܐ ܕܝܘܟܘܢ ܥܠ ܚܘܪܙܢ ܕܝܠܢܝܐ. ܒܫܝܢܐ ܐܬܝܬܘܢ. ܡܪܝܡ؟ ܒܣܝܡܐ ܐܕܝܠ، ܚܕܐ ܓܗܐ ܐܚܪܬܐ ܒܥܝܢ ܡܕܟܪܢ ܒܚܕܝܐ ܝܘܢ ܩܕ ܝܘܬ ܥܡܝ، ܗܠܒܬ ܫܒܘܥܐ ܕܥܒܪ ܒܝܕܥܝܐ ܝܘܢ ܩܕ ܡܘܚܢܝܬܘܢ ܡܢ ܐܕܝܠ ܐܗܐ ܚܘܪܙܐ ܝܠܗ ܕܬܘܪܘܢ، ܘܥܕܢܐ ܕܬܘܪܘܢ ܬܢܘܝܐ ܝܘܚ ܠܫܫܬܐ ܒܘܫ ܝܠܗ ܫܦܝܪܐ ܒܬܚܡܢܬܐ ܕܝܝ. ܓܘ ܣܗܡܐ ܬܪܝܢܐ ܕܐܗܐ ܚܘܪܙܐ ܗܠܒܬ ܐܝܬܠܢ ܚܕ ܐܪܚܐ ܩܕ ܒܬ ܗܘܐ ܥܡܢ ܡܢ ܐܬܪܐ ܕܐܘܣܬܪܠܝܐ. ܓܘ ܟܡܐ ܕܩܝܩ̈ܐ ܐܗܐ ܦܪܨܘܦܐ ܠܐ ܡܨܢ ܡܩܪܒܢ ܩܬܘܟܘܢ، ܡܢ ܣܒܒ ܥܒܝܕܐ ܝܠܗ ܪܒܐ ܦܘܠܚܢܐ، ܐܝܬܠܗ ܪܒܐ ܟܟܪ̈ܐ ܘܡܘܗܒܝܬ̈ܐ، ܗܠܒܬ ܥܠ ܝܘܕܥܐ ܕܫܡܝܪܡ ܚܕܟܡܐ ܡܢܕܝܢ̈ܐ ܐܕܝܘܡ ܡܘܬܝ ܠܢ ܩܕ ܟܐ ܡܨܝܬܘܢ ܐܙܠܝܬܘܢ ܩܪܝܬܘܢ ܝܕܥܝܬܘܢ ܒܘܫ ܙܘܕܐ ܒܘܬ ܕܐܗܐ ܦܪܨܘܦܐ. ܗܠܒܬ ܐܘܢ ܒܪܝܐ ܝܠܗ ܓܘ ܐܘܣܬܪܠܝܐ، ܝܕܥܚ ܠܗ ܒܫܡܐ ܕܪܡܘܣ، ܘܝܠܗ ܐܪܕܟܠܐ، ܐܝܢܐ ܐܝܬܠܗ ܪܒܐ ܟܟܪ̈ܐ ܐܚܪ̈ܢܐ. ܐܘܢ ܩܪܝܡ ܠܗ gold ܘ silver medal ܩܐ World Championship of Performing Arts ܫܢܬܐ 2020. ܚܕܐ ܡܢ ܙܡܪ̈ܝܬܗ ܒܠܟܐ ܝܠܗ ܚܕ ܡܢ ܕܐܢܝ 100 ܙܡܪ̈ܝܬܐ ܩܕ ܐܕܝܐ ܦܪܝܫܐ ܝܢܐ ܩܕ ܗܘܝ Grammy nominees. ܐܘܢ ܦܘܪܩܐ ܠܗ ܢܣܝܒܝܢ، ܡܕܪܫܬܐ ܕܢܣܝܒܝܢ ܓܘ ܐܬܪܐ ܕܐܘܣܬܪܠܝܐ، ܘܩܢܝܐ ܠܗ ܫܘܟܢܐ ܙܘܙܢܝܐ ܕܪܒܝ ܢܡܪܘܕ ܣܝܡܘܢܘ. ܘܦܠܝܚܐ ܝܠܗ ܗܘܝܐ ܠܗ ܗܝܪܢܐ ܩܐ ܫܘܬܐܣ̈ܐ ܦܪ̈ܝܫܐ ܐܝܟ ASERO، Assyrian Aid Society، Assyrian Australian Association ܘܫܪܟܐ. ܘܗܪ ܒܗܝ ܥܕܢܐ ܗܘܝܐ ܝܠܗ ܥܠ ܒܝܡܐ ܩܐ Naturo concert ܫܢܬܐ 2018، ܘMesopotamia Night concert ܫܢܬܐ 2020، ܘܝܗܘܐ ܗܘ ܐܬܘܪܝܐ ܩܕܡܝܐ ܩܕ ܦܝܫ ܠܗ ܡܘܚܫܚܐ ܩܐ ܫܘܟܢܐ ܕMusic Oz Award ܒܫܢܬܐ ܕ2016. ܘܓܘ ܕܐܢܝ ܫܒܘܥ̈ܐ ܕܥܒܪ ܚܙܝܘܬܘܢ ܥܡ ܚܕܐ ܐܡܢܬܐ ܪܒܐ ܡܫܡܗܬܐ ܩܕ ܦܘܠܛ ܠܗܘܢ ܚܕܐ ܙܡܪܬܐ ܪܒܐ ܪܒܐ ܫܦܝܪܬܐ. ܒܥܝܢ ܩܒܠܚ ܒܫܝܢܐ ܥܡ ܐܘܕܠܐ ܟܠܢ ܥܠ ܫܫܬܐ ܡܢ ܐܬܪܐ ܕܐܘܣܬܪܠܝܐ، ܢܪܡܣܝܢ ܝܥܩܘܒ. ܢܪܡܣܝܢ، ܒܫܝܢܐ ܐܬܝܬ. ܘܫܠܡܐ ܩܐ ܓܫܩܢ̈ܐ. ܒܣܝܡܬܐ ܪܒܐ، ܐܝܩܪܐ ܒܝܟ ܡܪܝܡ ܘܐܕܝܠ. ܫܠܡܐ ܐܕܝܠ. ܕܐܟܝ ܝܬܘܢ؟ ܪܒܐ ܨܦܝܝ، ܒܚܕܝܐ ܝܘܚ ܪܒܐ ܩܕ ܗܘܝܬ ܥܡܢ، ܘܗܠܒܬ ܡܩܪܒܬܐ ܪܒܐ ܫܦܝܪܬܐ ܕܡܩܪܒܐ ܠܗ ܡܪܝܡ ܒܝܕ ܐܢܝ ܫܘܠܢ̈ܐ ܓܢܒܪ̈ܐ ܕܗܘܝܬ ܘܥܒܝܕܬ، ܪܒܐ ܝܠܗ ܚܕ ܡܢܕܝ ܡܚܕܝܢܐ ܩܕ ܗܘܝܬ ܥܡܢ ܓܘ ܚܘܪܙܢ live ܩܐ ܪܡܫܐ ܕܐܕܝܘܡ. ܐܬܝܬ ܪܒܐ ܒܫܝܢܐ ܘܗܡܘܢܐ ܝܘܢ ܩܕ ܪܒܐ ܐܢܫ̈ܐ ܒܣܦܪܐ ܗܘܐ ܐܗܐ ܬܦܩܬܐ ܩܕ ܝܕܥܝ ܒܘܫ ܙܘܕܐ ܦܘܢܝܐ ܕܒܘܩܪ̈ܐ ܕܒܬ ܗܘܝ ܠܢ ܩܐ ܕܝܘܟ. ܡܪܝܡ؟ ܒܣܝܡܐ ܐܕܝܠ، ܗܠܒܬ ܢܪܡܣܝܢ ܪܒܐ ܒܚܕܝܐ ܝܘܢ ܩܕ ܐܗܐ ܟܝܬܢ ܩܘܒܠܐ ܠܘܟ. ܗܠܒܬ ܐܚܢܢ ܡܢ ܩܕܡ ܐܗܐ ܙܡܪܬܐ ܐܚܪܝܬܐ ܦܠܛܬ ܗܘܐ ܠܗ، ܐܚܢܢ ܝܗܘܐ ܒܫܩܠܚ ܗܘܐ ܚܕ ܡܬܚܐ ܥܡ ܐܘܕܠܐ ܩܕ ܦܠܛܬ ܗܘܐ ܓܘ ܝܘܕܥܐ ܕܫܡܝܪܡ، ܡܢ ܣܒܒ ܦܘܠܚܢܐ ܕܚܕܟܡܐ ܬܪܡܝܬܐ ܥܠ ܦܝܠܡܐ ܘܚܕܐ ܙܡܪܬܐ ܦܘܠܛܬ ܩܕ ܝܠܗ ܦܝܫܬܐ ܡܘܬܝܬܐ ܓܘ ܣܕܪܐ ܕܙܡܪ̈ܝܬܐ ܩܕ ܒܬ ܦܪܫܝ ܠܗܘܢ ܩܐ Grammy Awards ܓܘ ܐܬܪܐ ܕܐܡܪܝܟܐ. ܐܝܢܐ ܗܘ ܡܢܕܝ ܩܕܡܝܐ ܒܥܝܢ ܡܢܘܟ ܒܩܪܢ، ܪܒܐ ܦܪ̈ܨܘܦܐ ܒܢܝ̈ ܐܘܡܬܢ، ܐܢܐ ܙܐ ܥܕܢܐ ܕܬܦܩ ܠܝ ܒܝܘܟ ܠܐܟܐ ܓܘ ܐܘܚܕܢܐ ܕܟܠܝܦܘܪܢܝܐ، ܓܘ ܡܕܝܢܬܐ ܕܣܢ ܗܘܙܐ، ܦܪܨܘܦܐܝܬ ܟܡܐ ܫܢ̈ܐ ܡܢ ܩܕܡ ܐܕܝܐ ܝܕܥܢ ܗܘܐ ܠܘܟ ܐܝܟ ܪܡܘܣ. ܪܡܘܣ ܡܢܝ ܝܠܗ؟ ܪܡܘܣ ܝܗܘܐ ܚܕ ܥܠܝܡܐ ܟܕ ܝܗܘܐ ܚܝܐ ܓܘ ܒܪܙܝܠ، ܘܐܢܝ ܐܢܫ̈ܐ ܕܐܬܪܐ ܠܐ ܝܗܘܘ ܒܝܕܥܝܐ ܩܕ ܐܡܪܝ ܗܘܘ ܠܗ ܫܡܝ ܢܪܡܣܝܢ. ܗܝܓܗ ܬܢܐ ܠܗ ܩܬܝ ܩܡܘ ܠܐ ܫܩܠܬ ܚܕ ܫܡܐ ܒܘܫ ܗܣܢܝܐ ܩܕ ܩܐ ܗܡܙܡܬܐ. ܗܝܓܗ ܩܡ ܝܗܒܝ ܠܝ ܐܗܐ ܫܡܐ ܪܡܘܣ، and I guess ܒܕܐܗܐ ܥܕܢܐ ܩܡ ܡܦܠܚܢܗ ܩܐ ܚܩܠܐ ܕܙܡܪ̈ܝܬܐ ܘܚܩܠܐ ܕmusic. ܪܡܘܣ. ܦܩܕ ܐܕܝܠ. ܪܡܘܣ. So، ܐܢܐ ܩܪܢܘܟ ܪܡܘܣ ܗܕܝܐ ܝܢ ܢܪܡܣܝܢ؟ ܐܡܢܐ. ܐܢܐ ܩܪܢܘܟ ܢܪܡܣܝܢ. ܢܪܡܣܝܢ، ܡܠܟܐ ܐܬܘܪܝܐ. ܚܙܐ ܠܢ ܥܕܢܐ ܐܚܪܝܬܐ ܩܡ ܬܪܝ ܫܒ̈ܬܐ ܚܕܐ ܙܡܪܬܐ ܪܒܐ ܫܦܝܪܬܐ ܗܘܐ ܕܝܘܟ ܘܥܡ ܕܙܡܪܬܐ ܡܘܚܒܬܐ ܡܢ ܐܬܪܐ ܕܐܘܣܬܪܠܝܐ ܣܘܢܝܐ ܥܒܕܝܫܘܥ، ܚܕܐ ܙܡܪܬܐ ܥܒܝܕܐ ܠܘܟܘܢ ܒܚܦܨܠܗ ܪܒܐ ܫܦܝܪܐ ܩܕ ܒܙܡܪܐ ܝܬ ܗܘܐ ܙܡܪ̈ܝܬܐ ܦܝܫܐ ܝܢܐ ܝܕܝܥܐ ܒEnglish ܘܐܝܢ ܒܙܡܪܐ ܗܘܐ ܚܕܟܡܐ ܡܢ ܙܡܪ̈ܝܬܐ ܕܙܡܝܪܬܐ ܝܗܘܐ ܩܡ ܥܕܢܐ ܒܠܫܢܐ ܐܬܘܪܝܐ، ܐܘܦ ܙܐ ܙܡܝܪܐ ܙܡܪ̈ܝܬܐ ܕܝܘܟ. ܐܗܐ combination ܕܐܟܝ ܒܪܐ ܠܗ ܘܬܚܡܢܬܐ ܕܐܟܝ ܥܒܝܕܐ ܠܘܟܘܢ؟ ܘܐܢܐ ܗܡܘܢܐ ܝܘܢ ܩܕ ܚܕܐ ܬܚܡܢܬܐ ܪܒܐ ܫܦܝܪܬܐ ܝܠܗ ܘܝܠܗ ܚܕܐ ܦܣܘܥܬܐ ܪܒܐ ܨܦܝܝ ܝܠܗ ܩܕ ܡܕܥܚ ܐܘܡܬ̈ܐ ܐܚܪ̈ܢܐ ܒܘܬ ܙܡܪܐ ܕܝܢ. ܒܣܝܡܐ ܪܒܐ ܐܕܝܠ. ܐܝ ܬܚܡܢܬܐ ܫܘܬܐܣܬܐ ܗܘܐ ܐܝܡܢ ܗܘܡܙܡ ܗܘܐ ܠܢ ܒܣ ܐܗܐ ܬܚܡܢܝܬ̈ܐ ܩܕ ܩܢܚ ܠܗ ܐܢܐ ܝܠ̈ܐ ܕܒܢܝ̈ ܐܘܡܬܢ، ܝܠ̈ܐ ܘܒܢܬ̈ܐ ܕܒܢܝ̈ ܐܘܡܬܢ، ܩܕ ܠܐ ܡܢܫܝ ܠܗ ܝܢ ܬܠܩܝ ܠܗ ܠܫܢܐ ܕܝܡܐ. ܣܒܒ ܐܗܐ ܪܒܐ ܓܗ̈ܐ ܕܝܬܘܢ ܫܡܥܝܐ ܐܣܟܘܠܝ̈ܐ ܘܥܠܝܡ̈ܐ ܘܥܠܝܡܝܬ̈ܐ ܗܡܙܘܡܐ ܒܣ ܗܠܡ ܠܐ ܝܠܗ، ܠܫܢܐ ܠܐ ܝܠܗ ܐܝܟ ܕܐܡܪܝ، like، ܕܒܝܩܬܐ. So، ܬܚܡܢܬܢ ܝܗܘܐ ܡܠܚܡܚ ܗܘܐ ܙܡܪ̈ܝܬܐ ܕܐܬܘܪ، like Assyrian songs، ܘܙܡܪ̈ܝܬܐ ܒEnglish، ܩܕ ܩܢܚ ܠܗ ܐܗܐ younger generation، ܐܝܟ ܕܐܡܪܝ ܒEnglish، the younger generation، ܩܕ ܙܡܪܝ ܙܡܪ̈ܝܬܐ ܒܣܘܪܬ. So، ܐܗܐ ܒܘܫ ܙܡܪܬܐ ܘܒܘܫ ܐܝܩܪܐ ܐܝܬ ܠܝ ܩܬܗ، ܠܐ ܒܣ ܝܠܗ artist، ܝܡܐ ܘܩܐ ܛܘܦܣܐ a very good example to women in general ܓܘ Assyrian community ܕܝܢ، ܝܠܗ ܣܘܢܝܐ ܐܘܕܝܫܘ. ܐܢܐ ܗܡܘܢܐ ܝܘܢ ܙܡܪܬܐ ܐܝܟ ܡܘܕܟܪܝ ܪܒܐ ܪܒܐ ܫܦܝܪܬܐ ܝܠܗ، ܘܫܠܡܢ ܐܝܩܪܢ ܩܐ ܡܝܩܪܬܐ ܣܘܢܝܐ ܐܘܕܝܫܘ ܒܩܠܗ ܪܒܐ ܫܦܝܪܐ، ܡܗܢܝܢܐ ܘܐܢ ܦܨܘܠܝܬ̈ܐ ܫܦܝܪ̈ܐ ܕܒܫܩܠܐ ܐܢ ܐܬܢ ܝܢ ܐܝܢ ܓܘ ܚܩܠܐ ܕܙܡܪܐ ܐܬܘܪܝܐ. ܡܪܝܡ، ܡܘ ܚܫܒܬ، ܡܨܚ ܫܡܥܚ ܠܗ ܝܢ ܚܙܚ ܠܗ ܐܗܐ ܙܡܪܬܐ، ܩܕ ܐܢ ܐܢܫ̈ܐ ܕܒܠܟܐ ܠܐ ܝܠܗ ܗܘܝܬܐ ܦܪܣܬ ܩܐ ܕܝܗ ܩܕ ܚܙܝ ܠܗ، ܗܡܙܡܚ ܚܪܬܐ ܘܡܟܡܠܚ ܥܠ ܬܦܩܬܐ ܕܝܢ. ܐܡܐ ܓܘ ܐܡܐ، ܐܙܚ ܚܙܚ ܠܗ ܐܗܐ ܙܡܪܬܐ ܪܒܐ ܫܦܝܪܬܐ. ܩܡ ܕܝܪܬ ܚܘܫ ܡܚܐ ܠܐ ܒܥܝܢ ܩܬܘܟ، ܝܕܥܬ ܫܘܕܢܬܐ ܝܘܢ ܒܫܘܦܪܐ ܕܥܝܢܬܘܟ. ܩܡ ܕܝܪܬ ܚܘܫ ܡܚܐ ܠܐ ܒܥܝܢ ܩܬܘܟ، ܝܕܥܬ ܫܘܕܢܬܐ ܝܘܢ ܒܫܘܦܪܐ ܕܥܝܢܬܘܟ. So dance with me, dance with me, dance with me, oh, oh. Never seen anybody do the things you do before. They say, move for me, move for me, move for me, yeah. When you're done, I'll make you do it all again. They say, ܒܠܝܠܐ ܐܚܟܝ ܚܒܪܐ ܝܠܗ ܪܓܫܬܐ ܡܚܝܬܐ ܕܠܒ، ܐܬܢ ܒܠܝܠܘܟ ܠܒܝ ܩܨܪܐ، ܒܣܘܡܐ ܝܘܬ ܟܠ ܚܕ ܕܪܒܐ. Girls like you run round with guys like me. Sundown when I come through, I need a girl like you, yeah, yeah. Here's to the ones that we got. Cheers to the wish you were here, but you're not. 'Cause the drinks bring back all the memories, and the memories bring back, memories bring back you. ܓܘ ܗܝܟܠܐ ܕܚܘܒܘܟ ܐܫܘܪ، ܠܒܝ ܫܡܠܝ ܚܕܪ. ܓܘ ܗܝܟܠܐ ܕܚܘܒܘܟ ܐܫܘܪ، ܠܒܝ ܫܡܠܝ ܚܕܪ. ܓܘ ܐܬܪܐ ܕܗܘܓܐ ܕܒܣܡܘܟ، ܬܡܐ ܟܐ ܠܗܒ ܘܦܫܝ. ܓܘ ܐܬܪܐ ܕܗܘܓܐ ܕܒܣܡܘܟ، ܬܡܐ ܟܐ ܠܗܒ ܘܦܫܝ. Club isn't the best place to find a lover, so the bar is where I go. Me and my friends at the table doing shots, drinking fast, and then we talk slow. Jump in the water, be free. Come south of the border with me. Jump in the water, be free. Come south of the border with me. ܚܒܪܐ ܠܕܘܢܝܐ ܠܐ ܡܨܝܬ ܠܝ، ܕܐܟܝ ܠܐ ܪܓܫܐ ܩܘܪܒܘܟ ܓܢܝ، ܡܘܚܢܝܬܢ ܡܢܘܟ ܐܢܬ ܒܢܕܪܢܢܝ، ܙܕܥܝ ܠܗ ܡܢܝ ܩܐ ܚܘܒܘܟ ܝܘܡܢܝ. So rock-a-bye, baby, rock-a-bye. I'm gonna rock you, rock-a-bye, baby, don't you cry. Somebody's got you. I wanna dance with somebody. I wanna feel the heat with somebody. ܐܝܟܐ ܕܒܥܝܬ ܡܢܘܟ ܒܚܝܢ، ܡܢ ܕܐܗܐ ܕܘܢܝܐ ܡܘܕܝ ܒܥܝܢ، ܚܘܒܘܟ ܚܬܝ ܡܠܝܢܐ ܝܠܗ، ܐܚܟܝ ܡܢܘܟ ܟܐ ܡܚܢܝܢ. I'll be the one to be there when you need me. I'll give you strength, I'll be the wind beneath your wings, yeah, yeah. Won't let you fall, help you stand tall when you're with me. Memories bring back you. I'll dry your tears to make you see this is humanity. I love this song. I love this song. ܪܒܐ ܫܦܝܪܐ ܫܘܠܐ ܥܒܝܕ ܠܘܟܘܢ. ܩܡܘܕܝ ܝܪܬ ܚܫܡܐ؟ ܪܒܐ، ܪܒܐ. ܪܒܐ، ܪܒܐ. ܗܠܒܬ ܢܪܡܣܝܢ، ܚܕ ܡܢܕܝ ܒܥܝܢ ܒܟܪܝܘܬܐ ܡܕܟܪܢ. ܣܘܢܝܐ، ܐܢܐ ܙܐ ܒܕܪܝܢ ܫܠܡܐ ܩܬܟ، ܐܝܬ ܠܝ ܐܝܩܪܐ ܒܕܐܬ ܩܕ ܝܘܬ ܐܡܢܬܐ ܩܠܐ ܪܒܐ ܫܦܝܪܐ، music ܒܝܕܥܝܐ ܕܡܘܕܝ ܝܠܗ، ܙܡܪܐ ܒܝܕܥܝܐ ܕܡܘܕܝ ܝܠܗ، ܘܗܪ ܒܗܝ ܥܕܢܐ ܝܗܘܐ ܕܚܕܐ ܝܡܐ، ܘܢܪܡܣܝܢ ܓܒܝܪܐ ܝܠܗ ܩܐ ܚܬܐ ܕܣܘܢܝܐ. So ܝܬܘܢ ܚܙܡܢ̈ܐ ܙܐ ܚܕܟܡܐ ܡܘܕܠܐ. ܕܘܙ؟ That's correct. Yes. Yes, correct. ܘܪܒܐ ܝܠܗ ܗܘܝܪܬܐ، ܪܒܐ ܐܝܬ ܐܝܩܪܐ ܒܝܗ، ܣܒܒ ܝܠܗ ܗܘܝܪܬܐ ܘܗܡܫܐ ܣܢܕܬܐ. ܒܣܝܡܬܐ ܪܒܐ. ܘܒܕܪܝܚ ܫܠܡܐ ܩܐ ܒܪ ܙܘܓܘܟ ܡܐܟܐ، ܐܢ ܝܠܗ ܓܫܘܩܐ، ܩܐ ܕܐܝܢ ܙܐ ܒܕܪܝܚ ܫܠܡܐ. ܒܣܝܡܬܐ ܪܒܐ. ܒܫܡܥܐ ܝܬܘܢ؟ ܡܝ. ܫܡܥܢ ܚܕܟܡܐ delay ܐܝܬܢ ܓܘ ܗܡܙܡܢܢ. ܗܐ، ܡܒܝܘܢܐ ܝܠܗ ܚܕܟܡܐ delay ܐܝܬܢ. Okay، ܙܡܪܝܬ. ܗܐ. ܪܡܣܢ، ܐܠܟܝ ܫܘܠܢ̈ܐ ܐܚܪ̈ܢܐ ܐܢܬ ܘܣܘܢܝܐ، ܐܝܬܠܘܟܘܢ ܐܢܐ ܬܚܡܢܝܬ̈ܐ ܝܢ ܠܐ؟ ܝܢ ܗܠ ܐܕܝܐ ܠܝܬܠܘܟܘܢ ܐܝܐ ܬܚܡܢܬܐ؟ ܒܚܝܠܐ ܕܐܠܗܐ ܒܗܘܝ ܫܘܠܢ̈ܐ ܐܚܪ̈ܢܐ ܩܕ ܩܢܚ ܠܗ ܒܢܘܢ̈ܢ ܩܕ ܗܡܫܐ ܬܟܪܝ ܠܗ ܠܫܢܐ ܕܝܡܐ، ܘܐܗܐ ܬܚܡܢܬܐ ܐܝܟ ܕܚܙܝܐ ܝܠܗ reception ܡܢ ܐܚܪܢܐ community ܕܝܢ، ܡܢ ܡܠܬ ܕܝܢ، ܕܘܠܗ، ܝܥܢܝ ܝܗܒܠ ܠܢ ܚܕ ܬܚܡܢܬܐ ܩܕ ܦܠܚܚ ܚܕ ܒܚܕ. ܒܣܡܐ ܓܢܘܟܘܢ ܘܟܝܒܘ ܘܡܢܬܝܬܐ. ܗܠܒܬ، ܡܪܝܡ. ܦܚܠܬܐ ܐܕܝܠ، ܐܝܬܠܘܟ ܒܘܩܪܐ ܝܢ ܟܐ ܡܨܢ ܒܘܩܪܝ ܒܩܪܢ؟ Okay، ܦܚܠܬܐ. ܐܝܬܢ delay ܓܘ ܗܡܙܡܢܢ ܩܡ ܛܥܢܐ ܩܬܘܟܘܢ ܘܐܢܐ ܓܘܪܒ ܠܝ ܟܠ ܚܕ ܡܢܕܝ ܘinternet ܕܝܝ ܪܒܐ ܪܒܐ ܚܝܠܢܐ ܝܠܗ، ܠܐ ܝܕܥܢ ܕܝܠܗ ܝܢ ܕܟܠܢܐܝܬ ܝܠܗ. ܡܘܬܝܬܐ ܩܕ ܟܐ ܡܨܐ ܗܘܝܐ nominated ܩܐ Grammy Awards. ܚܕܟܐ ܗܓܝ ܠܢ ܒܘܬ ܕܐܗܐ ܙܡܪܬܐ، ܗܠܒܬ ܐܗܐ ܙܡܪܬܐ ܠܐ ܡܨܚ ܡܚܙܚ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ، ܣܒܒ ܝܠܗ ܐܢܢܩܝܬܐ ܩܕ ܫܡܐ ܕܐܬܘܪ̈ܝܐ ܓܘ ܡܘܕܝ ܚܩܠܐ ܟܕ ܝܠܗ ܦܠܚܐ، ܩܕ ܡܛܝ ܚܕ درجة، ܩܕ ܡܚܙܚ ܠܗ ܥܠܡܐ، ܡܚܙܚ ܠܗ ܡܨܝܬܢ ܘܡܚܙܚ ܠܗ ܦܠܚܢܢ ܘܬܚܡܢܝܬ̈ܐ ܕܝܢ. ܩܡ ܬܪܝ ܫܢ̈ܐ ܐܬܝܢ ܗܘܐ ܩܐ ܐܬܪܐ ܕܐܡܪܝܟܐ ܘܬܦܩ ܗܘܐ ܠܝ ܡܢ ܚܕ ܥܠܝܡܐ ܟܕ ܝܠܗ ܦܠܚܐ ܓܘ ܚܩܠܐ، ܐܝܬ ܠܗ ܚܕ ܫܡܐ ܘܡܛܝܐ ܝܠܗ ܠܚܕ درجة ܓܘ ܐܡܪܝܟܐ، ܟܕ ܐܘܢ ܩܕܡ ܥܕܢܐ ܗܘܝܐ ܝܠܗ considered for a Grammy nomination. ܗܝܓܗ ܐܚܢܝ ܦܠܚ ܗܘܐ ܠܢ ܡܘܝܕܠܐ ܓܘ ܕܐܗܐ ܫܘܠܐ، ܘܩܡ ܣܠܡܐ ܗܘܐ ܠܗ ܐܝܐ ܙܡܪܬܐ ܩܐ Sony. So ܫܩܠ ܗܘܐ ܠܢ ܚܕ، ܐܝܟ ܕܐܡܪܝ، distribution through Sony Orchid. ܘܒܬܪ ܐܝܐ ܗܘܐ ܗܘܐ ܠܗ momentum، ܐܢܫ̈ܐ ܓܘ music industry ܗܡܙܘܡܐ ܗܘܘ ܒܣ ܕܐܝܐ ܙܡܪܬܐ. ܐܝܡܢ ܦܘܠܛܐ ܠܢ ܐܝܬ ܗܘܐ ܚܕ music video depicting the Australian landscape، ܐܝܟ ܕܐܡܪܝ، ܐܬܪܐ ܕܐܘܣܬܪܠܝܐ، ܘܐܝܬ ܗܘܐ ܪܩܕܐ، ܐܝܬ ܗܘܐ a very good production team. ܘܐܝܟ ܕܐܡܪܝ، like, it was a very strong project, and again، ܩܡ ܩܕܡܚ ܗܘܐ ܠܗ ܩܐ submission for a Grammy nomination, and we were, I guess we were successful. So ܒܚܝܠܐ ܕܐܠܗܐ ܘܐܠܗܐ ܡܢܬܐ، ܒܚܙܚ ܚܕ، ܐܝܟ ܕܐܡܪܝ، success and further opportunities ܡܢ ܕܐܗܐ ܫܘܠܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܢܪܡܣܢ، ܝܕܥܢ ܩܕ back to 2019 ܐܝܬ ܗܘܐ ܠܘܟ ܚܕ ܝܗܒܠܬܐ ܫܩܠܬܐ ܫܪܝܬܐ ܡܢ ܚܕ ܐܡܢܬܐ ܬܒܝܠܝܬܐ ܝܕܝܥܬܐ، ܟܕ ܐܝܢ ܝܠܗ Janet Jackson، ܗܘܐ ܠܘܟ ܡܦܩܢܐ ܝܢ director ܥܠ ܚܕ project ܝܗܘܐ ܦܝܫܐ ܗܘܐ ܝܠܝܕܐ ܩܐ ܫܢܬܐ ܕܥܒܪ 2019. ܕܐܟܝ ܡܛܐ ܠܘܟܘܢ ܚܕ ܩܐ ܕܗܘ ܐܚܪܢܐ، ܕܐܟܝ ܣܘܙܓܪܘܟܘܢ ܩܕ ܦܠܚܝܬܘܢ ܗܘܐ ܚܕ ܡܢ ܕܗܘ ܐܚܪܢܐ، ܘܩܡܘ ܦܪܫ ܠܗ ܩܐ ܕܝܘܟ ܩܕ ܥܒܕܬ ܗܘܐ ܡܦܩܢܘܬܐ ܙܡܪܬܐ ܕܝܗ؟ Okay، ܡܢ ܣܪܘܬܐ، ܐܢܐ ܘܚܬܝ ܪܒܐ ܒܥܝܚ ܗܘܐ ܠܗ ܩܐ Janet Jackson ܘMichael Jackson ܝܗܘܐ، ܐܝܢܐ ܦܪܨܘܦܐ ܟܕ ܐܝܬ ܗܘܐ ܠܗ ܪܒܐ influence ܥܠ music ܕܝܝ، ܘ ܘܙܡܪܝ ܒܣ ܡܢܕܝܢ̈ܐ، ܒܣ ܒܪܢܫܘܬܐ، ܒܣ ܝܘܬܪܢܐ، ܒܣ ܐܢܫܘܬܐ. ܘܐܢܐ ܡܢܕܝܢ̈ܐ ܪܒܐ، ܐܝܟ ܕܐܡܪܝ، it was very close to my heart because I respect and I admire artists like that. So ܐܝܟ ܕܓܪܘܣ ܗܘܐ ܠܝ ܪܒܐ، ܗܘܐ ܠܝ networks ܡܢ ܪܩܕܐ، ܡܢ dancers ܘperformers. ܗܝܓܗ ܐܢܐ ܐܝܬ ܗܘܐ ܠܝ ܚܕܐ ܬܚܡܢܬܐ ܩܕ ܥܒܕܚ ܗܘܐ ܚܕ، ܐܝܟ ܕܐܡܪܝ، tribute video for Janet Jackson. ܘܬܦܩ ܗܘܐ ܠܝ ܡܢ ܪܒܐ ܪܩܕܐ، ܪܒܐ performers ܓܘ ܐܘܣܬܪܠܝܐ، ܘܟܠ ܚܕ ܐܝܬ ܗܘܐ ܠܗ ܚܕ ܚܝܠ ܘܚܕ connection ܡܢ Janet Jackson. ܘܥܒܕ ܗܘܐ ܠܢ ܚܕ tribute video. ܐܝܡܢ ܩܡ ܡܨܠܚ ܠܗ ܠInstagram، because ܝܠܗ، ܐܝܬ ܗܘܐ ܠܗ hashtag Janet Jackson ܘMade for Now، ܝܗܘܐ ܐܗܐ ܙܡܪܬܐ ܕܦܘܠܛ ܗܘܐ ܠܗ ܗܝ ܥܕܢܐ، manager ܕJanet Jackson actually ܬܦܩ ܗܘܐ ܠܗ ܒܝܝ، ܡܫܘܕܪܗ message ܩܬܝ، ܐܡܝܪܗ ܩܡ ܚܙܝܐ ܠܗ Janet Jackson ܘܪܒܐ ܩܡ ܒܥܝܐ ܠܗ ܐܝܐ ܫܘܠܐ. So ܒܥܝܐ ܗܘܐ ܡܬܒܐ ܠܗ ܠInstagram ܕܝܗ. So because ܒܥܝܐ ܗܘܐ ܡܬܒܐ ܠܗ ܠInstagram ܕܝܗ، ܐܢܫ̈ܐ ܐܚܪ̈ܢܐ ܩܡ ܚܙܝ ܗܘܐ ܠܗ ܘܗܘܐ ܗܘܐ ܠܗ ܚܕ very successful project. ܘܐܝܡܢ ܕܐܬܐ ܗܘܐ ܠܗ ܠܐܟܐ ܒܚܫܒܢ، ܐܝ ܫܢܬܐ ܕܥܒܝܪ ܗܘܐ ܠܗ، 2019، manager ܕܝܗ ܚܕ ܒܚܪܬܐ ܡܫܘܕܪܗ message ܩܬܝ ܘܐܡܝܪܗ ܩܬܝ Janet Jackson ܒܥܝܐ ܬܦܩܐ ܒܝܘܟ. So ܒܣ ܩܕ ܐܡܪܐ ܗܘܝܬ ܒܣܝܡܐ ܪܒܐ ܩܐ ܫܘܠܐ ܘܩܕ ܝܗܒܬ ܚܒܪܐ ܩܐ ܟܠܗ ܐܢܐ ܕܝܠܗ ܦܠܝܚܐ ܠܕܐܗܐ ܫܘܠܐ، ܗܘܝ ܒܣܝܡܐ ܪܒܐ as well. So ܝܗܘܐ ܚܕ very, very, very special experience، ܘܐܝܬ ܠܝ ܪܒܐ ܐܝܩܪܐ ܒJanet Jackson. ܣܒܒ ܠܐ ܒܣ ܝܠܗ ܚܕܐ ܙܡܪܬܐ ܟܕ ܝܠܗ ܦܠܝܚܬܐ ܩܐ ܒܪܢܫܘܬܐ ܘܝܘܬܪܢܐ، ܝܕܥܐ ܠܗ ܐܬܘܪ̈ܝܐ. ܝܕܥܐ ܠܗ ܐܬܘܪ̈ܝܐ، ܝܕܥܐ ܠܗ ܬܫܥܝܬܐ ܕܐܬܘܪ̈ܝܐ، ܝܕܥܐ ܠܗ ܙܠܡܬܐ ܘܡܘܕܝ ܝܠܗ ܗܘܝܐ ܐܬܘܪ̈ܝܐ. ܘܐܘܐ ܡܢܕܝ ܝܠܗ ܐܢܢܩܝܐ ܣܒܒ ܐܢܫ̈ܐ ܕܝܠܗ ܡܛܝܐ ܠܚܕ ܕܪܓܐ ܓܘ ܚܝܘܬܐ ܘܝܠܗ successful، ܩܕ ܝܕܥܝ ܐܢܝ ܝܠܗ ܐܬܘܪ̈ܝܐ، ܘܠܐ ܒܣ ܡܢ ܡܠܬ ܕܝܢ، ܢܘܟܪ̈ܝܐ ܩܕ ܝܕܥܝ ܡܢܝ ܝܠܗ ܐܬܘܪ̈ܝܐ ܘܦܠܚܢ̈ܐ ܘ it's very ܐܢܢܩܝܐ، it's very important. ܐܢܢܩܝܬܐ ܝܠܗ ܩܕ ܐܢܫ̈ܐ ܥܒܕܝ recognize Assyrians ܓܘ ܕܘܢܝܐ. ܗܠܒܬ، ܗܠܒܬ. ܡܪܝ ܦܩܕ. ܢܪܡܣܝܢ، ܗܠܒܬ ܐܢܬ ܐܝܬܠܘܟ ܪܒܐ ܟܟܪ̈ܐ، ܪܒܐ talents ܦܪ̈ܝܫܐ. ܐܢܐ ܐܡܝܪܝ ܓܘ ܫܪܝܬܐ ܕܚܘܪܙܐ ܠܐ ܡܨܢ ܟܠܗ ܬܢܝܢ ܠܗܘܢ. ܐܕܝܐ ܐܢ ܦܪܝܕܪܝܟ ܗܙܪ ܝܠܗ، ܒܥܝܢ ܐܙܠܚ ܚܙܚ ܚܕ video ܩܕ ܝܠܗ ܡܚܙܘܝܐ ܚܕ talent ܐܚܪܬܐ ܩܕ ܐܢܬ ܐܝܬܠܘܟ، ܩܕ ܐܢܐ ܥܓܒܬܢ ܒܕܐܗܐ ܡܢܕܝ. ܦܪܝܕܪܝܟ، ܐܢ video ܗܙܪ ܝܠܗ، ܐܙܠܚ ܚܙܚ ܠܗ. Every night in my dreams, I see you, I feel you. That is how I know you go on. This ain't a song for the broken hearted. You are not alone. I am here with you. Though you're far away, I am here to stay. So I cross my heart and I hope to die. Can't you see I'm at your feet? Whenever, wherever we're meant to be together, I'll be there and you'll be near. And that's the deal, my dear. And I get high with my baby. I just left the mall, I'm getting fly with my baby, yeah. And I can ride with my baby. I be in the kitchen cooking pies with my baby, yeah. 'Cause I'm kissing you. Now, baby, come on. Don't claim that I love you. Never let me feel I should've known. 'Cause you were nothing real. Nowadays, every Everybody wanna talk when they got something to say. When nothing comes out, when they move their lips, just a bunch of gibberish. And the mother, they forgot about Drake. Every little thing that you do, baby, I'm amazed by you. Do you believe in life after love? I can feel something inside me saying, I really don't think you're strong enough. No. Wow, amazing. ܐܢܐ ܐܬܐ ܡܢܕܝ ܠܐ ܝܘܢ ܚܙܝܬܐ. You are amazing. Love it, love it, love it. ܗܠܒܬ ܐܬܢ ܩܪܝܡܬ ܦܚ ܫܘܟܢܐ ܩܐ ܕܐܗܐ video، ܐܢ ܠܐ ܝܘܢ ܒܚܠܛܐ ܓܘ World Championship of Performing Arts ܕܘܣ ܝܘܢ. Yes, yes. ܢܪܡܣܝܢ، ܕܐܟܝ ܡܨܝܬ ܚܕܟܐ ܩܠܐ ܙܡܪܬܘܢ؟ ܟܡܐ ܥܕܢܐ ܒܓܪܫܐ ܝܠܗ ܩܕ practice ܥܒܕܬ، ܒܝܠܦܬ، ܝܢ ܐܗܐ it just happens? Exactly، ܐܚܪܢܐ ܫܡܥܢ ܩܠܐ ܘܗܡܫܐ ܓܪܒܢ ܩܠܐ ܕܝܢܐ ܐܗܐ ܩܠܐ. ܕܙܘܬܐ ܐܢܐ past couple of weeks ܕܘܢ ܓܪܒܐ actually ܩܕ ܥܒܕܢ ܒܘܫ ܙܘܕܐ ܙܡܪ̈ܐ، ܦܠܢ ܩܠܐ ܕܝܢܐ ܒܘܫ ܙܘܕܐ ܙܡܪ̈ܐ. And ܚܕܟܡܐ ܓܗ̈ܐ ܒܣ ܫܡܥܢ ܩܠܐ and it comes out naturally, like ܐܝ ܕܫܐ، No matter how hard I try، ܝܢ ܐܝ ܕShakira، ܝܢ ܐܘ ܕMichael Jackson. It's just ܚܕ ܡܢܕܝ ܒܐܬܝܐ natural, I guess. ܓܪܒܬ ܥܒܕܬ ܚܕ similar video ܩܐ ܐܡܢ̈ܐ ܐܬܘܪ̈ܝܐ؟ ܐܡܢ̈ܐ ܐܬܘܪ̈ܝܐ ܗܠܐ ܠܐ، ܗܠܐ ܠܐ. ܥܒܕܢ perfect English ܢܝܐ first and then ܒܚܝܠܐ ܕܐܠܗܐ ܩܐ ܟܠܗ ܙܡܪ̈ܐ ܐܬܘܪ̈ܝܐ ܕܝܢ. ܗܠܒܬ، ܗܠܒܬ. Back to 2018، 2018، ܥܒܝܪܬ ܗܘܐ ܠܐ ܓܘ ܚܡܘܪܝܐ ܐܝܢܐ ܩܡ ܦܪܫܝ ܠܘܟ ܘܡܕܥܝܬ ܠܢ ܐܢܬ ܒܘܬ number ܝܗܘܐ ܥܕܢܐ ܕAustralian TV، ܓܘ ܚܕ show ܗܡܘܢܐ ܝܘܢ ܩܕ ܝܗܘܐ All Together Now The 100. ܡܘܕܝ ܝܗܘܐ ܐܗܐ show ܝܢ ܚܘܪܙܐ، ܕܐܟܝ ܥܒܪܘܟ ܘܡܘܕܝ ܝܗܘܐ ܢܡܒܘܪܐ ܕܝܘܟ؟ ܐܗܐ TV show All Together Now ܝܗܘܐ ܚܕ ܡܢ ܕܐܢܝ TV shows ܕܚܙܝ ܠܗ ܐܢܫ̈ܐ، like X Factor, American Idol، ܘ judging panel ܐܝܬ ܗܘܐ 100 ܓܢܬ̈ܐ، ܘ the central judge ܝܗܘܐ Ronan Keating ܡܢ England. So ܐܝܬ ܗܘܐ ܠܢ a lot of stages ܐܢ ܬܘ ܡܛܝ ܗܘܐ ܠܝ ܠܕܐܗܐ درجة ܩܕ ܗܘܚ top 75 ܓܘ ܐܬܪܐ. ܘ it was very nerve wracking ܣܒܒ ܡܐ musicians ܘ artists، ܠܐ ܗܘܐ ܒܣ ܐܝܟ ܕܐܡܪܝ audience members، ܝܗܘܐ actual judges. ܐܝܟ ܕܚܙܝܬܘܢ ܓܘ American Idol ܐܝܬܢ ܐܪܒܥܐ ܓܢܬ̈ܐ، four on a panel، ܘܚܕ ܙܡܪܐ. ܒܣ imagine ܓܘ ܕܐܝܐ ܛܘܦܣܐ ܐܝܬ ܗܘܐ 100 ܓܢܬ̈ܐ. So it was very nerve wracking. ܦܠܛ ܗܘܐ ܠܝ ܐܪܒܥܐ ܓܘ episode ܕܝܝ, so it would have been in the top 30 in America, in Australia. Sorry. ܒܣܡܐ ܓܢܘܟ، ܒܣܡܐ ܓܢܘܟ. ܘܐܚܢܢ ܒܚܕܝܐ ܝܘܚ، ܗܡܢܬ ܒܚܕܝܐ ܝܘܚ ܩܕ ܐܝܡܢ ܒܚܙܝܐ ܝܘܚ، ܘܪܒܐ ܡܢ comments ܒܐܬܝܐ ܝܢܐ ܩܕ ܐܘܡܬܐ ܐܬܘܪܝܬܐ ܕܝܢ ܐܝܬ ܠܗ ܒܢܘܢ̈ܐ ܒܢܬ̈ܐ، ܐܝܬ ܠܗܘܢ ܚܠܬ̈ܐ ܘܟܟܪ̈ܐ ܦܪ̈ܝܫܐ ܘܚܕ ܡܢ ܕܐܢܝ ܝܘܬ ܐܢܬ. ܐܚܢܢ ܒܚܕܝܐ ܝܘܚ ܩܕ ܗܘܐ ܠܘܟ ܥܡܢ ܘܡܢܬܝܬܐ ܝܠܗ ܩܐ ܕܝܘܟ. ܡܪܝܡ؟ ܗܠܒܬ ܠܐ ܝܘܚ ܦܪܝܩܐ ܗܠܐ ܡܢ ܢܪܡܣܝܢ. ܐܝܬ ܠܝ ܟܟܪ̈ܐ ܐܚܪ̈ܢܐ ܩܕ ܐܢܐ ܝܕܥ ܠܝ ܒܘܬ ܕܝܗ. ܐܢܬ ܩܕ ܢܪܡܣܝܢ ܗܡܙܡ ܒܠܫܢ̈ܐ ܪܒܐ ܦܪ̈ܝܫܐ. ܗܠܒܬ ܐܗܐ ܣܕܪܐ ܕܠܫܢ̈ܐ ܛܠܒ ܠܝ ܡܢܘܟ ܩܬܝ ܫܕܪܬ ܗܘܐ ܠܗ ܘܐܕܝܐ ܒܬ ܬܢܝܢ ܚܕܟܡܐ ܡܢ ܕܐܢܝ ܠܫܢ̈ܐ ܘܒܥܝܢ ܚܕ ܡܢܕܝ ܬܢܝܬܝ ܒܕܐܗܐ ܠܫܢܐ. Japanese. ܡܘܕܝ ܒܬ ܬܢܝܬ ܒܠܫܢܐ Japanese؟ 照り焼きチキンください。はい、ありがとうございます。 ܘ Arab. تفهم بس ما بعرف أحكي. أمي وأبوي عراقي وأني جنسية أسترالي. مريم، هو Swedish، Swedish؟ ܗܝ، ܕܝܠܝ ܡܘܡܪܐ، ܡܪܐ ܦܪܡܢ ܝܢܐ ܠܐ ܡܨܢ ܗܡܙܡܢ، ܒܒܐ ܝܡܝ ܝܢܐ ܕܥܝܪܩ، ܐܝܢܐ ܐܢܐ ܦܚܠܬܐ ܐܝܬܢ delay، ܦܩܕ، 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 Swedish. Jag förstår svenska. Hej då, och I should say, tack, tack, tack så mycket. ܘIndian؟ मैं हिंदी बोल सकता हूँ। मेरे बारे में मत बात करो। अच्छा? بس. Okay. ܘܐܚܪܬܐ Chinese. ܗܠܒܬ ܐܝܬܢ ܪܒܐ ܠܫܢ̈ܐ ܦܪ̈ܝܫܐ، ܐܝܢܐ ܒܥܝܢ ܐܚܟܝ Chinese ܒܚܕ ܡܢܕܝ ܬܢܝܬ. Okay. 你食咗飯未啊？我愛你。照規矩，食飯了未？食飯了未？ برافو، برافو. ܗܝ ܓܢܘܟ ܐܕܝܠ ܦܩܕ. ܒܣܝܡܬܐ ܪܒܐ. ܐܢܐ ܗܡܢܬ ܝܥܢܝ ܐܘܦ ܓܫܘܩܢ ܓܘ ܦܬܐ ܕܢܪܡܣܢ ܒܚܙܝܢ ܩܕ ܚܕ ܒܪܣܡܬܐ ܪܒܐ ܫܦܝܪܬܐ ܝܠܗ ܥܠ ܦܬܗ، ܡܘ ܐܡܪܢܟ، ܝܥܢܝ talented ܝܠܗ ܒ so many ways. ܐܢ ܝܠܗ ܒܩܠܐ، ܐܢ ܝܠܗ، ܡܘ ܐܡܪܢ، ܒܕܡܗ ܚܠܝܐ، ܝܠܗ ܦܪܨܘܦܐ ܚܠܝܐ، ܘܐܢܐ ܗܡܘܢܐ ܝܘܢ ܩܕ ܝܠܗ complete package. ܡܢܕܪܫ، ܡܓܕ، ܡܓܕ، ܡܓܕ ܒܚܕܝܐ ܝܘܚ ܗܘܝܬ ܥܡܢ ܠܐܟܐ، ܘܡܢܬܝܬܐ ܝܠܗ ܩܐ ܕܝܘܟ. ܢܪܡܣܝܢ، ܩܐ ܫܘܠܐ ܩܐ ܕܥܬܝܕ، ܩܐ future، ܡܘ ܐܝܬܠܘܟ ܦܘܠܚܢܐ، project، ܐܢ ܡܨܝܬ ܡܕܥܝܬ ܠܢ؟ ܝܠܗ ܪܒܐ ܐܢܢܩܝܬܐ ܩܕ ܗܘܐ programs ܐܝܟ ܫܡܝܪ media، ܩܕ ܐܬܘܪ̈ܝܐ ܓܘ diaspora ܐܚܬܘܢ. ܒܣܝܡܐ ܢܪܡܣܝܢ. ܘܦܠܚܢܢܝ ܓܘ مستقبل ܐܝܟ ܕܐܡܪܝ، ܒܣܝܡܐ. ܦܠܚܢܢܝ ܝܠܗ definitely more projects، ܙܡܪ̈ܝܬܐ، ܓܘ ܚܕܟܡܐ music، ܦܝܠܡܐ ܒܚܝܠܐ ܕܐܠܗܐ، ܐܝ ܫܢܬܐ ܒܐܬܝܐ، ܦܠܚܢ ܒܚܕ ܦܝܠܡ، ܟܕ ܐܝܬܠܗ ܪܒܐ ܡܢܝܗܝ ܓܘ ܕܐܘܐ ܐܬܪܐ، ܘܐܝܬܢ ܐܝ artist in residence ܕܝܝ، ܐܗܐ ܝܠܗ ܚܕ grant and sponsorship ܟܕ ܝܠܗ ܝܗܒܐ ܚܘܟܡܐ ܩܬܝ، ܩܕ ܦܠܚܢ ܘܡܢ ܐܢܫ̈ܐ ܕܐܬܪܐ ܘܦܠܚܢ ܡܢ ܐܢܫ̈ܐ ܕܟܠ، ܐܝܟ ܕܐܡܪܝ multicultural or diverse nationalities، ܩܕ ܡܚܙܝܚ ܐܗܐ ܣܢܕܬܐ ܘܐܗܐ union ܘunity ܩܐ ܒܪܢܫܘܬܐ. ܣܒܒ ܪܒܐ ܝܠܗ ܐܢܢܩܝܐ ܩܕ ܐܢܫ̈ܐ ܗܡܫܐ ܗܘܝ ܣܢܕܢ̈ܐ ܕܥܘܕܠܐ ܘܦܠܚܐ ܡܥܘܕܠܐ، ܘܐܢܐ ܒܐܡܪܢ ܚܩܪܐ ܩܐ ܡܪܝܐ ܩܐ ܟܠܗ ܐܢܐ ܫܘܠܢ̈ܝ ܟܕ ܝܘܢ ܦܠܚܐ. ܗܘܝܬ ܒܣܝܡܐ ܪܒܐ ܘܡܢܬܝܬܐ ܝܠܗ ܩܐ ܕܝܘܟ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܒܣܝܡܐ ܢܪܡܣܝܢ، ܩܕ ܗܘܐ ܠܘܟ ܥܡܢ، ܒܛܠܒܚ ܡܢܬܝܬܐ ܩܐ ܕܝܘܟ ܟܠܗ ܗܡܫܐ ܟܠ ܥܕܢܐ، ܘܒܣܝܡܐ ܩܐ ܥܕܢܘܟ ܘܩܐ ܟܠܗ ܐܢܐ ܡܛܥܢܘܝܬ̈ܐ ܩܕ ܕܝܗܒܐ ܠܘܟ ܘܩܐ ܕܝܢ ܫܘܕܪܬ ܗܘܐ ܡܢ ܩܕܡ ܥܕܢܐ. ܗܠܒܬ ܓܘ ܚܕ ܚܘܪܙܐ ܐܢܐ ܠܐ ܩܪܩܙܝ ܟܠܗ، ܐܝܢܐ ܕܡܓܕ ܒܥܝܢ ܛܠܒܢ ܡܢ ܓܫܩܢ̈ܐ ܩܕ ܐܕܝܐ ܝܢܐ ܥܡܢ، ܐܙܝܬܘܢ ܡܫܟܚܝܬܘܢ ܠܗ ܢܪܡܣܝܢ ܥܠ YouTube. ܗܪ ܗܘ ܦܨܠܐ ܕܒܚܙܝܐ ܝܬܘܢ ܫܡܗ، ܢܪܡܣܝܢ، ܗܘ ܦܨܠܐ ܕܩܕ ܒܟܬܒܘܟ ܓܘ caption ܕܐܗܐ video ܙܐ ܒܬ ܚܙܝܬܘܢ، ܛܒܝܬܘܢ ܒܬܪ ܫܡܗ ܘܚܙܝܬܘܢ ܪܒܐ ܡܢ video ܕܗܘ، ܡܢ ܣܒܒ ܐܢܝ videos ܪܒܐ ܡܢܗ copyrighted ܝܢܐ، ܠܐ ܡܨܚ ܗܘܐ ܡܬܚ ܗܘܐ ܠܗܘܢ ܓܘ ܚܘܪܙܐ ܐܘܕܝܘ. ܗܠܒܬ ܓܘ ܡܢ ܩܕܡ ܐܙܠܚ ܥܠ ܕܗܘ ܣܗܡܐ ܐܚܪܢܐ ܕܚܘܪܙܢ ܚܕ video ܐܚܪܢܐ ܡܢ ܢܪܡܣܝܢ ܒܬ ܚܙܚ. ܐܝܢܐ ܒܛܠܒܢ ܡܢ ܓܫܩܢ̈ܐ ܐܙܝܬܘܢ، ܛܒܝܬܘܢ، ܡܫܟܚܝܬܘܢ YouTube channel ܕܢܪܡܣܝܢ، ܘܬܡܐ ܚܙܝܬܘܢ ܠܗܘܢ ܦܘܠܚܢ̈ܗ ܪܒܐ ܫܦܝܪ̈ܐ. ܘܐܚܢܢ ܟܠ ܥܕܢܐ ܒܬ ܥܒܕܚ follow ܥܒܕܐ ܩܐ ܕܝܘܟ، ܓܫܘܩܢ ܡܘܕܝ ܡܢܕܝܢ̈ܐ ܡܬܘܝܬ ܥܠ Facebook، ܥܠ ܡܘܕܝ ܡܢܬܝܬ̈ܐ ܡܛܝܬ، ܘܒܣܒܪܐ ܝܘܚ ܩܕ ܓܘ ܕܥܬܝܕ ܕܥܪܬ ܚܕܐ ܓܗܐ ܐܚܪܬܐ ܘܒܘܫ ܙܘܕܐ ܒܘܬ ܕܐܢܝ ܡܢܬܝܬ̈ܐ ܗܡܙܡܬ ܢܪܡܣܝܢ. ܥܒܕ ܪܒܐ ܒܣܝܡܐ ܘܫܘܫܛܐ ܘܡܢܬܝܬܐ ܩܐ ܕܝܘܟ ܟܠ ܥܕܢܐ. ܒܣܝܡܬܐ ܪܒܐ ܡܪܝܡ، ܒܣܝܡܬܐ ܐܝܩܪܐ ܒܝܘܟܘܢ. ܒܣܝܡܐ، ܫܦܝܪܐ ܝܘܡܐ ܥܡܝ ܠܘܟ. ܒܣܝܡܐ ܪܒܐ. Thank you so much. ܒܣܝܡܐ. Thank you. ܗܠܒܬ، ܐܕܝܠ ܒܚܙܝܐ ܝܘܬ ܢܪܡܣܝܢ ܪܒܐ ܪܒܐ ܟܟܪܐ ܐܝܬ ܗܘܐ ܠܗ، ܪܒܐ talented ܝܠܗ، ܓܘ ܚܕ ܚܘܪܙܐ ܐܢܝ ܡܢܕܝܢ̈ܐ ܟܠܗ ܠܐ ܡܨܚ ܗܘܐ ܡܬܚ ܗܘܐ ܠܗܘܢ، ܐܝܢܐ ܚܕ ܣܗܡܐ ܡܢ ܕܐܢܝ ܡܢܕܝܢ̈ܐ ܡܘܚܙܝܐ ܠܢ. ܘܐܕܝܐ ܡܢ ܩܕܡ ܐܙܠܚ ܠܣܗܡܐ ܬܠܝܬܝܐ ܕܚܙܚ ܚܕ video ܐܚܪܢܐ ܡܢ ܢܪܡܣܝܢ، ܗܪ ܒܗܝ ܥܕܢܐ ܒܐܙܠܚ ܚܙܚ sponsor ܕܐܗܐ ܚܘܪܙܐ ܡܢܝ ܝܠܗ، ܒܛܥܢܐ ܡܢܬܐ ܡܢ ܣܢܝܓܪܐ ܬܘܢܝ ܟܠܓܪܟܣ ܡܢ injuryrights.com ܩܕ ܗܘܝܐ ܠܗ ܣܢܕܢܐ ܩܐ ܕܐܗܐ ܚܘܪܙܐ، ܘܦܪܡܢ ܡܢ Cinnamon Production، ܘܒܛܠܒܚ ܦܚܠܬܐ ܡܢܘܟܘܢ ܩܕ connection ܕinternet ܠܐ ܝܠܗ ܪܒܐ ܨܦܝܝ ܐܝܟ ܡܘܕܟܪܢ، ܘܐܕܝܘܡ ܝܠܗ ܚܕ ܝܘܡܐ ܪܒܐ ܕܝܠܢܝܐ. Tell me your dreams, I'll make them happen. Oh, if you stand by me, bury the secrets, don't let them see. It's a new chapter, oh, turn the page with me. You say you want it, you say you need it. You gotta fight for it, fight for it like it's yours. We'll come together despite whatever. 'Cause when we're one, our love will conquer all. Our love will conquer all. Our love will conquer all. If I am a major, you're my minor key. Let's work together, ooh, like a symphony. When under pressure, diamonds appear. Let's shine forever, ooh, for the world to see. You say you want it, you say you need it. You gotta fight for it, fight for it like it's yours. We'll come together despite whatever. 'Cause when we're one, our love will conquer all. Our love will conquer all. Our love will conquer all. Let's go. Strip it back to the basic layer. Kiss rule with a message playing. Oh, throw your hands up high, throw them up high, high, go, go, Shmeya. Now to check the tempo, BPS on lock, I'm about to get go. And spread the word to ܟܠ ܐܬܘܪ̈ܝܐ around the world. Sing, we have gotta make a change. ܚܝܘܬܐ is not a game. Battle scars, we remain. You by my side, hope is regained. There are doors, so make your choice. Didn't hear ya, raise your voice. ܚܕ ܩܠܐ ܘܚܕ ܚܘܒܐ. Let's all do it for the ܐܘܡܬܐ. When we're one, when we're one, when we're one, our love will conquer all. When we're one, when we're one, when we're one, our love will conquer all. When we're one, when we're one, when we're one, our love will conquer all. When we're one, when we're one, when we're one, our love will conquer all. God bless you all. Thank you for having us. Thank you. ܡܢܕܪܫ ܥܡܘܟܘܢ ܝܘܚ ܠܐܟܐ ܒܫܟܠܐ ܘܒܩܠܐ ܚܝܐ، ܐܘܦܢ ܚܕܟܡܐ ܫܟܠܐ ܘܩܠܐ ܡܪܩܘܠܐ ܘܡܕܘܥܐ ܩܕ ܥܣܩܘܝܬ̈ܐ ܕinternet ܚܕܟܡܐ ܙܒܘܢܘܬܐ ܗܘܝܐ ܝܠܗ ܣܒܒ ܐܝܟ ܕܒܝܕܥܝܐ ܝܬܘܢ، ܓܒܝܬ̈ܐ ܘܪܒܐ ܐܢܫ̈ܐ ܝܢܐ ܥܠ internet ܓܘ ܟܠܗ ܐܬܪܐ ܕܡܚܝܕ̈ܐ ܕܐܡܪܝܟܐ. ܩܐ ܒܘܬ ܗܕܟ ܐܚܢܢ ܒܫܡܥܚ ܣܒܒ ܚܘܪܙܐ ܕܝܢ ܪܒܐ ܫܦܝܪܐ ܝܗܘܐ ܘܒܥܝܚ ܡܩܪܒܚ ܗܘܐ ܠܗ ܒܚܕܐ ܐܘܪܚܐ ܨܦܝܝ، ܐܝܢܐ ܐܢܝ ܡܢܕܝܢ̈ܐ ܩܘܘܡܐ ܝܢܐ ܘܦܪܝܫܐܝܬ internet ܩܐ ܐܕܝܘܡ. ܩܐ ܒܘܬ ܗܕܟ ܒܛܠܒܚ ܦܚܠܬܐ ܡܢܘܟܘܢ، ܐܘܦ ܙܐ ܗܘܝܡܘܢ ܚܕܟܡܐ ܥܡܢ ܩܕ ܡܟܡܠܚ ܥܠ ܚܘܪܙܐ ܕܝܢ. ܐܬܐ ܠܢ ܗܕܝܐ ܥܠ ܣܗܡܐ ܕܬܠܬܐ ܕܝܢ ܓܘ ܚܘܪܙܐ ܩܕ ܡܩܪܒܚ ܠܗ ܥܠ ܐܝܩܪܘܟܘܢ. ܐܢܐ ܗܡܫܐ ܡܕܟܪܢ ܒܘܬ ܐܡܢ̈ܐ ܐܬܘܪ̈ܝܐ ܩܕ ܐܢܝ ܚܘܡܝܐ ܝܢܐ ܠܫܢܐ، ܚܘܡܝܐ ܝܢܐ ܬܫܥܝܬܐ، ܚܘܡܝܐ ܝܢܐ ܟܠ ܡܢܕܝ. ܐܝܢܐ ܐܕܝܘܡ ܟܡܐ ܝܠܗ ܐܢܢܩܝܬܐ ܐܪܚܢ ܩܐ ܐܕܝܘܡ ܐܢ ܪܚܫܐ ܫܦܝܪܐ ܕܙܡܪ ܠܗܘܢ، ܒܬ ܣܩܠ ܙܡܪܗ ܒܚܘܒܐ، ܒܐܘܡܬܐ، ܒܡܬܐ، ܘܐܢܐ ܐܡܝܢܐܝܬ ܩܪܝܘܢ ܝܢ ܡܘܩܪܒܘܢ ܒܥܒܕܝܬ̈ܐ ܪܒܐ ܦܪ̈ܝܫܐ ܩܕ ܝܠܗ ܩܠܐ ܕܚܒܘܪ، ܩܠܐ ܚܝܐ، ܩܠܐ ܫܦܝܪܐ ܚܝܠܢܐ ܡܗܢܝܢܐ. ܥܡܝ ܘܥܡܘܟܘܢ ܣܪܓܘܢ ܝܘܚܢܐ ܟܓܝ، ܙܡܪܢ ܡܘܚܒܐ. ܣܪܓܘܢ، ܫܠܡܐ. ܣܪܓܘܢ، ܪܒܐ ܒܫܝܢܐ ܐܬܝܬ. ܒܫܝܢܐ، ܒܫܝܢܐ. ܕܐܟܝ ܝܬܘܢ؟ ܒܣܝܡܐ، ܨܦܝܝ، ܐܢܬ ܕܐܟܝ ܝܘܬ؟ ܨܦܝܝ، ܡܢܬܐ ܡܢ ܐܠܗܐ. ܙܐ ܗܠ ܕܝܐ ܨܦܝܝ ܝܗܘܐ ܩܠܐ، ܒܪܚܫܐ ܕܝܐ ܠܐ ܝܘܢ ܒܝܕܥܝܐ. ܗܐ، ܚܕܟܡܐ ܐܝܬܢ ܡܪܩܠܬܐ ܓܘ ܩܠܐ، ܦܚܠܬܐ ܒܛܠܒܚ، internet ܠܐ ܝܠܗ ܨܦܝܝ. ܗܐ، ܦܪܕܪܝܟ، ܐܢ ܒܚܫܒܐ ܕܐܚܟܝ internet ܕܝܝ ܝܠܗ ܩܕ ܝܗܒܠܗ ܥܣܩܘܬܐ، ܐܢ ܒܣܡܐ ܠܘܟ text ܥܒܘܕ ܠܝ ܡܕܥ ܠܝ، ܐܢ ܐܚܟܝ ܝܠܗ internet ܕܝܝ، ܐܢܐ ܒܬ ܦܠܛܢ ܩܕ ܐܕܝܠ ܡܪܚܛ ܠܗ ܚܘܪܙܐ ܘܚܘܪܙܐ ܐܙܠ ܠܗ ܩܕܡܐ ܒܘܫ ܨܦܝܝ. ܐܢ ܒܚܫܒܐ ܕܐܚܟܝ ܝܠܗ internet ܕܝܝ، ܦܪܕܪܝܟ، ܐܢ ܒܣܡܐ ܠܘܟ ܡܕܥ ܠܝ. ܐܢ ܒܚܫܒܐ ܩܕ internet ܕܟܠܢ ܝܠܗ، ܗܪ ܚܘܪܙܐ ܒܬ ܠܒܠܚ ܠܗ ܠܩܕܡܐ. ܡܢ ܣܒܒ ܠܐ ܒܥܝܢ internet ܕܝܝ، ܦܪܕܪܝܟ ܐܡܪ ܠܗ internet ܕܟܠܗ ܝܠܗ ܙܒܘܢ ܒܐܗܐ ܪܡܫܐ، ܡܢ ܣܒܒ ܪܒܐ ܦܪ̈ܨܘܦܐ ܓܫܘܩܐ ܝܢܐ ܓܒܝܬ̈ܐ. ܣܪܓܘܢ، ܪܒܐ ܒܫܝܢܐ ܐܬܝܬ، ܪܒܐ ܒܚܕܝܐ ܝܘܚ ܩܕ ܝܘܬ ܥܡܢ، ܐܦܢ ܕܐܝܬܠܢ ܚܕܟܡܐ ܥܣܩܘܝܬ̈ܐ ܬܟܢܝܩܝ̈ܐ ܒinternet، ܐܝܢܐ ܒܝܕܥܝܐ ܝܘܢ ܩܕ ܚܕ ܚܘܪܙܐ ܪܒܐ ܪܒܐ ܫܦܝܪܐ ܒܬ ܗܘܝ ܠܢ، ܚܕ ܥܕܢܐ ܪܒܐ ܡܗܢܝܢܬܐ ܘܫܦܝܪܬܐ ܒܬ ܡܥܒܪܚ ܥܡ ܐܘܕܠܐ. ܒܫܝܢܐ ܐܬܝܬ ܚܕܐ ܓܗܐ ܐܚܪܬܐ. ܚܝܠܐ ܕܐܠܗܐ، thank you، ܒܣܝܡܬܐ ܪܒܐ. ܠܐ ܡܬܚܡܢ، ܐܚܢܝ ܡܬܓܒܪܚ ܠܗ، ܕܝ ܐܚܢܝ ܐܢܫ̈ܐ ܫܝܟܓܘ ܕܝ ܫܪܚ ܠܗ ܩܨܬ. ܒܠܐ ܕܘܣܝ، ܕܘܣܝ. ܚܙܝ ܕܪܙܐ internet، ܗܐ، ܓܪܓ ܦܠܛܚ ܡܢ ܩܕܡܐ. ܣܪܓܘܢ، ܐܚܢܝ ܐܢܫ̈ܐ ܫܝܟܓܘ ܕܝ ܗܡܫܐ ܒܥܕܢܬܐ. ܦܩܕ، ܦܩܕ. ܥܙܝܙܐ ܐܕܝܠ، ܥܙܝܙܐ، ܗܐ، ܗܡܫܐ، ܗܡܫܐ، ܦܩܕ. ܣܪܓܘܢ، ܐܚܢܢ ܒܚܕܝܐ ܝܘܚ ܗܠܒܬ، ܘܐܢܐ ܗܡܫܐ ܩܪܝܢ ܩܐ ܕܝܘܟ ܩܕ ܩܠܐ ܕܚܒܘܪ. ܝܕܥܚ ܩܕ ܣܪܓܘܢ، ܐܝܡܢ ܒܙܡܪܐ ܝܠܗ، ܗܪ ܐܢ ܪܚܫܐ ܫܦܝܪܐ ܡܡܛܝܬ ܠܗܘܢ ܒܚܕ ܐܘܪܚܐ ܪܒܐ ܫܦܝܪܬܐ ܝܠܗ. ܐܕܝܘܡ ܐܚܢܢ ܒܝܠ ܕܒܘܩܪܐ، ܒܘܩܪܐ ܒܥܝܚ ܙܡܪܬܐ. ܐܝܐ ܝܠܗ ܕܝܠ ܕܝܢ ܡܢ ܫܪܝܬܐ، ܗܐ. ܣܒܒ ܥܒܪܚ ܓܘ ܚܘܪܙܐ ܕܝܢ ܚܝܠܐ ܠܐ ܡܨܬ ܦܠܛܬ. ܒܝܠ ܕܒܘܩܪܐ، ܒܘܩܪܐ ܐܝܬܢ ܙܡܪܬܐ، ܗܐ. ܐܢܐ ܫܘܠܝ ܙܡܪܐ ܝܠܗ، ܫܘܠܝ ܙܡܪܐ. ܒܣ ܠܐ ܒܩܪܝ ܕܡܢܕܝܢ̈ܐ، ܐܢܐ ܫܘܠܝ ܟܠ ܒܥܝ ܙܡܪܝ ܡܢ ܗܕܝܐ ܗܠ ܕܦܪܩܬ. ܥܙܝܙܐ، ܥܙܝܙܐ، ܘܐܚܢܢ ܝܠܗ ܚܕܘܬܐ ܝܠܗ ܩܐ ܕܝܢ، ܗܠܒܬ ܫܡܥ ܩܠܘܟ ܒܣܝܡܐ ܚܠܝܐ، ܘܗܡܘܢܐ ܝܘܢ ܩܕ ܪܒܐ ܦܪ̈ܓܢܐ ܒܬ ܚܕܝ ܩܕ ܚܙܝ ܠܘܟ ܘܫܡܥܝ ܥܠ ܩܠܘܟ ܒܣܝܡܐ ܡܗܢܝܢܐ. ܡܪܝܡ، ܒܘܩܪܐ ܩܕܡܝܐ ܒܫܒܩܢ ܩܐ ܕܝܟܝ. ܒܣܝܡܐ ܐܕܝܠ. ܗܠܒܬ، ܣܪܓܘܢ، ܒܝܕܥܝܐ ܝܘܚ ܩܕ ܐܢܬ ܦܘܟܪܘܟ ܓܘ ܚܘܪܙܘܟ ܐܝܬܠܘܟ ܚܕ ܣܕܪܐ، ܚܕ program ܩܕ ܒܝܗ ܐܙܠܬ ܠܩܕܡܐ ܓܘ ܡܫܪܘܝܬ̈ܐ ܘܓܘ ܚܠܘܠܢ̈ܐ. ܘܒܚܙܝܐ ܝܘܚ ܩܕ ܚܕܟܡܐ ܡܢ ܐܡܢ̈ܐ ܐܚܪ̈ܢܐ ܐܗܐ program ܝܢ ܐܗܐ ܡܠܚܡܬܐ ܕܙܡܪ̈ܝܬܐ ܘܫܪܟܐ ܡܢܘܟ ܒܫܩܠܐ ܝܢܐ. ܕܐܟܝ ܐܗܐ program ܡܪܝܙܬܐ ܘܡܘܕܝ ܝܠܗ ܐܗܐ ܬܚܡܢܬܘܟ ܩܕ ܦܪ̈ܨܘܦܐ ܐܚܪ̈ܢܐ ܒܐܬܝܐ ܝܢܐ copy ܒܥܒܕܐ ܝܢܐ ܐܗܐ program ܕܩܕ ܐܢܬ ܦܠܝܚܬ ܥܠܗ ܘܟܝܚܬ ܥܠܗ؟ ܫܠܚ ܫܘܪܝܐ ܟܠܗ ܗܕܝܐ ܫܒܘܩ ܡܢ ܚܕܟܡܐ ܙܡܪܐ. ܒܘܩܪܟ ܪܒܐ، ܒܘܩܪܟ ܪܒܐ ܐܢܢܩܝܐ ܝܠܗ، ܡܝܩܪܬܐ ܡܪܝܡ. ܡܢܕܝ ܩܕܡܝܐ ܒܕܪܝܢ ܫܠܡܐ ܩܐ ܟܠ ܦܪ̈ܓܢܐ ܕܝܠܗ ܒܚܙܝܐ ܘܕܐ ܫܡܝܪܢ، ܩܐ ܥܙܝܙܐ ܐܕܝܠ، ܘܐܦ ܩܠܟ، ܥܙܝܙܬܐ، ܗܡܫܐ ܩܪܢܟ ܫܡܝܪܢ، ܝܠܐ، ܡܢ ܝܘܡ ܒܬܪ ܦܝܫ ܫܡܟ ܫܡܝܪܢ. ܩܠܟ ܡܝܩܪܬܐ ܡܪܝܡ. Okay. ܦܘܢܝܐ ܕܒܘܩܪܟ ܝܠܗ، ܗܐ. ܦܘܢܝܐ ܕܒܘܩܪܟ ܝܠܗ ܪܒܐ ܝܪܝܟܐ، ܐܝܢܐ ܐܢܐ ܒܬ ܥܒܕܢ ܠܗ ܪܒܐ ܟܪܝܐ. ܡܢ ܣܒܒ ܐܢ ܐܢܫܐ ܠܐ ܟܫܚ ܠܓܢܗ ܘܥܒܕ ܫܘܠܢ̈ܐ ܘܥܒܕ ܡܐܟ ܕܐܡܪܬ خلق ܝܢ create ܡܢܕܝܢ̈ܐ، ܒܢܦܠ ܓܠܕܐ. ܘܐܢܐ ܒܠܟܐ ܩܐ ܪܒܐ ܡܢ ܬܦܩܝܬ̈ܐ ܐܡܝܪܢ ܗܘ ܓܘܘܒ ܓܪܓ ܐܢܫܐ ܟܫܚ ܥܠ ܓܢܗ، ܗܘ ܡܫܟܚ ܠܗ ܐܘܪܚܐ ܩܕ ܡܨܐ ܡܛܐ ܘܐܙܠ ܠܩܕܡܐ. ܐܢ ܐܢܐ ܐܕܝܘܡ ܥܒܕܢ copy ܩܐ ܡܪܝܡ ܘܥܒܕܢ copy ܩܐ ܐܕܝܠ، ܒܠܟܐ ܒܬܪ ܚܕ ܝܪܚܐ ܬܪܝ ܝܪ̈ܚܐ، ܐܢܐ ܐܢܫ̈ܐ ܠܐ ܒܘܫ ܚܙܝܢ ܠܗ، ܡܘܕܝ ܥܒܕܢ ܚܪܬܐ؟ ܕܝܠܗ ܓܪܓ ܐܢܫܐ ܟܠ ܚܕ ܡܬܚܡܢ ܒܓܢܗ ܕܐܟܝ ܡܬܪܨ ܦܘܠܚܢܐ ܩܐܠܗ ܩܕ ܐܙܠ ܠܩܕܡܐ. ܐܝܢܐ ܟܠ ܚܕ ܗܘܝܐ ܗܪ ܫܟܝܪܐ ܐܠܗܐ. ܐܦ ܝܠܗ ܪܒܐ ܨܦܝܝ ܝܠܗ ܗܡܫܐ ܐܝܓܗ ܐܝܢܐ ܣܪܓܘܢ، ܗܘܝܬܐ ܝܠܗ ܪܒܐ ܓܗ̈ܐ ܩܕ ܐܢܬ ܒܠܟܐ ܪܓܫܬ ܝܢ ܫܡܥܬ ܩܕ ܐܡܢ̈ܐ ܐܚܪ̈ܢܐ، ܗܠܒܬ ܐܚܢܢ ܐܝܩܪܢ ܩܐ ܟܠܗ، ܥܒܝܕܐ ܝܢܐ copy ܥܠ ܚܘܪܙܐ ܕܝܘܟ ܕܐܢܬ ܡܘܪܝܙܘܬ، ܒܠܟܐ ܙܡܝܪܘܬ ܓܘ ܡܫܬܘܬܐ ܝܢ ܓܘ ܚܠܘܠܐ، ܗܘܝܬܐ ܝܠܗ ܪܒܐ ܡܢܘܟ ܓܗ̈ܐ، ܠܐ؟ ܐܚܪܢܐ، ܗܐ، ܐܝܢܐ ܒܚܫܒܢ ܐܢ ܡܨܝ، ܐܡ ܦܪ̈ܓܢܐ ܡܨܝ ܐܢܝ ܟܬܒܝ ܒܘܫ ܨܦܝܝ ܝܠܗ ܩܕ ܠܐ ܐܢܐ ܐܡܪܝ ܐܘܐ ܐܢܫܐ ܗܘܠܗ ܒܐܡܪܐ ܗܕܟܐ. ܝܥܢܝ ܐܢܐ ܩܕ ܦܠܛܝ ܡܢ ܠܐ، ܠܐ، ܐܢܐ ܐܡܪܢ، ولا يهمك، ولا يهمك. ܣܪܓܘܢ، ܐܘ ܕܝܕܥ ܠܗ ܣܪܓܘܢ ܡܢ ܩܘܪܒܐ، ܐܝܬܢ ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ ܝܠܗ ܓܘ ܚܝܘܬܘܟ ܩܕ ܐܘܦܢ ܒܚܙܝܐ ܝܘܚ ܥܠ Facebook ܫܒܘܩ ܡܢ ܐܘܡܢܘܬܘܟ ܠܐ ܡܬܬ. ܝܥܢܝ ܐܚܢܢ ܒܠܟܐ ܗܘܡܙܡܚ ܕܪܝܫܚ ܘܐܡܝܪܬ ܗܘܐ ܚܕ ܚܒܪܐ ܪܒܐ ܫܦܝܪܐ ܗܘܐ ܓܘ ܚܕ ܝܘܡܐ، ܩܕ ܐܡܝܪܬ ܗܘܐ ܐܘ ܕܝܘܪ ܐܘ ܚܒܪܐ ܕܐܡܪܝܢ. ܗܪ ܐܘ ܚܒܪܐ، ܠܐ؟ ܐܬܐ ܟܣܠܝ، ܗܐ. ܗܐ، ܗܪ ܐܘ ܚܒܪܐ ܩܕ ܝܠܗ، ܠܐ ܚܙܚ ܗܝܟ ܚܝܘܬܘܟ ܦܪܨܘܦܝܬܐ ܥܠ Facebook. ܪܒܐ ܐܢܫ̈ܐ ܝܕܥܝ ܩܕ ܓܒܝܪܐ ܝܘܬ ܒܒܐ، ܐܝܢܐ ܒܠܟܐ ܒܨܘܪܐ ܝܢ ܗܪ ܠܝܬܢ ܚܕ ܡܢܕܝ ܡܕܘܥܐ ܝܠܗ ܒܘܬ ܟܠܦܬ ܕܝܘܟ، ܒܘܬ ܡܢܕܝܢ̈ܐ ܕܥܒܕܬ ܠܗܘܢ، ܒܘܬ ܟܟܪ̈ܐ، ܒܘܬ ܡܘܗܒܝܬ̈ܐ ܐܚܪ̈ܢܐ، ܐܚܟܝ ܫܒܝܩܘܬ page ܕܝܘܟ ܝܠܗ ܐܝܟ ܙܡܪܐ ܘܩܐ ܙܡܪܐ. ܐܝܡܢ ܒܘܩܪܝ ܩܐ ܕܝܘܟ ܒܥܕܢܗ، ܦܘܢܝܐ ܕܝܘܟ ܝܗܘܐ ܩܕ ܐܘ ܕܒܥܐ ܝܕܥ ܠܝ ܦܩܕ ܥܠ ܒܝܬܝ، ܬܪܥܝ ܦܬܝܚܐ ܝܠܗ، ܐܬܝ ܩܒܠܚ ܠܗ ܒܫܝܢܐ. ܬܚܡܢܬܘܟ ܗܕܟܐ ܩܡܘ ܝܠܗ؟ ܚܙܝ، ܐܢܐ ܒܠܟܐ ܠܐ ܝܠܗ ܕܘܙ، ܐܝܢܐ ܐܢܐ ܡܬܚܡܢܬܝ ܝܠܗ ܩܕ ܫܘܠܝ، ܐܘ ܕܝܢ ܐܢܐ ܩܡ ܬܪܥܐ، ܩܐ ܟܠܗ ܐܢܫ̈ܐ ܝܠܗ. ܐܝܢܐ ܐܢܐ ܡܢܕܝܢ̈ܐ ܝܠܗ ܒܬܘܬܝ ܝܠܗ privacy ܕܝܕܝ، ܐܝ ܫܒܩܝܢ ܠܗ ܬܡܐ. ܐܘ ܕܒܥܐ ܐܬܐ ܒܩܪ ܐܠܝ، ܡܐܟ ܕܐܡܝܪܝ ܩܐܠܘܟ، ܪܒܐ ܒܫܝܢܐ ܒܚܕ ܐܝܩܪܐ ܓܘܪܐ ܩܒܠܝܢ ܠܗ ܓܘ ܒܝܬܗ، ܠܐܟܐ ܟܣܠܝ، ܘܬܘܚ ܪܒܐ ܚܕܝܐ ܘܡܨܘܬܚ ܚܕ ܒܘܫ ܪܒܐ. ܝܥܢܝ ܐܢ ܐܙܠܝ ܬܡܐ ܝܬܝ ܕܡܨܝܬ ܚܕ ܫܟܠܐ ܝܢ ܚܕ ܡܢܕܝ ܝܬܝ ܒܩܘܪܘܟ ܘܐܢܬ ܡܨܘܬܝ ܕܒܣܝ، ܠܐ، ܡܨܘܬܚ ܒܣ ܫܘܠܢ̈ܐ ܬܡܐ ܒܘܫ ܨܦܝܝ ܝܠܗ. ܝܥܢܝ ܐܝܓܗ ܕܗܘܝ ܕܐܢܬ ܡܨܘܬܐ ܒܣ ܫܘܠܢܘܟ ܬܡܐ ܒܘܫ، ܣܒܒ ܐܢܐ ܗܘ ܝܠܗ ܫܘܠܝ، ܫܘܠܝ ܝܠܗ ܙܡܪܐ، ܚܙܝ. ܗܕܝܐ ܐܢܬ ܚܬܡ ܠܘܟ ܐܗܐ ܚܒܪܐ ܒܘܬ ܙܡܪܐ، ܒܥܝܚ ܙܡܪܬ ܠܢ ܚܕ ܡܢܕܝ. ܕܩܝܩܐ ܦܚܬܐ. ܠܐ ܐܡܝܪܝ ܩܐܠܘܟ، ܟܘܡ ܕܒܥܝܬ ܙܡܪܝ، ܟܘܡ ܕܒܥܝܬ ܙܡܪܝ. ܐܝܢܐ ܐܢܐ ܙܡܪܝܢ، ܩܕܡܝܐ ܙܡܪܝܢ ܚܕ ܒܢܕܐ ܕܪܘܐ ܩܐ ܡܝܩܪܬܐ ܡܪܝܡ، ܣܒܒ ܐܕܝܘܡ ܪܒܐ ܝܠܗ ܚܡܬܐ ܦܠܝܛܬܐ، ܚܙܝ. ܒܣܝܡܐ، ܒܣܝܡܐ ܪܒܐ. ܘܪܘܐ، ܥܕܢܐ ܐܬܝ ܙܡܪܐ ܕܪܘܐ، ܝܘܡܐ ܕܥܒܪ ܙܐ ܥܒܕܚ ܗܘܐ test ܡܘܕܟܪܝ ܐܗܐ ܡܢܕܝ. ܐܢܐ ܙܡܪܬܐ ܕܪܘܐ ܪܒܐ ܡܚܒܢܐ، ܡܢ ܣܒܒ ܝܠܗ ܚܕ ܡܢ ܐܨܠܝ̈ܐ ܙܡܪܐ ܕܐܬܘܪ̈ܝܐ. ܘܥܕܢܐ ܐܬܝ ܙܡܪܐ ܕܪܘܐ، ܐܢܐ ܠܐ ܝܘܢ ܚܫܬܐ ܠܛܘܪܢܐ ܕܗܟܪܝ، ܐܚܟܝ ܫܡܝܥܬܢ ܒܘܬ ܕܝܗ. ܐܝܢܐ ܕܡܓܕ ܐܙܠܢ ܠܛܘܪܢܐ ܕܗܟܪܝ ܡܢ ܙܡܪܐ ܕܪܘܐ ܕܝܘܟ، ܘܪܒܐ ܒܚܕܝܢ ܐܕܝܐ ܫܡܥܢ ܚܕ ܒܢܕܐ ܕܪܘܐ ܡܢܘܟ ܥܙܝܙܐ، ܒܣܝܡܐ. ܗܘܝܬ ܒܣܝܡܬܐ ܪܒܐ. ܬܡܪܝܢܐ ܩܕܡܝܬܐ ܐܡܝܪܬܐ ܩܕ ܝܬ ܕܡܘ ܝܠܗ، ܒܠܟܐ ܠܐ ܝܘܢ ܦܪܡܝܬ ܠܗ ܩܕ ܒܘܫ ܣܢܝܬܐ ܗܘܝܐ ܐܠܗ. ܐܘܐ ܒܢܕܐ ܕܪܘܐ ܒܐܡܪܐ: ܚܡܬܐ ܝܠܗ ܡܢ ܚܡܬܐ، ܡܚܘܬܐ ܠܝܬ ܓܘ ܡܬܐ، ܠܐ ܡܩܘܡܬܐ ܘܠܐ ܡܨܘܨܝܬܐ. ܣܢܝ ܝܠܗ. الله، الله. ܣܢܝ. ܐܝ ܚܡܬܐ ܝܠܗ ܡܢ ܚܡܬܐ، ܗܝ ܡܚܘܬܐ ܠܝܬ ܓܘ ܡܬܐ. ܗܝ ܡܚܘܬܐ ܘܠܕ ܓܘܡܐ، ܗܝ ܓܘܡܬܐ، ܗܝ ܠܐ ܡܩܘܡܬܐ. ܚܘܢܝ ܠܐ ܡܩܘܡܬܐ، ܘܠܐ ܡܨܘܨܝܬܐ. الله، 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 الله. ܣܪܓܘܢ، ܚܕ ܒܘܩܪܐ ܐܝܬܠܝ. ܟܡ ܨܢ ܐܕܝܠ ܚܕ ܒܘܩܪܐ ܒܩܪܢ؟ ܗܠܒܬ ܙܡܪܐ ܕܪܘܐ ܪܒܐ ܝܠܗ ܦܪܝܫܐ. ܠܐ ܟܠ ܐܢܫܐ ܐܡܨ ܙܡܪ ܠܗ. ܕܐܟܝ ܝܠܝܦܐ ܙܡܪܐ ܪܘܐ؟ ܐܚܪܢܐ، ܚܙܝ ܐܚܢܝ ܩܝܡܚ ܓܘ ܗܕܟܐ، ܒܠܟܐ ܕܠܝܬ ܚܝܬܐ ܓܘ ܡܬܘ̈ܬܐ. ܐܢܐ ܒܪܘܢ ܡܬܘ̈ܬܐ ܝܘܢ ܗܠܒܬ. ܐܚܢܝ ܩܝܡܚ ܓܘ ܡܬܘ̈ܬܐ، ܘܓܘ ܡܬܘ̈ܬܐ ܗܡܫܐ ܚܙܝܬ ܠܗ ܐܢܐ ܡܢܕܝܢ̈ܐ ܦܝܫܐ ܝܠܗ ܗܠ ܐܕܝܘܡ. ܒܠܟܐ ܐܢ ܕܡܣܝܡܬܐ ܒܠܐ، ܓܘ ܢܠܐ ܗܠ ܐܕܝܘܡ ܐܝܬܢ ܗܕܟܐ. ܝܥܢܝ ܙܡܪܝ ܪܘܐ ܚܙܝܬ ܠܗ، ܘܠܦܬ ܠܗ، ܐܢܐ ܚܙܐ ܗܘܐ ܠܝ ܐܘܐ ܪܢܓܐ ܦܪܝܫ ܠܝ، ܘܐܢܐ ܕܝܡܘ ܨܠܝܐ ܐܦ ܓܘ CD، ܐܡܝܪܢ ܐܢܐ ܒܙܡܪܢ ܚܕ ܪܢܓܐ ܡܢ ܕܝܗ rainbow ܕܐܝܬܠܢ ܐܝܐ ܩܫܬܝ ܡܪܢ، ܚܕ ܪܢܓܐ ܒܙܡܪܢ، ܛܠܒܝ ܡܢ ܐܢܫ̈ܐ ܐܚܪ̈ܢܐ ܩܕ ܙܡܪܝ ܠܗ ܘܥܒܕܝ ܠܗ ܘܫܟܝܪܐ ܐܠܗܐ ܚܙܐ ܠܟ ܐܬܐ ܠܕܐܟ ܚܫ ܠܗ. ܓܠܝܦܚ ܡܢ ܣܒ̈ܬܢ، ܣܒܢ، ܐܢܫ̈ܐ ܝܬܝܒܐ ܒܙܡܪܐ ܟܣܠܢܝ، ܘܐܚܪܢܐ ܚܙܝܐ ܠܢ ܚܙܐ. ܘܠܝܦܐ ܠܗ، ܐܚܪܢܐ ܠܝܦ ܠܝ ܘܫܟܝܪܐ ܐܠܗܐ ܗܘܠܗ ܪܒܐ ܨܦܝܝ ܗܠ ܕܝܗ. ܣܪܓܘܢ، ܐܢܐ ܐܚܟܝ ܒܥܝܢ ܡܕܥܢ ܩܕ ܙܡܪܬ ܪܘܐ ܕܝܘܟ ܒܡܪܘܝ ܠܢ ܪܘܚܢܝܐ. ܗܡܢ، ܗܡܢ. ܝܥܢܝ ܗܘ ܩܠܐ ܒܣܝܡܐ ܫܦܝܪܐ، ܐܢܐ ܚܫܒܢ ܩܕ ܪܘܐ ܕܣܪܓܘܢ ܡܪܘܝܢܐ ܝܢܐ، ܡܪܘܝܢܐ ܝܢܐ ܡܢ ܟܠܗ ܓܒܢ̈ܐ. ܣܪܓܘܢ، ܐܢܐ ܐܡܝܢܐܝܬ ܡܚܒܢ ܩܕ ܩܪܢܘܟ ܩܠܐ ܕܚܒܘܪ، ܩܠܐ ܕܡܬܐ، ܩܠܐ ܕܐܪܥܐ. ܠܐ ܝܘܢ ܒܝܕܥܝܐ ܩܕ ܚܕ ܩܠܐ ܐܝܬܠܘܟ، ܗܕܟܐ ܐܝܬܠܗ ܐܣܘܪܐ ܚܝܠܢܐ ܒܐܪܥܐ ܘܒܬܫܥܝܬܐ. ܝܥܢܝ ܚܫܒܢ ܩܕ ܚܕ ܟܬܒܐ ܕܬܫܥܝܬܐ ܦܠܝܛܐ ܡܢ ܓܘܗ ܐܢܬ ܒܙܡܪܐ. ܪ̈ܥܫܝܬܘܟ، ܪܚܫܘܟ ܕܐܟܝ ܝܢܐ ܐܝܡܢ ܐܢܬ ܒܙܡܪܐ، ܘܐܘܦ ܙܐ ܗܘ ܚܘܒܐ ܕܐܪܥܐ ܒܚܙܝܐ ܝܘܚ ܘܒܫܡܥܐ. ܝܥܢܝ ܗܪ ܒܚܙܝܐ ܩܡ ܥܝܢܬܢ ܒܐܘܪܚܐ ܕܙܡܪܐ ܕܝܘܟ. ܥܙܝܙܐ ܐܕܝܠ، ܐܢܐ ܡܢܕܝܢ̈ܐ ܝܠܗ ܓܘ ܒܪܢܫܐ، ܐܢ ܐܗܝ ܝܘܬ ܡܚܒܢܐ ܕܐܪܥܘܟ، ܡܚܒܢܐ ܕܐܬܪܘܟ، ܡܚܒܢܐ ܕܐܘܡܬܘܟ، ܐܢܐ ܡܢܕܝܢ̈ܐ ܓܪܓ ܐܗܝ ܕܡܚܙܝܬ ܠܗ ܘܦܠܛܝ، ܘܫܟܝܪܐ ܫܡܐ ܕܐܠܗܐ ܗܘܠܗ ܦܠܛܐ ܘܒܚܙܝܐ ܕܐܢܬ ܐܢ ܕܡܣܡܐ ܒܠܐ ܗܡܫܐ ܐܢܐ، ܐܝܩܪܝ ܒܐܘܡܬܝ ܝܠܗ ܗܡܫܐ ܟܠ ܕܗܘܝܢ. ܘܒܠܟܐ ܬܡܠ ܚܙܐ ܠܘܟ ܡܘܕܟܪ ܗܘܐ ܠܝ ܐܦ ܦܪܕܪܝܟ ܩܕ ܚܕ ܙܡܪܬܐ ܕܐܘܡܬܐ ܐܡܪܐ ܐܝܬܠܘܟ ܪܒܐ ܨܦܝܝ، ܐܡܝܪܝ ܐܢܐ ܗܡܫܐ ܙܡܪܝܬܐ ܕܐܘܡܬܐ ܐܝܬܠܝ. So ܐܢܐ ܡܢܕܝܢ̈ܐ ܐܝܓܗ ܕܐܝܬ ܒܪܥܫܐ ܚܕ ܡܦܪܓܢܐ ܝܢ ܚܙܝܢܐ، ܝܠܗ ܪܒܐ، ܡܐܟ ܕܐܡܪܝ ܓܘ ܠܒܐ ܕܒܪܢܫܐ ܝܢ ܐܝ ܓܒܝܠܬܐ ܕܝܬ ܐܢܬ ܩܝܡܐ ܓܘܗ ܕܝܕܐ، ܡܢ ܚܘܒܐ ܩܐ ܐܘܡܬܘܟ، ܡܢ ܐܪܥܐ، ܡܢ ܕܐܢܝ ܡܢܕܝܢ̈ܐ. ܘܡܐܟ ܕܐܡܪܚ ܐܚܪܝܬܐ ܕܝܠܗ ܒܘܫ ܒܝܫܐ ܝܠܗ ܩܕ ܒܬܪ ܫܢ̈ܐ ܕܐܗܝ ܕܦܝܫܐ ܓܘܪܐ، ܬܡܐ ܗܘܕܚ ܓܘ ܒܚܙܝܐ ܕܐܢܬ ܕܐܟܝ ܝܠܗ، ܕܐܟܝ ܒܢܝܬ ܠܗ ܐܝܐ ܓܢܐ ܕܐܡܪܚ ܣܪܓܘܢ ܝܘܚܢܐ ܕܐܟܝ ܓܪܓ ܗܘܝܐ. ܣܪܓܘܢ، ܥܒܪܚ ܓܘ ܚܕ ܙܡܪܬܐ ܐܚܪܬܐ. ܐܘܡܬܢܝܬܐ؟ ܐܢܐ ܒܘܫ ܙܝܢ ܛܠ ܡܢ ܙܡܪܝܬܐ. ܗܐ، ܐܝܢܐ ܗܡܙܘܡܐ ܒܘܬ ܐܘܡܬܐ، ܒܙܡܪܚ ܩܐ ܐܘܡܬܐ. Okay. ܙܡܪܝܢ ܐܚܢܢ ܙܡܪܬܐ ܕܐܬܪܝ، ܐܝ ܕܝܠܗ ܓܘ album ܐܘܐ ܕ2019، تقريباً ܐܢܐ ܚܕ، ܡܨܚ ܐܡܪܚ، ܐܢܐ ܚܕ 15 ܝܪ̈ܚܐ ܕܝܠܗ ܨܠܝܐ CD. ܙܡܪܬܐ ܕܐܬܪܝ. ܨܦܝܝ ܝܠܗ؟ ܦܩܕ ܩܡܘ ܠܐ. ܐܬܪܝ ܝܐ ܪܡܙܐ ܕܫܘܦܪܐ ܕܒܪܝܬܐ، ܡܪܓܘܟ ܛܘܪܢܘܟ ܕܫܬܘܟ ܬܕܡܘܪܬܐ. ܐܬܪܝ ܝܐ ܪܡܙܐ ܕܫܘܦܪܐ ܕܒܪܝܬܐ، ܡܪܓܘܟ ܛܘܪܢܘܟ ܕܫܬܘܟ ܬܕܡܘܪܬܐ. ܒܝܬ ܝܠܝܕܘܬܝ ܘܒܝܬܐ ܕܡܘܬܝ، ܐܬܪܐ ܕܐܒܗܝ ܙܕܩܝ ܘܝܪܬܘܬܝ. ܒܝܬ ܝܠܝܕܘܬܝ ܘܒܝܬܐ ܕܡܘܬܝ، ܐܬܪܐ ܕܐܒܗܝ ܙܕܩܝ ܘܝܪܬܘܬܝ. ܐܬܪܝ ܝܐ ܪܡܙܐ ܕܫܘܦܪܐ ܕܒܪܝܬܐ، ܐܬܪܝ ܝܐ ܪܡܙܐ ܕܫܘܦܪܐ ܕܒܪܝܬܐ. الله، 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 الله. ܚܝܬ، ܚܝܬ ܣܪܓܘܢ. ܣܪܓܘܢ، ܗܠܒܬ ܐܢܬ ܣܝܩܬ ܥܠ ܐܡܝ̈ܐ ܕܒܝܡܐ، ܗܘܝܬ ܓܘ ܪܒܐ ܡܢ ܡܫܬܘܝܬ̈ܐ ܘܙܡܝܪܬ. ܐܢ ܒܩܪܢ ܡܢܘܟ ܗܝ ܒܝܡܐ ܒܘܫ ܕܡܘܚܒܘܬ، ܒܘܫ ܦܝܫܬܐ ܝܠܗ ܓܘ ܬܚܡܢܬܘܟ، ܒܘܫ ܝܠܗ ܕܐܟܝ ܗܘܝܐ ܠܗ ܚܕ ܝܘܩܪܐ ܪܒܐ ܐܢܢܩܝܐ ܓܘ ܚܝܘܬܐ ܐܘܡܢܝܬܐ ܕܝܘܟ، ܡܘܕܝ ܒܝܡܐ ܗܘܝܬܐ ܝܠܗ، ܐܝܡܢ ܝܗܘܐ ܘܐܝܟܐ ܝܗܘܐ، ܬܚܪܬ ܗܘ ܡܢܕܝ؟ ܚܙܝ ܗܡܫܐ ܐܝܓܗ ܕܝܘܚ ܗܕܐ ܡܫܪܘܝܐ ܒܙܡܪܐ، ܐܝܬ ܠܝ ܪܒܐ ܬܘܚܪ̈ܢܝܐ ܘܐܝܬ ܠܝ ܫܟܠ̈ܐ ܘܐܝܬ ܠܝ videos ܡܢ 90 ܗܕܟܐ ܐܢ ܕܝܘܚ ܡܫܘܪܝܐ ܒܙܡܪܐ ܐܝܬ ܗܘܐ band. ܐܢܝ ܗܡܫܐ ܐܬܝ ܠܒܠܝ، ܝܥܢܝ ܠܐ ܡܢܫܝܢ ܫܘܝܐ. ܐܝܢܐ ܐܕܝܘܡ ܝܘܡܐ ܐܝܟ ܕܒܚܙܝܐ ܝܘܬ، ܥܒܝܕܐ ܝܘܚ ܪܒܐ ܡܫܬܘܝܬ̈ܐ ܡܐܝܟ ܕܝܘܬ ܒܐܡܪܐ، ܐܝܢܐ ܥܒܝܕܢ ܓܘ ܠܐܟܐ ܫܝܟܓܘ ܥܒܝܕܢ ܚܕ concert ܠܐܟܐ ܝܗܘܐ، Aid Society ܕܥܒܝܕܐ ܗܘܐ ܠܗ ܠܐܟܐ، ܐܝ ܕܘܙܘܬܐ ܪܒܐ ܪܒܐ ܐܝܬ ܠܗ ܫܘܦܐ ܟܣܠܝ، ܩܕ ܡܐܝܟ ܕܐܡܪܬ إنه ܗܡܫܐ ܒܚܙܝܐ ܝܢܐ ܩܕ ܒܣܩܐ ܝܠܗ ܐܘܐ ܕܪܓܐ ܕܙܡܪܐ ܠܚܕ ܕܘܟܬܐ ܩܕ ܡܨܚ ܦܪܣܚ ܠܗ ܩܐ ܟܠܗ ܕܘܢܝܐ ܘܡܚܙܚ ܠܗ ܩܐ ܕܘܢܝܐ ܩܕ ܐܚܢܝ ܙܡܪܢ ܦܐܫ international. ܡܚܕܝܐ ܐܘܐ ܝܠܗ ܪܡܣܢ ܐܠܗܐ ܢܛܪܗ، ܒܣܡܐ ܓܢܗ ܕܚܙܐ ܠܗ ܕܐܟܝ ܡܓܪܘܒܐ ܩܕ ܒܥܒܕܐ ܝܠܗ ܩܕ ܡܪܡ ܠܗ ܐܘܐ ܫܘܝܐ ܕܙܡܪܐ ܕܝܕܢ ܒܘܫ ܪܡܐ. So ܐܢܐ ܬܚܪܘܢܝܐ ܡܐܝܟ ܕܐܡܪܚ ܐܢ ܕܩܕܡܬܐ ܕܝܗܘܐ ܗܕܐ ܡܫܘܪܝܐ ܘܕܐܟܝ ܗܘܐ ܙܡܬ ܘܗܕܟܐ ܐܢܝ ܒܘܫ ܝܠܗ، ܝܥܢܝ ܦܝܫܐ ܟܣܠܝ ܘܠܐ ܡܢܫܝܢ ܫܘܝܐ. ܣܪܓܘܢ، ܚܕ ܒܘܩܪܐ ܐܝܬ ܠܝ ܩܕ ܗܠܐ ܐܝܬ ܠܗ ܐܣܘܪܐ ܒܡܬܐ ܘܚܝܘܬܐ ܦܫܝܛܬܐ ܕܡܬܘܬ̈ܐ. ܝܕܥܚ ܡܢ ܩܕܡ ܟܡܐ ܫܢ̈ܐ ܒܠܟܐ ܟܬܒܬܐ ܩܪܝܬܐ ܚܕܟܐ ܝܗܘܐ ܪܒܐ ܙܚܡܬ، ܠܐ، ܦܪܝܫܐܝܬ ܐܢ ܒܠܟܐ ܐܢܫ̈ܐ ܕܪܒܐ ܒܘܫ ܓܘܪܐ ܡܢܢ ܩܕ ܝܢܐ ܢܢܘܢܬܐ، ܣܒܘܢܐ ܘܐܢܫ̈ܐ ܕܩܕܡ ܡܢܗ. ܒܝܕܥܝܐ ܝܘܚ ܗܘܐ ܩܕ ܒܠܟܐ ܟܬܒܬܐ ܩܪܝܬܐ ܝܗܘܐ ܚܕ ܡܢܕܝ ܪܒܐ ܙܚܡܬ ܩܕ ܝܠܦܝ ܗܘܘ ܠܗ، ܡܕܪ̈ܫܝܬܐ ܠܝܬ ܗܘܐ ܪܒܐ، ܒܨܘܪܝܬܐ ܐܝܬ ܗܘܐ ܓܘ ܚܝܘܬܐ، ܡܨܚ ܐܡܪܚ in general ܡܢ ܟܠܗ ܓܒܢ̈ܐ. ܐܝܢܐ ܒܥܝܢ ܝܕܥܢ ܩܕ ܢܢܘܢܬܘܟ ܕܐܟܝ ܝܠܦܐ ܗܘܐ ܨܠܘܝܬ̈ܐ ܕܝܗ. ܗܡܘܢܐ ܝܘܢ ܩܕ ܐܝܬ ܗܘܐ ܚܕܐ ܐܘܪܚܐ. ܡܣܟܢܬܐ ܣܒܬܝ. ܐܚܢܝ ܙܥܘܪ̈ܐ، ܓܗ ܗܡܫܐ، ܝܥܢܝ، ܚܙܝܐ ܠܘܟ ܢܘܓ̈ܐ ܗܡܫܐ ܚܠܝܐ ܗܘܝ ܩܐ، ܝܥܢܝ، ܒܒܐ ܓܘܪܐ ܘܣܒܬܐ. ܗܐ. ܓܗ ܐܚܢܝ ܕܡܟܚ ܗܘܐ، ܝܥܢܝ، ܕܐܡܪܐ ܗܘܐ ܫܕܡܘܟ ܟܣܠܝ ܝܠܗ. ܓܗ ܐܚܢܝ ܙܥܘܪ̈ܐ ܝܘܚ، ܝܥܢܝ، ܡܨܚ ܐܡܪܚ ܚܕ 4 ܫܢ̈ܐ، 5 ܫܢ̈ܐ. ܗܘܚ ܒܚܙܝܐ ܡܣܟܢܬܐ ܣܒܬܢ ܥܒܕܐ ܠܗ ܘܩܠܐ ܕܨܕܪܐ ܕܒ ܕܒ ܒܫܝܐ. ܡܘܕܝ ܝܠܗ ܥܒܕܐ؟ ܐܝܐ rhythm ܝܠܗ ܡܚܝܐ ܒܙܡܪܐ ܝܠܗ ܝܢ ܡܣܟܢܬܐ. ܐܝܢܐ ܗܘܐ ܠܗ ܐܝ ܡܨܠܘܝܐ ܐܢܫ̈ܐ ܓܘܪ̈ܐ ܚܙܝܐ ܠܗ ܕܐܟܝ ܡܨܠܐ ܝܠܗ، ܡܚܝ ܠܗ ܐܝܕܗ ܗܕܟܐ ܬܐ ܪܫܡܝ ܨܠܝܒܐ ܘܡܚܝ ܠܗ ܐܝܕܗ ܠܨܕܪܗ ܕܒ ܕܒ ܟܕ ܐܬܐ ܗܘܐ ܚܕ ܩܠܐ. ܝܐ ܐܚܢܝ ܕܐܡܪܚ، ܝܥܢܝ ܩܡܘܕܝ ܒܥܒܕܐ ܗܕܟܐ؟ ܠܐ ܡܓܘܒܐ، ܠܐ ܝܠܗ ܡܨܠܘܝܐ، ܠܐ ܦܪܩܐ، ܐܠܐ ܦܪܩܐ ܡܨܠܘܝܐ ܒܬܪ ܕܐܝ ܡܓܘܒܐ ܠܗ ܡܣܟܢ. ܐܗܐ. ܗܠܒܬ ܐܢܐ ܓܪܓ ܐܚܟܝ ܐܚܢܝ ܡܨܠܘܝܐ ܐܘ ܕܫܡܝܐ، ܓܗ ܡܠܦܝ ܗܘܐ ܠܗ ܐܠܢܝ ܐܘ ܕܫܡܝܐ ܝܠܗ ܗܕܟܐ، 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 ܗܕܟܐ. ܘܚܝܫ ܠܗ ܓܘ ܙܡܪܬܐ، ܥܒܝܪܢ ܓܘ ܙܡܪܬܐ ܐܚܢܝ ܡܘܢܫܐ ܠܢ ܒܣ ܐܘ ܕܫܡܝܐ. And ܝܕܥܬ ܕܐܟܝ، ܐܗܐ ܒܘܩܪܐ ܐܬܝܐ ܝܗܘܐ ܡܢ شاعر ܡܘܚܒܐ فهد آيزك. ܐܝܡܢ ܚܙܐ ܠܗ flyer ܩܕ ܣܪܓܘܢ ܝܘܚܢܐ ܒܬ ܗܘܐ ܡܢܢ، ܫܘܕܪܗ ܐܓܪܬܐ ܩܐ ܕܝܝ، ܐܡܝܪܗ ܐܕܝܠ، ܒܩܪܬ ܠܗ ܒܘܬ ܢܢܘܢܬܗ ܕܐܟܝ ܝܠܦܐ ܗܘܐ ܨܠܘܬܐ ܘܦܪܝܫܐܝܬ ܠܝܬ ܗܘܐ ܬܡܐ ܣܗܡܐ ܙܘܕܐ ܝܠܗ ܟܢܫܐ، ܠܝܬ ܗܘܐ ܠܗܘܢ ܡܨܝܬܐ ܩܕ ܩܪܝ ܗܘܘ ܟܬܒܝ ܗܘܘ. ܐܝܢܐ ܐܡܝܪܗ ܓܪܓ ܒܩܪܬ ܗܘܐ ܠܗ ܐܗܐ ܒܘܩܪܐ. ܐܚܢܢ ܒܫܩܠܚ ܪܘܦܦܐ ܩܕ ܐܡܪܚ ܩܐ ܡܝܩܪܐ فهد آيزك ܫܠܡܐ ܩܐ ܕܝܘܟ، ܘܐܗܐ ܒܘܩܪܐ ܝܗܘܐ ܡܢ فهد ܗܠܒܬ. ܥܙܝܙܐ فهد، ܗܘܝ ܒܣܝܡܐ ܪܒܐ، ܡܘܚܒܝ ܘܐܝܩܪܝ ܩܐ ܟܬܒܐ ܡܘܚܒܐ فهد. ܐܝ، ܒܣ ܩܐ فهد ܡܬܢܝܢ ܠܗ، ܐܚܢܢ ܠܐ ܡܨܚ ܡܬܢܚ ܠܗ ܟܠܗ ܐܝܟ ܕܝܠܗ. ܐܗܐ. ܐܢܐ ܪܒܝ ܠܝ ܚܕ ܐܢܫܐ ܘܠܐ ܡܝܘ. ܘܐܢܐ ܓܪܓ ܐܡܪܢ ܗܘܐ ܩܕ فهد ܝܗܘܐ، ܣܒܒ ܐܢܐ ܠܐ ܡܨܢ ܚܕ ܡܢܗ secret ܟܣܠܝ. Okay. ܠܐ، ܟܠܗ ܥܕܢܬ̈ܐ ܗܐ، ܝܥܢܝ. ܐܝܢܐ ܫܡܥ ܚܕ ܡܢܕܝ. ܗܝ ܡܘܡܐ، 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 ܗܝ ܡܘܡܐ ܕܐܝ، ܗܝ ܡܘܡܐ، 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 ܗܝ ܓܢܐ ܕܐܝ، ܡܘܡܐ ܠܐ ܚܡܬܐ ܛܝܪܐ، ܗܝ ܡܘܡܐ ܕܐܝ، ܫܘܦܪܐ ܡܟܠ ܬܗܪܐ، ܗܝ ܓܢܐ ܕܐܝ، ܟܘܕ ܠܐ ܠܗ ܚܙܝܐ ܓܪܐ، ܗܝ ܡܘܡܐ ܕܐܝ، ܟܘܕ ܠܐ ܠܗ ܚܙܝܐ ܓܪܐ، ܗܝ ܓܢܐ ܕܐܝ، ܫܡܐ ܡܛܝܐ ܗܠ ܬܚܘܡܐ، ܗܝ ܡܘܡܐ ܕܐܝ، ܒܢ ܐܢܐ ܚܠܝܐ ܘܟܘܡܐ، ܗܝ ܓܢܐ ܕܐܝ، ܡܘܡܐ ܐܢܐ ܠܚܘܡܐ، ܗܝ ܡܘܡܐ ܕܐܝ، ܡܘܡܐ ܐܢܐ ܠܚܘܡܐ، ܗܝ ܓܢܐ ܕܐܝ، ܐܢܐ ܕܢܘܢ̈ܐ ܟܡܐ ܕܢܘܐ، ܗܝ ܡܘܡܐ ܕܐܝ، ܐܢܐ ܕܢܘܢ̈ܐ ܟܡܐ ܕܢܘܐ، ܗܝ ܓܢܐ ܕܐܝ، ܬܝܒܬܐ ܒܚܦܦܐ ܒܩܘܐ، ܗܝ ܡܘܡܐ ܕܐܝ، ܟܡܐ ܕܢܫܩܝܬ ܠܐ ܠܗ ܣܒܐ، ܗܝ ܓܢܐ ܕܐܝ، ܟܡܐ ܕܢܫܩܝܬ ܠܐ ܠܗ ܣܒܐ، ܗܝ ܓܢܐ ܕܐܝ، ܩܛܠܐ ܓܘܪ̈ܐ ܩܪܐ ܠܗ، ܗܝ ܡܘܡܐ ܕܐܝ، ܩܛܠܐ ܓܘܪ̈ܐ ܩܪܐ ܠܗ، ܗܝ ܓܢܐ ܕܐܝ، ܛܠܐ ܕܘܢ ܣܘܪܐ ܡܫܠܐ، ܗܝ ܡܘܡܐ ܕܐܝ، ܫܪܒ ܚܠܘܠܐ ܫܪܐ ܠܗ، ܗܝ ܓܢܐ ܕܐܝ، ܫܪܒ ܚܠܘܠܐ ܫܪܐ ܠܗ، ܗܝ ܓܢܐ ܕܐܝ. ܫܒܘ، ܫܒܘ ܣܪܓܘܢ. ܫܒܘ ܛܠܠܚ. ܐܢܐ ܚܕ ܒܘܩܪܐ ܐܝܬܠܝ. ܦܩܕ، ܦܩܕ ܐܕܝܠ. ܠܐ، ܠܐ، ܐܢܐ ܐܡܪܢ ܗܘܐ ܐܠܗܐ ܚܡܐ ܗܕܟܐ ܩܠܐ ܪܒܐ ܫܦܝܪܐ، ܚܝܠܢܐ، ܚܝܠܢܐ. ܒܘܩܪܐ ܕܝܙܐ ܐܝܬܠܝ ܐܣܘܪܐ ܒܕܐܗܐ ܩܠܐ. ܣܪܓܘܢ، ܐܝܬܠܘܟ ܩܠܐ ܪܒܐ ܚܝܠܢܐ ܘܡܗܢܝܢܐ. ܘܟܠ ܚܕ ܙܡܪܬܐ ܕܒܙܡܪܐ ܝܘܬ ܩܐ ܛܘܦܣܐ ܗܪ ܗܘ ܩܠܐ ܝܠܗ، ܐܝܢܐ ܙܡܪܬܐ ܕܐܘܡܬܐ ܒܚܕ ܦܨܠܐ ܝ ܙܡܪܬܐ، ܚܕ ܦܨܠܐ ܡܩܪܒܬܐ، ܙܡܪܬܐ ܕܐܗܐ ܙܡܪܬܐ ܚܕ ܦܨܠܐ ܐܚܪܢܐ، ܙܡܪܬܐ ܕܪܘܐ ܚܕ ܦܨܠܐ ܐܚܪܢܐ، ܙܡܪܬܐ ܕܚܘܒܐ ܚܕ ܡܢܕܝ ܐܚܪܢܐ. ܝܥܢܝ ܗܪ ܗܘ ܩܠܐ ܝܠܗ، ܐܝܢܐ ܒܚܙܝܐ ܝܘܚ ܩܕ ܦܨܠܐ ܦܪܝܫܐ ܐܗܐ ܩܠܐ ܡܡܛܘܝܐ ܝܠܗ ܚܕܐ ܐܓܪܬܐ ܦܪܝܫܬܐ ܒܟܠ ܚܕ ܙܡܪܬܐ ܩܕ ܝܠܗ ܒܘܬ ܚܕ ܡܢܕܝ ܦܪܝܫܐ. ܕܐܟܝ ܐܢܬ ܐܝܟ ܚܕ ܙܡܪܐ ܐܗܐ ܡܢܕܝ ܡܨܝܬ ܥܒܕܬ، ܘܐܗܐ ܬܚܡܢܬܝ ܕܘܙ ܝܠܗ ܝܢ ܠܐ؟ ܪܒܐ ܕܘܙ ܝܬ ܡܝܩܪܬܐ ܡܪܝܡ. ܝܕ ܡܘܕܝ ܝܥܢܝ ܝܠܗ ܚܠܥܬ، ܚܠܥܬ ܡܢ ܐܠܗܐ ܝܠܗ ܩܕ ܐܢܫܐ ܡܨܐ ܗܕܟܐ ܡܢܕܝܢ̈ܐ ܥܒܕ. ܚܙܝ ܝܥܢܝ ܐܝܬܢ ܙܡܪ̈ܝܬܐ ܕܚܫܐ، ܓܪܓ ܡܚܙܝܬ ܓܘܗ ܚܫܐ. ܐܝܬܢ ܙܡܪ̈ܝܬܐ ܕܐܘܡܬܐ، ܓܪܓ ܡܚܙܝܬ ܓܘܗ ܩܝܪܬ ܘܚܝܠܐ. ܘܐܝܬܢ ܙܡܪ̈ܝܬܐ ܕslow، ܗܕܟܐ soft ܙܡܪ̈ܝܬܐ، ܐܦ ܐܢܝ ܡܚܙܝܬ ܓܘܗ ܚܘܒܐ، ܗܕܟܐ ܡܢܕܝܢ̈ܐ romantic. ܕܐܟܝ؟ So ܐܢܐ ܡܢܕܝܢ̈ܐ ܓܪܓ ܗܘܐ ܠܗ ܐܢܫܐ ܚܠܥܬ ܩܕ ܡܨܐ ܐܢܐ، ܝܥܢܝ ܩܠܒ ܠܗ ܐܢܐ ܗܕܟܐ. ܘܫܟܝܪܐ ܐܠܗܐ ܐܢܐ ܐܦ ܐܡܪܚ ܝܠܗ ܚܠܥܬ ܡܢ ܐܠܗܐ، ܗܠܒܬ 100 ܓܘ 100. ܣܪܓܘܢ، ܚܕ ܒܘܩܪܐ ܠܐܟܐ ܒܐܬܝܐ ܝܠܗ ܩܕ ܐܝܬܠܘܟ ܡܨܝܬܐ ܙܡܪܬ ܡܘܕ ܥܕܢܐ ܕܗܘܝܐ، ܝܥܢܝ ܪܫ ܠܘܟ ܩܝܕܐ ܡܬܓܠܕܐ، ܗܪ ܐܝܬܠܘܟ ܗܝ ܡܨܝܬܐ ܙܡܪܬ، ܝܢ ܠܐ ܓܪܓ ܓܪܓ ܚܕܟܡܐ ܣܥܬ̈ܐ ܥܒܪܝ، ܓܪܓ ܫܬܬ ܠܘܟ ܚܕ ܡܢܕܝ. ܐܕܝܠ ܠܐ ܡܓܘܪܒܐ ܗܠ ܕܝܗ ܐܢܐ ܩܝܡܐ. ܩܕܡܬܐ ܡܓܪܒܝܢ، ܩܕܡܬܐ ܡܓܪܒܝܢ، ܗܕܪ ܪܝܫܐ ܦܬܚܝܢ ܐܢܝ ܙܡܪܝܢ. ܐܢܐ ܩܘܕܡܐ ܒܩܪܢܘܟ ܣܥܬ 6 ܩܕܡܬܐ ܚܙܚ ܕܐܟܝ ܝܠܗ ܩܠܘܟ. ܠܐ، ܚܙܝ، ܝܥܢܝ، ܙܡܪܐ ܗܠܒܬ ܐܝܬ ܠܗ ܪܚܫܐ ܕܓܢܗ، ܐܝܬ ܠܗ ܚܕܟܡܐ ܡܢܕܝܢ̈ܐ ܕܝܠܗ ܕܙܡܪܐ، ܒܕ ܕܐܟܝ ܓܪܓ، ܝܥܢܝ، ܗܘܝ ܐܢ ܡܢܕܝܢ̈ܐ ܪܒܐ ܒܫܘܦܗ ܩܕ ܡܨܝܬ ܒܘܫ ܝܗܒܝܬ، ܝܥܢܝ، ܣܒܒ ܒܪܢܫܐ ܝܠܗ ܡܐܟ، ܝܥܢܝ، ܙܡܪܐ ܦܚܠܬܐ ܝܠܗ ܡܐܟ ܒܪܢܫܐ، ܝܥܢܝ، ܒܪܢܫܐ عادي ܝܠܗ، ܟܠ ܚܕ ܒܪܢܫܐ ܡܨܐ. ܐܝܢܐ ܒܣ ܐܚܢܝ ܐܠܗܐ ܗܘܐ ܠܗ ܗܝܘܢ ܝܐ ܚܠܬ، so ܚܕܟܡܐ ܒܘܫ ܝܘܚ، ܝܥܢܝ، ܡܨܝܐ ܒܥܒܕܐ ܡܣܩܘܠܐ ܐܢܐ ܡܢܕܝܢ̈ܐ. ܐܝܢܐ ܒܚܫܒܢ ܐܦ ܐܝ ܙܡܪܝ، ܐܦ ܡܪܝܡ ܝ ܙܡܪܐ، ܕܘܙ؟ ܒܠܟܐ. ܕܘܙ، ܝܐ. ܡܪܝܡ ܝ ܙܡܪܐ ܗܡܫܐ، ܗܐ. ܐܝܢܐ ܗܠܒܬ ܠܐ ܝܘܚ ܙܡܪܐ، ܐܝܢܐ ܙܡܪܚ. ܐܝܢܐ ܫܡܝܢ ܐܢܐ ܚܕ ܐܢܫܐ ܐܡܝܪܝ ܠܝ ܩܕ ܡܪܝܡ ܝ ܙܡܪܐ ܠܐ ܒܣ ܐܚܟܝ ܒܠܫܢܐ ܐܫܘܪܝܐ ܘܠܫܢܐ ܕEnglish. ܐܢܐ ܫܡܝܢ ܐܘܦ Arabic ܝ ܙܡܪܐ. ܝ ܙܡܪܐ، ܗܐ، ܗܐ. ܝܠܐ ܡܪܝܡ. ܗܠܒܬ ܚܒܪ̈ܢܐ ܕܟܪܢ ܗܡܢ ܘܢܐ ܗܝܟ ܚܕ ܙܡܪܬܐ ܕܥܪܒܝ ܠܐ ܝܘܢ ܒܬܟܪܐ، ܗܡܢ ܥܕܢܬܝ ܟܬܒܢ ܩܕ ܡܨܢ ܙܡܪܢ. ܠܐ، it's okay, it's okay. ܐܝܢܐ ܠܐ ܒܝܗܒܢ ܣܪܓܘܢ، ܒܕ ܝܠܦܢ ܚܕ ܥܕܢܐ ܘܒܬ ܙܡܪܢ ܩܐ ܒܘܬ ܚܛܪ ܕܝܘܟ ܙܐ ܗܘܝܐ ܒܝܬܐ. ܠܐ، ܐܚܪܢܐ ܗܘܝܬ ܒܣܝܡܬܐ ܪܒܐ. ܐܚܟܝ ܗܕܟܐ ܝܠܗ ܒܘܩܪܐ، ܦܘܢܝܐ ܕܒܘܩܪܐ ܝܠܗ ܗܕܟܐ. ܐܝܬ ܚܕܟܡܐ ܡܢܕܝܢ̈ܐ ܩܕ ܡܨܐ ܙܡܪܐ ܩܕ، ܝܥܢܝ، ܕܥܒܪ ܓܘ ܕܐܝ mood ܕܙܡܪܐ ܙܐ. ܠܐܟܐ ܐܢܐ ܩܡ ܡܕܟܪܬ ܠܝ ܒܚܕ ܒܘܩܪܐ ܪܒܐ ܝܗܘܐ ܐܢܢܩܝܐ ܩܕ ܝܗܘܐ ܚܕ نصيحة ܡܢ ܒܒܘܟ ܐܝܡܢ ܐܢܬ ܫܩܠ ܠܘܟ ܐܩܛܝܬܐ ܩܕ ܥܒܪܬ ܗܘܐ ܓܘ ܚܩܠܐ ܕܙܡܪܐ ܘܙܡܪܬ ܗܘܐ. ܬܟܪܬ ܡܘܕܝ ܝܗܘܐ ܐܗܐ نصيحة؟ Okay. ܚܙܝ، ܟܠ ܚܕ ܐܢܫܐ ܐܝܬ ܠܗ ܬܗܪ ܕܚܝܘܬܐ. ܐܢܐ، ܝܥܢܝ، ܙܡܪܐ ܡܚܒܝܢ ܗܘܐ ܠܗ ܪܒܐ ܪܒܐ ܡܢ ܓܠܕܐ. ܘܝܕܥܝܬ، ܝܥܢܝ، ܐܢܫܐ ܗܡܫܐ، ܐܒܗ̈ܢ ܒܥܝ ܠܢ ܕܗܘܚ ܕܟܬܘܪ̈ܐ ܝܢ مهندس̈ܐ ܝܢ ܐܚܪܢܐ، ܡܠܦܝ ܗܘܐ ܠܢ ܓܪܓ ܩܪܝܬܘܢ، ܓܪܓ ܗܕܟܐ ܥܒܕܝܬܘܢ، ܓܪܓ ܗܕܟܐ. ܐܝܢܐ ܐܡܝܪܗ ܚܙܝ، ܕܐܬܐ ܚܕ ܝܘܡܐ ܕܗܘܝܬ ܐܢܬ ܦܝܫܐ ܪܒܐ مشهور، ܘܕܗܘܐ ܠܘܟ family، ܕܗܘܐ ܠܘܟ ܝܠ̈ܐ ܒܠܟܐ، ܕܗܘܐ ܠܘܟ ܗܕܟܐ، ܕܗܘܐ ܠܘܟ problems ܓܘ ܒܝܫܐ، ܐܢܬ ܘمثلا ܟܠܦܬܘܟ ܦܠܝܫ ܠܟ، ܘܐܢܬ ܐܙܠܬ ܠܚܠܘܠܐ، ܐܝܓܗ ܕܐܙܠܬ ܠܚܠܘܠܐ ܐܢܐ ܟܠܗ ܡܢܕܝܢ̈ܐ ܓܪܓ ܡܪܦܝܬ ܠܗ، ܘܗܘܝܬ ܐܢܬ ܓܘ mood ܒܓܚܟܐ، ܠܐ ܣܩܝܕܐ، ܣܒܒ ܐܢܐ ܐܢܫ̈ܐ ܠܝܬ ܠܗ ܫܘܠܐ. ܐܢܐ ܕܝܠܗ ܚܝܫܐ ܕܒܙܡܪܐ ܩܐ ܚܠܘܠܐ ܝܠܗ ܝܢ ܚܕ ܡܫܬܘܬܐ ܝܠܗ ܝܢ ܚܕ ܡܢܕܝ، ܐܢܝ ܠܝܬ ܠܗ ܫܘܠܐ، ܐܢܐ ܓܘܠܐ ܓܪܓ ܡܪܦܝܬ ܠܗ ܒܬܪܐ. So ܗܠ ܕܝܗ ܬܟܪܝܢܐ ܐܝܐ ܘܠܐ ܡܢܫܝܢܐ، which ܝܠܗ 100 ܓܘ 100 ܕܘܙ. ܘܟܡܐ ܥܒܕܬ ܒܕܐܝܐ نصيحة، ܟܡܐ ܫܩܝܠܬ ܐܗܐ نصيحة ܡܨܚ ܐܡܪܚ ܒܣܪܣܬܘܬܐ؟ ܗܡܫܐ ܓܪܓ ܥܒܕܝܬ ܠܗ. ܘܐܢܐ ܗܡܫܐ ܥܒܕܝܢܐ. ܚܙܝ، ܠܝܬ ܚܕ ܐܢܫܐ ܠܝܬ ܠܗ، ܝܥܢܝ ܠܐ ܝܘܢ ܒܚܫܒܐ ܐܦ ܚܕ ܓܘ ܕܘܢܝܐ ܠܝܬ ܠܗ ܚܕܟܡܐ ܡܢܕܝܢ̈ܐ ܩܐ، ܝܥܢܝ ܓܘ ܚܝܘܬܐ ܗܘܝ، ܝܢ ܓܘ ܒܬܘܬܐ ܗܘܝ، ܝܢ ܟܠ ܟܬ ܗܘܝ. ܐܝܢܐ ܐܝܓܗ ܕܝܬ ܒܪܚܫܐ ܐܢܬ ܒܬܦܩܐ ܒܐܢܫ̈ܐ، ܘܐܚܢܝ ܦܘܠܚܢܢ ܝܠܗ ܓܪܓ ܬܦܩܚ ܒܐܢܫ̈ܐ، ܓܪܓ ܓܚܟܚ ܡܢ ܐܢܫ̈ܐ، ܓܪܓ ܡܨܘܬܚ ܡܢ ܐܢܫ̈ܐ، ܗܘܚ nice ܡܢ ܐܢܫ̈ܐ، ܗܡܫܐ ܓܪܓ ܗܕܟܐ ܗܘܝܐ. ܪܒܐ ܕܘܣ، ܪܒܐ ܕܘܣ. ܩܐ ܕܗܘ ܡܢܕܝ ܐܝܬ ܠܝ ܐܢܐ ܚܕ ܒܘܩܪܐ، ܐܝܢܐ ܡܢ ܩܕܡ ܐܙܠܢ ܠܕܗܘ ܒܘܩܪܐ ܕܝܝ، ܚܕ ܦܪܨܘܦܐ ܝܢ ܦܪܨܘܦܬܐ، ܐܚܟܝ ܒܥܝܢ ܚܙܢ ܦܕܝ ܦܪܨܘܦܐ، ܒܩܘܪ ܠܗ ܒܐܡܪܐ ܡܨܬ ܙܡܪܬ ܠܫܢ̈ܐ ܐܚܪ̈ܢܐ ܙܐ، English ܝܢ Arabic، ܡܨܬ ܙܡܪܬ ܠܢ ܚܕܐ ܙܡܪܬܐ ܚܕ ܠܫܢܐ ܐܚܪܢܐ ܣܪܓܘܢ؟ Arabic perfect ܟܐ ܙܡܪܝ. English ܠܐ ܝܘܢ ܓܘܪܒܐ. ܐܢܐ ܝܕܥܝ ܡܘ ܒܥܝܐ ܐܕܝܠ، ܗܐ، ܝܐ ܒܛܥܝܐ ܝܠܗ ܚܙܝ، ܒܛܥܝܐ ܝܠܗ ܚܕ ܡܢܕܝ ܩܕ ܝܕܥܝ ܡܘ ܒܥܝܐ ܝܠܗ. ܐܝܐ ܒܛܥܝܐ ܝܠܗ ܩܕ ܙܡܪܚ ܙܡܪܬܐ ܕܐܝ ܡܚܒܠܐ. ܒܚܫܒܢ ܗܕܟܐ ܡܢܕܝ ܠܐ؟ ܩܡܘ ܠܐ، ܙܡܘܪܘܢ ܚܙܚ. حبيبي بالبنط العريض، غالي وأقرب من الوريد، حالتي تتشخص جنون، بيقولوا لي أنا بيك مريض، أتاري كل ما أحب فيك بدمنك وبقيت مزاج، ألتحق بأدي في إيديك وأنت في لقاك العلاج، لقيت الطبطبة أقوى لو ما انتش بعيد، ضحكتك فيها كهربا، ببقى زي واحد جديد، لقيت الطبطبة أقوى لو ما انتش بعيد، ضحكتك فيها كهربا، ببقى زي واحد جديد. الله، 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 ܣܪܓܘܢ. ܒܣܝܡܐ ܪܒܐ ܣܪܓܘܢ، ܒܣܝܡܐ ܩܐ ܕܐܗܐ ܙܡܪܬܐ. ܠܐ ܕܩܪܐ، ܠܐ ܕܩܪܐ. ܣܪܓܘܢ، ܗܕܝܐ ܐܚܢܢ ܗܡܙܘܡܐ ܝܘܚ ܒܘܬ ܠܫܢܐ ܡܟܠܝܬܐ، ܡܪܝܡ، ܐܝܢܐ ܝܕܥܢ ܩܕ ܐܝܬܢ ܚܕ ܙܡܪܐ ܪܒܐ ܫܦܝܪܐ ܩܕ ܝܠܗ القدود الحلبية، ܝܢ مواويل شامية، ܝܢ ܐܘܦ ܙܐ ܐܝܬܢ ܚܕ ܬܓܡܐ ܐܚܪܢܐ ܩܕ ܡܓܕ ܡܘܢܫܝ ܠܝ، ܐܝܢܐ ܝܕܥܢ ܩܕ ܐܝܬܠܘܟ ܡܨܝܬܐ ܪܒܐ ܫܦܝܪܬܐ ܩܕ ܙܡܪܬ ܠܗܘܢ ܐܘܦ ܐܢܝ، ܠܐ ܒܝܕܥܝܐ ܡܨܚ ܫܡܥܚ ܚܕ ܡܢܕܝ ܙܡܪܬ ܠܗܘ. Arabic؟ ܗܐ، please. Okay. ܗܐ، ܐܝܬܢ ܬܘܚܡܐ ܬܘܚܡܐ، ܚܙܝ ܐܝܬܢ ܐܢܐ ܕܐܡܝܪܝ ܠܗ قدود حلبية، ܐܝܬܢ شعبي، ܐܝܬܢ ܐܦ ܐܢܝ ܐܝܬ ܠܗ ܡܚܕܢܐ folklore، ܐܝܬ ܠܗ ܡܚܕܢܐ ܙܡܪܝܬܐ ܝܩܘܪܐ ܐܡܪܚ ܠܗ سمع، ܐܝܬ ܠܗ. ܗܝܓܗ ܡܨܝܢ ܕܐܡܪܝܢ ܠܘܟ ܚܕ ܡܢܕܝ ܗܕܟܐ ܐܢ ܕܐܡܪܚ مردليات، ܗܕܟܐ ܡܢܕܝ ܝܠܗ؟ ܗܐ، ܐܝܬܢ، ܐܢܝ ܚܕ ܪܢܓܐ ܐܚܪܢܐ، ܐܝܬܢ، yeah، yeah. ܐܦ ܡܪܕܠܝ ܐܝܬܢ، ܟܣܠܢܝ ܐܝܬܢ، ܪܒܐ ܡܢܕܝܢ̈ܐ. ܓܗ ܐܚܬܘܢ ܡܘܕܝ ܒܥܝܬܘܢ ܦܪܫܝܬܘܢ ܦܪܫܘ ܚܕ ܡܢܕܝ ܩܕ ܐܢܐ ܡܨܝܢ ܙܡܪܝܢ. ܥܒܕܬ ܠܢ ܚܕ cocktail، ܐܢ ܥܒܕܬ ܠܢ ܚܕ cocktail ܙܥܘܪܐ ܡܢ ܟܠ ܕܐܢܝ ܬܓܡ̈ܐ، ܐܚܢܢ ܛܥܢܚ ܡܢܬܐ. Okay. ܡܫܪܚ ܠܗ ܒܚܕ موال ܙܥܘܪܐ ܘܚܪܬܐ ܒܐܙܠܢ ܗܕܟܐ ܗܕܟܐ ܘܒܥܒܕܝܢ ܠܗ. ܦܩܕ. Okay. بعدني بهوى عيونك، بعدني مهما الدهر عنك، بعدني. بعدني بهوى عيونك، بعدني مهما الدهر عنك، بعدني، بعدني. إذا كان لك بغرامي بعدني، يلا نفرح بالمحبة قلوبنا ويا ميجانا. ليلي سعيد بوجود أحبابنا. مدللتي قصبتي، مدللتي قصبتي، أنا عمري وروحي ودنيتي، أنسى الدنيا كلها إلا مدللتي، أنسى الدنيا كلها إلا مدللتي، مدللتي قصبتي، مدللتي قصبتي، أنا عمري وروحي ودنيتي، أنسى الدنيا كلها إلا مدللتي. ابعت لي جواب، جواب، جواب وطمني. لا، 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 لا. ولو إنه عتاب، عتاب، عتاب ما تحرمني. ابعت لي جواب، ابعت لي جواب، ابعت لي جواب يا سيدي والله، ابعت لي جواب، ابعت لي جواب، جواب، جواب وطمني. الله، الله، الله. ܣܪܓܘܢ، ܚܠܝܩܘܬ، ܚܠܝܩܘܬ، ܚܠܝܩܘܬ. ܚܕ ܙܡܪܬܐ ܐܚܪܬܐ. ܠܐ، ܚܕܐ ܙܡܪܬܐ ܐܚܪܬܐ ܐܘܦ ܐܝܢ ܪܒܐ ܣܘܕܢܬܐ، ܪܒܐ ܣܘܕܢܬܐ ܡܝܬ ܠܗ، ܒܚܫܒܢ ܝܗܘܐ أنا لحبيبي وحبيبي إلي، ܘܐܝܬ ܗܘܐ ܠܗ ܚܕܐ ܙܡܪܬܐ ܐܚܪܬܐ ܪܒܐ ܫܦܝܪܐ ܙܡܪܬ ܗܘܐ ܠܗ، ܕرجع محبوبي رجع ليا. ܐܝܐ ܙܡܝܪܬ ܗܘܐ ܒܚܫܒܢ ܥܠ ܚܕ كاسيت ܐܝܬ ܗܘܐ ܠܝ tape، 2000، ܚܝܬ، 2000. ܪܒܐ ܫܦܝܪܬܐ ܗܘܐ. ܐܢ ܫܡܥܚ ܚܕܟܡܐ ܡܢܗ، ܡܓܕ ܒܚܠܩܬ ܠܗ ܡܢܕܪܫ. رجع محبوبي رجع ليا، رجع محبوبي وحن عليا، رجع محبوبي رجع ليا، رجع محبوبي وحن عليا، مو قلت لكم يرجع، حبنا باقي وأروع، خلى العالم يسمع ويتعلم من عدنا، مو قلت لكم يرجع، حبنا باقي وأروع، خلي العالم يسمع ويتعلم من عدنا. رجع محبوبي رجع ليا، رجع محبوبي وحن عليا. الله، يسلم، يسلم هالصوت. عاشوا، عاشوا. ܒܣܡܐ ܓܢܘܟ، ܒܣܡܐ ܓܢܘܟ. ܡܣܟܢܬܐ، ܡܣܟܢܬܐ ܡܪܝܡ ܠܐ ܝܠܗ ܦܪܡܘܝܐ ܗܝܟ ܡܢܕܝ ܕܝܗ، ܒܥܝܐ ܝܠܗ مترجم. ܠܐ، ܐܝܢܐ ܪܒܐ ܡܚܘܒܢ، ܪܒܐ ܡܚܘܒܢ ܕܐܗܐ ܦܨܠܐ ܕܒܙܡܪܬ. ܘܒܫܡܥܐ ܝܘܢ، ܝܥܢܝ، ܐܝܢܐ ܙܡܪ̈ܝܬܐ ܦܪ̈ܝܫܐ ܘܦܨܠ̈ܐ ܦܪ̈ܝܫܐ ܕܙܡܪܐ، ܘܒܝܕܥܝܐ ܝܘܢ ܩܕ ܡܝܬܐ ܘܡܠܚܡܬܐ ܝܠܗ ܚܕ ܟܟܪܐ ܕܡܓܕ، ܝܥܢܝ، ܝܠܗ ܚܕ ܝܗܒܠܬܐ ܡܢ ܐܠܗܐ، ܠܐ ܟܠ ܚܕ ܦܪܨܘܦܐ ܐܡܨ ܐܗܐ ܡܢܕܝ ܥܒܕ ܠܗ. ܣܪܓܘܢ، ܚܕ ܒܘܩܪܐ ܐܝܬ ܠܝ ܩܬܘܟ، ܒܥܝܢ ܓܘܒܬ، ܚܪܬܐ ܙܡܪܬ ܚܕܟܡܐ ܪܘܐ ܡܢܕܪܫ. ܐܚܢܢ ܒܪܘܐ ܚܕܝܘ، ܗܐ؟ ܐܝ، ܕܡܓܕ ܚܡܪܐ ܒܨܘܪܐ، ܚܣ ܚܡܪܐ ܓܪܓ ܡܝܚ ܠܗ. ܣܪܓܘܢ، ܡܘܕܟܪܘܟ ܩܕ ܒܒܘܟ ܝܗܒܘܟ ܝܠܗ ܚܕ نصيحة ܕܐܡܝܪܐ ܝܠܗ، ܝܥܢܝ، ܟܠ ܥܣܩܘܝܬ̈ܐ ܕܝܢ ܓܘ ܚܝܘܬܘܟ ܥܕܢܐ ܕܒܪܚܫܬ ܒܣܝܩܬ ܥܠ ܒܝܡܐ ܡܢܫܬܘܢ. ܗܘ ܡܢܕܝ ܗܠܒܬ ܒܚܙܝܐ ܝܘܚ ܓܘ ܕܝܘܟ ܥܕܢܐ ܕܝܘܬ ܥܠ ܒܝܡܐ. ܚܕ ܡܢܕܝ ܐܚܪܢܐ ܝܠܗ ܦܫܝܛܘܬܐ ܕܣܪܓܘܢ ܝܘܚܢܢ. ܓܗܐ ܩܕܡܝܬܐ ܩܕ ܐܢܐ ܗܘܡܙܡ ܠܝ ܡܢܘܟ ܟܡܐ ܫܢ̈ܐ ܡܢ ܩܕܡ ܐܕܝܐ، ܩܪܐ ܠܝ ܩܐ ܕܝܘܟ ܒܥܝܚ ܗܘܐ ܡܝܬܚ ܗܘܐ ܠܘܟ ܩܐ ܚܕܐ ܡܫܬܘܬܐ ܥܠ ܡܕܝܢܬܐ ܕSan Jose. ܗܠܒܬ ܐܢܐ ܩܐ ܕܝܘܟ ܒܚܙܝܐ ܝܘܢ ܡܐܟ ܚܕ ܐܡܢܐ ܓܢܒܪܐ ܡܫܡܗܐ ܕܝܐ، ܥܠ ܚܕ ܫܘܝܐ ܪܒܐ ܒܘܫ ܥܠܠ ܡܢܝ. ܐܝܢܐ ܥܕܢܐ ܕܫܘܪܐ ܠܝ ܗܡܙܘܡܐ ܡܢܘܟ ܪܓܫ ܠܝ ܩܕ ܚܫܘܒ ܐܢܐ ܩܐ ܕܝܘܟ ܒܫܢ̈ܐ ܒܝܕܥܝܐ ܝܘܢ. ܝܥܢܝ ܓܢܘܟ ܡܘܬܒܐ ܠܘܟ ܥܠ ܕܗܘ ܫܘܝܐ ܕܝܝ. ܗܘܡܙܡ ܠܘܟ ܡܢܝ ܡܐܟ ܚܕ ܚܒܪܐ، ܡܐܟ ܚܕ ܕܘܣܬ. ܝܥܢܝ ܐܘܐ ܡܢܕܝ ܗܝ ܦܫܝܛܘܬܘܟ ܒܪܓܫܚ ܒܝܗ. ܐܗܐ ܦܫܝܛܘܬܐ ܝܠܗ ܟܝܢܐ ܕܣܪܓܘܢ ܝܘܚܢܢ، ܝܢ ܕܝܘܬ واجب ܩܕ ܗܘܝ ܠܘܟ ܐܗܐ ܦܫܝܛܘܬܐ ܩܕ ܩܪܒܢܬ ܒܘܫ ܩܘܪܒܐ ܥܠ ܒܢܝ̈ ܐܘܡܬܘܟ ܘܥܠ ܒܝܢܘܟ؟ ܐܡܢܝ ܝܠܗ؟ ܗܘ ܓܘܘܒ ܐܚܪܝܐ ܢܓܘܘܒ ܠܟܝ. ܠܐ ܝܠܗ ܟܝܢܘܟ؟ ܠܐ، ܠܐ. ܝܕܥܬ ܡܘ ܠܐ ܐܡܝܪܝ ܩܐܠܟܝ ܩܡ ܚܕܟܡܐ ܐܡܝܪܝ، ܐܚܢܝ، ܐܘܦ ܐܚܢܝ ܝܘܚ ܚܕ ܐܢܫ̈ܐ، ܡܐܟ ܕܐܢܝ ܐܢܫ̈ܐ ܕܗܘܐ ܚܝܘܬܐ ܕܒܪܢܫܐ، ܝܕܥܝܐ، yes. ܐܚܢܝ ܝܘܚ ܗܪ ܗܕܟ، ܐܝܢܐ ܐܚܟܝ ܐܝܐ ܚܠܬ ܐܠܗܐ ܝܗܒܬܐ ܝܠܗ ܩܐܠܢ، ܩܡܘ ܡܚܙܚ ܠܗ ܓܢܢ؟ ܐܢ ܐܠܗܐ ܐܝܬ ܠܗ ܝܗܒܐ ܝܠܗ ܐܝܐ ܚܠܬ ܩܐܠܢ، ܓܪܓ ܐܚܢܝ ܡܚܡܚ ܠܗ، ܘܗܘܚ ܪܒܐ ܕܪܒܐ ܡܣܝܡܚ ܒܠܐ ܐܠܗ، ܘܒܘܫ لازم ܡܨܠܚ ܠܗ ܓܢܢ ܡܢ ܟܠ ܐܢܫ̈ܐ ܩܕ ܒܘܫ ܪܡܚ ܡܢ ܐܢܫ̈ܐ. ܩܐ ܐܝܓܗ ܕܝܠܗ ܐܢܐ ܐܢ ܚܙܝܢ ܓܢܝ ܠܐܢܫ̈ܐ، ܕܠܐ ܐܢܫ̈ܐ ܙܡܪܐ ܡܘ ܥܒܕ؟ ܠܐ ܡܨܬ ܥܒܕܬ ܗܝܟ ܡܢܕܝ. ܓܪܓ ܗܘܚ ܗܕܟ، ܓܪܓ ܗܘܚ ܡܢ ܐܢܫ̈ܐ ܨܦܝܝ، ܗܡܙܡܚ ܨܦܝܝ، ܘܐܢܐ ܫܟܝܪܐ ܫܡܐ ܕܐܠܗܐ ܗܡܫܐ ܗܕܟܐ ܐܡܪܝ ܠܝ، ܘܗܘ ܟܝܢܝ ܐܘܐ ܝܠܗ. ܪܒܐ ܡܚܘܒܘܟ ܟܝܢܘܟ. ܡܢ ܕܐܗܐ ܟܝܢܐ، ܘܐܢܐ ܣܙܓܘܪܐ ܡܢ ܕܐܗܐ ܟܝܢܐ ܪܒܐ ܪܒܐ ܫܦܝܪܐ ܝܠܗ. ܪܒܐ ܫܦܝܪܐ ܝܠܗ. ܣܪܓܘܢ، ܐܚܢܢ ܐܝܡܢ ܕܒܕܩܚ ܚܕ album ܡܢ ܕܐܢ ܙܘܠܩܠ̈ܐ ܕܐܝܬܠܘܟ، ܐܢ ܝܢܐ ܦܪܝܣܐ ܡܢ ܩܕܡ ܟܡܐ ܫܢ̈ܐ، ܘܗܠ ܙܘܠܩܠܐ ܐܚܪܝܐ ܒܠܟܐ ܩܕܡ ܟܡܐ ܝܪ̈ܚܐ ܕܦܪܝܣܐ ܝܗܘܐ. ܗܡܫܐ ܒܚܙܚ ܩܕ ܚܒܫܝܬܐ ܕCDs ܕܝܘܟ ܓܪܓ ܗܘܐ ܚܕ ܙܡܪܬܐ ܫܠܝܬܐ، ܙܡܪܬܐ ܩܐ ܐܘܡܬܐ، ܙܡܪܬܐ ܚܫܢܬܐ ܝܢ ܕܚܘܒܐ. ܐܗܐ ܡܢܕܝ ܐܢܬ ܒܥܝܬ ܡܒܪܝܬ ܠܗ ܝܢ ܗܕܟܐ ܗܘܝܐ ܝܠܗ ܡܢ ܢܓܣܬܢ؟ ܠܐ، ܗܡܫܐ ܒܘܩܪܐ ܪܒܐ ܕܘܙ ܝܠܗ ܘܒܣܝܡܐ. ܗܡܫܐ ܐܢܐ ܡܢܕܝܢ̈ܐ ܐܢܐ ܡܓܒܝܢ ܠܗ. ܐܢܐ ܡܓܒܝܢ ܚܙܝ ܐܚܟܝ ܚܕ ܡܢܕܝ ܐܚܪܢܐ ܡܘܢܫܐ ܠܗ ܠܐ ܐܡܝܪܘܟ ܙܡܪܝܬܐ ܕܐܘܡܬܐ، ܗܡܫܐ ܐܢ ܡܣܡܝܬ ܒܠܐ ܓܘ ܟܠܗ CDs ܕܝܡܘܨܠܝܗܝ، ܐܝܬ ܠܝ ܙܡܪܝܬܐ ܕܐܘܡܬܐ. ܗܡܫܐ ܙܡܪܝܬܐ ܕܐܘܡܬܐ، ܚܘܒܐ، ܪܩܕܐ، ܡܫܡܥܬܐ، ܐܝܬܠܝ ܝܥܢܝ ܪܒܐ ܡܢܕܝܢ̈ܐ ܚܒܫܢ ܓܘ ܕܐܘܐ CD، ܩܕ ܡܨܚ ܡܛܚ ܠܠܒܘ̈ܬܐ ܕܟܠ ܐܢܫ̈ܐ. ܐܝܬ ܐܢܫ̈ܐ ܡܚܒܝ ܙܡܪ̈ܝܬܐ ܫܠܝ̈ܐ، ܐܝܬ ܐܢܫ̈ܐ ܡܚܒܝ ܙܡܪ̈ܝܬܐ ܕܪܩܕܐ، ܐܝܬ ܐܢܫ̈ܐ ܡܚܒܝ ܙܡܪ̈ܝܬܐ ܕܐܘܡܬܐ. So ܐܢܐ ܓܪܓ ܟܠܗ ܡܬܚܡܢܝ ܒܐܗܐ ܣܗܡܐ ܘܡܬܝܬ ܠܗ ܩܕ ܡܨܝ ܕܡܛܝ ܠܠܒܘ̈ܬܐ ܕܟܠ ܐܢܫ̈ܐ. ܘܒܠܟܐ ܒܚܙܝܐ ܐܝܬ ܗܘܐ ܚܕܐ ܙܡܪܬܐ ܕܗܡܫܐ ܡܚܒܝܬ ܗܘܐ ܠܗ ܐܢܬ، ܫܢܬ 2000 CD ܗܘ Next Millennium ܗܘ ܕܝܘܚ ܚܙܝܐ ܓܘ ܐܠܦܐ ܕܐܬܐ. ܝܗܘܐ، ܓܘ ܕܗܘ CD ܐܝܬ ܗܘܐ ܠܝ 10 ܙܡܪ̈ܝܬܐ، ܬܡܢܝܐ ܙܡܪ̈ܝܬܐ ܝܗܘܐ ܕܐܘܡܬܐ ܟܠܗ. ܚܝܬ، ܚܝܬ، ܪܒܐ ܕܘܣܝܬ، ܪܒܐ ܕܘܣܝܬ. ܐܢܐ ܒܥܝܢ، ܗܠܐ ܩܡ ܬܦܩܬܐ ܕܝܢ ܦܪܩܐ ܒܥܝܢ ܫܡܥܢ ܬܪܝ ܙܡܪ̈ܝܬܐ، ܐܢܐ special request ܝܢܐ ܡܢܝ، ܘܫܒܘܩ ܡܢ ܙܡܪ̈ܝܬܐ ܐܚܪ̈ܢܐ ܒܙܡܪܬ ܠܗܘܢ. ܚܕ ܡܢܝܗܝ ܝܠܗ ܫܠܡܐ، ܒܟܠ ܐܬܘܪܝܐ ܘܐܠܦܐ ܕܐܬܐ. ܩܐ ܒܘܬ ܗܕܟ ܐܢ ܫܡܥܚ ܠܗܘܢ ܘܚܪܬܐ ܒܐܙܚ ܠܒܘܩܪ̈ܐ ܐܚܪ̈ܢܐ ܙܚܡܬ ܠܐ ܗܘܝܐ. ܦܚܠܬܐ، ܐܢܐ ܛܠܒܬܢ ܗܘܐ ܪܘܐ، ܠܐ ܫܒܩܢ ܙܡܪ ܙܡܪ̈ܝܬܐ، ܠܐ ܙܡܪ ܚܕ ܒܢܕ ܕܪܘܐ. ܝܠܐ، ܝܠܐ، ܪܘܐ ܘܚܪܬܐ ܙܡܪ̈ܝܬܐ ܕܐܘܡܬܐ. ܐܝܢܐ ܐܘܡܬܐ ܩܡ ܟܠ ܡܢܕܝ ܝܠܗ، ܗܠܒܬ. ܐܚܪܢܐ ܣܙܓܪ ܙܐ ܩܡ ܕܒܩܢ ܠܘܟܘܢ ܗܕܝܐ. ܒܫܒܩܚ ܠܗ ܠܣܪܓܘܢ. ܫܠܡܐ ܠܟܠ ܐܬܘܪܝܐ ܕܝܠܗ ܒܐܬܪܐ ܒܚܝܐ، ܒܫܡܐ ܕܐܬܘܪܝܘܬܐ ܒܢܛܪܐ ܥܠ ܐܝܬܘܬܐ. ܫܠܡܐ ܠܟܠ ܐܬܘܪܝܐ ܕܝܠܗ ܒܐܬܪܐ ܒܚܝܐ، ܒܫܡܐ ܕܐܬܘܪܝܘܬܐ ܒܢܛܪܐ ܥܠ ܐܝܬܘܬܐ. ܫܠܡܐ ܠܟܠ ܚܕ ܐܟܪܐ، ܠܒܐ ܕܐܪܥܐ ܒܚܦܪܐ. ܫܠܡܐ ܠܟܠ ܚܕ ܐܟܪܐ، ܠܒܐ ܕܐܪܥܐ ܒܚܦܪܐ. ܚܕܝܐ ܘܓܫܘܩܐ ܠܩܘܕܡܐ، ܦܠܚܐ ܕܚܝ̈ܐ ܒܐܝܩܪܐ. ܚܕܝܐ ܘܓܫܘܩܐ ܠܩܘܕܡܐ، ܦܠܚܐ ܕܚܝ̈ܐ ܒܐܝܩܪܐ. ܫܠܡܐ، ܫܠܡܐ، ܫܠܡܐ ܠܟܠ ܐܬܘܪܝܐ. ܫܠܡܐ، ܫܠܡܐ، ܫܠܡܐ ܠܟܠ ܐܬܘܪܝܐ. ܐܠܗ ܣܪܓܘܢ، ܐܠܗ. ܐܕܝܠ، ܩܕ ܠܐ ܦܐܫ ܠܒܐ ܕܡܪܝܡ. Thank you. ܗܐ، ܪܘܐ، ܪܘܐ. ܩܕ ܠܐ ܦܐܫ، ܬܘܕܐ ܚܪܘܐ، ܩܕ ܠܐ ܦܐܫ ܠܒܐ. ܗܐ. ܘܚܪܬܐ ܒܪܘܐ ܒܥܒܪܚ ܒܐܠܦܐ ܕܐܬܐ. ܕܚܠܬ ܠܘܟ ܚܛܪ، ܕܚܠܬ ܠܘܟ ܚܛܪ. ܥܙܝܙܐ، thank you so much. ܐܝ ܪܝܚܢܬܐ ܕܐܝܩܪܐ ܕܢܬܐ، ܡܪܚܘܢܝ ܬܙܐ ܘܬܐܬܝܐ. ܩܘܪܐ ܬܙܐ ܘܬܐܬܝܐ ܩܡ ܦܬܐ، ܐܝܢܐ ܟܡܐ ܕܟܡܫܐ. ܐܘ ܟܡܐ ܟܡܫܐ ܘܪܝܚܐ ܗܘܐ ܗܝ ܬܐܬܐ. ܣܢܝ ܝܠܗ، ܠܐ؟ ܒܣܝܡܐ ܣܪܓܘܢ. ܪܒܐ. ܒܣܝܡܐ ܪܒܐ. ܪܒܐ ܣܢܝ ܝܠܗ ܩܐ ܕܝܘܟ، ܩܐ ܕܝܢ ܠܐ، ܒܥܝ ܠܢ ܡܫܝܢܐ. ܘܐܠܦܐ ܕܐܬܐ. ܓܢܐ ܠܐ ܪܦܢܝ ܒܗܐ. ܚܙܝܢ ܓܘ ܐܠܦܐ ܕܐܬܐ، ܐܫܘܪ ܡܪܘܡܐ ܐܬܐ، ܟܠ ܚܩܪܐ ܪܡܐ ܕܐܘܡܬܢ، ܐܬܘܪ ܝܡܐ ܕܐܡܘ̈ܬܐ، ܐܬܘܪ ܝܡܐ ܕܐܡܘ̈ܬܐ. ܢܝܢܘܐ ܒܚܙܝܢ ܕܪܬܐ، ܡܕܝܢܬܐ ܚܕܬܐ ܡܘܪܕܢܬܐ، ܐܬܪܐ ܠܦܪܕܝܣܐ ܚܕܝܪܐ، ܒܪܘܢܐ ܕܪܚܝܩܐ ܗܘܐ ܕܝܪܐ. ܥܡܢ ܚܙܝܐ ܝܘܢ ܚܕ ܥܡܐ، ܦܪܝܩܐ ܡܕܘܪܫܐ ܕܫܡܐ، ܟܠ ܫܘܝܘܬܐ، ܣܘܩܠܗ ܒܐܬܘܪܝܘܬܐ، ܗܐ ܐܬܘܪܝܘܬܐ. ܛܘܪܐ ܒܕܝܢ ܚܙܝܐ ܝܘܢ ܪܫܬܐ، ܦܪܝܩܬܐ ܡܢ ܚܒܛܐ ܘܕܪܫܬܐ، ܐܢ ܒܢܘܢ̈ܐ ܕܝܪܐ ܠܐܫܘܪ، ܠܝܡܐ ܐܬܘܪ ܡܕܪܫܬܐ، ܠܝܡܐ ܐܬܘܪ ܡܕܪܫܬܐ. ܬܠܝܩܐ ܦܐܬܐ ܟܠܕܝ̈ܐ، ܪܫܐ ܕܝܢܐ ܢܝܢܘܝ̈ܐ، ܥܠ ܨܕܪ ܚܙܝܐ ܝܘܢ ܐܬܢ، ܦܝܫܐ ܒܘܫ ܐܬܘܪ̈ܝܐ. ܠܝܬܢ ܐܚܪܢܐ ܫܒܥܝ̈ܐ، ܠܝܬܢ 25ܝ̈ܐ، ܟܠܢ ܒܢܘܢ̈ܐ ܕܐܗܐ ܝܡܐ، ܓܢܒܪ̈ܐ ܐܬܘܪ̈ܝܐ، ܗܐ ܐܬܘܪ̈ܝܐ. الله، الله، سرگون، الله. ܐܢܐ ܩܐ ܕܐܗܐ ܙܡܪܬܐ ܒܬܢܝܢ ܐܡܝܢ. ܐܡܝܢ. ܡܓܕ ܝܠܗ ܡܚܣ، ܝܥܢܝ ܩܪܝܢܐ ܨܠܘܬܐ ܐܫܘܪܝܬܐ. ܐܡܝܢ ܩܐ ܕܐܗܐ ܙܡܪܬܐ. ܒܣܒܪܐ ܝܘܢ ܟܠ ܐܗܐ ܡܢܕܝ ܕܒܙܡܪܐ ܒܘܬ ܕܝܗ ܐܬܐ ܥܠ ܐܝܬܘܬܐ. ܗܠܒܬ ܒܥܝܢ ܕܪܝܢ ܫܠܡܐ ܥܠ ܐܡܢܐ ܡܘܚܒܐ ܕܝܕ ܣܝܡܘܢ. ܦܩܕ. ܦܚܠܬܐ، ܐܢܐ ܚܒܪ̈ܢܐ ܕܗܝ ܙܡܪܬܐ ܝܠܗ دكتور سميح ܘدكتور غاندي ܡܘܬܒܠܗ ܗܘܙܐ ܥܠ ܕܝܗ ܙܡܪܬܐ. ܥܡ ܚܘܒܝ ܘܐܝܩܪܝ ܩܐ ܠܗ. ܗܠܒܬ ܫܠܡܢ ܩܐ ܕܝܗ ܐܘܦ ܐܚܢܢ. ܦܩܕ ܡܪܝܡ. ܐܡܢܐ ܡܘܚܒܐ ܕܝܒܝܕ ܣܝܡܘܢ ܙܐ ܝܠܗ ܥܡܢ ܓܫܘܩܐ ܘܒܕܪܝܐ ܝܠܗ ܫܠܡܐ ܩܬܘܟ ܣܪܓܘܢ. ܗܪ ܒܗܝ ܥܕܢܐ ܒܥܝܢ ܬܢܝܢ ܩܐ ܓܫܩܢ̈ܐ ܩܕ ܝܢܐ ܥܡܢ، ܗܘܝܬܘܢ ܒܣܝܡ̈ܐ ܝܬܘܢ ܥܡܢ ܓܘ ܕܐܗܐ ܚܘܪܙܐ. ܐܡܢܐ ܡܘܚܒܐ ܘܡܫܡܗܐ ܩܠܘ ܡܗܢܝܢܐ، ܩܠܐ ܕܚܒܘܪ ܝܠܗ ܥܡܢ ܡܢ ܡܕܝܢܬܐ ܕܫܝܟܓܘ. ܐܢ ܐܝܬܠܘܟܘܢ ܒܘܩܪ̈ܐ ܝܢ ܐܝܬܠܘܟܘܢ ܚܕܟܡܐ ܙܡܪ̈ܝܬܐ ܕܒܥܝܬܘܢ ܙܡܪܘܢ ܩܬܘܟܘܢ، ܐܢ ܒܣܡܐ ܠܘܟܘܢ ܡܬܝܡܘܢ ܓܘ comment ܕܐܗܐ ܚܘܪܙܐ، ܒܛܥܢܚ ܡܢܬܐ ܡܢܘܟܘܢ ܩܕ ܝܬܘܢ ܥܡܢ. ܗܠܒܬ ܚܘܪܙܢ ܗܠܐ ܠܐ ܝܠܗ ܐܬܝܐ ܠܚܘܬܡܐ، ܘܐܝܬ ܗܘܐ ܚܕ ܦܪܨܘܦܐ ܐܡܪܗ ܐܢ ܒܣܡܐ ܠܘܟܘܢ ܚܘܪܙܘܟܘܢ ܡܢ ܩܕܡ 3 ܣܥܬ̈ܐ ܠܐ ܚܬܡܝܬܘܢ ܠܗ. ܪܒܐ ܡܚܒܘܒܐ ܗܘܐ ܚܘܪܙܐ. ܦܩܕ ܐܕܝ. ܣܪܓܘܢ، ܡܢܝ ܝܠܗ ܗܘ ܟܬܒܐ ܕܡܣܒܥܝ ܥܠ ܚܝܠܘܟ؟ ܝܕܥܢ ܩܕ ܝܘܬ ܫܩܝܠܐ ܡܢ ܪܒܐ ܟܬܒ̈ܐ، ܐܝܢܐ ܠܐ ܒܥܝܢ ܫܡܐ، ܒܥܝܢ ܫܘܡܗܐ، صفة. ܡܢܝ ܝܠܗ ܗܘ ܟܬܒܐ ܕܡܣܒܥܝ ܥܠ ܚܝܠܐ ܕܣܪܓܘܢ ܒܙܡܘܪ̈ܐ ܕܙܡܪ̈ܝܬܐ؟ ܙܡܘܪ̈ܐ ܗܠܒܬ ܚܒܪ̈ܢܐ ܝܢܐ. ܚܙܝ، ܐܕܝܠ، ܟܬܒ̈ܐ ܟܠܗ، ܚܙܝ، ܐܢܐ ܗܡܫܐ ܐܝܬ ܠܝ ܚܕ ܗܝܡܢܘܬܐ ܕܟܠ ܟܬܒ ܚܒܪ̈ܢܐ ܝܠܗ ܒܣܝܡܐ ܘܨܦܝܝ. ܐܝܢܐ ܒܠܟܐ ܐܢܐ ܠܐ ܡܚܒܢ ܐܢܝ ܚܒܪ̈ܢܐ، ܒܠܟܐ ܡܚܒܢ ܚܕܟܡܐ ܚܒܪ̈ܢܐ ܐܚܪ̈ܢܐ. ܐܝܡܢ ܟܬܒ̈ܐ ܡܢ ܟܠܝܗܝ ܫܩܠܝܢ ܝܗܒܝܢ. ܘܟܠܗ ܟܬܒ̈ܐ ܗܠܒܬ ܝܠܗ ܡܫܘܡܗܐ ܥܡ ܚܘܒܢ ܘܐܝܩܪܢ ܩܐ ܐܠܗܐ ܟܠܗ. ܐܝܢܐ ܒܘܫ ܪܒܐ ܐܢܐ، ܝܥܢܝ ܟܦܪܨܘܦܐ ܫܩܝܠܢ ܡܢ ܪܒܝ ܐܕܘܪ ܡܘܣܐ، ܙܡܪܐ ܘܫܥܝܪܐ ܡܘܚܒܐ ܘܟܬܒܐ ܪܫܝܐ، ܙܘܝܪܢ ܫܩܝܠܢ ܡܢ دكتور سميح برشم، ܫܩܝܠܢ ܡܢ عزيزة فهد آيزك، ܫܩܝܠܢ ܡܢ ܕܘܝܕ ܒܪܟܘ، ܫܩܝܠܢ ܕܠܐ ܗܘܝ ܡܢܫܘܝܐ ܐܚܪܢܐ، ܐܝܢܐ ܐܝܬܢ ܙܡܪ̈ܐ، ܫܩܝܠܢ ܡܢ عبد الأحد نيسان، ܗܘ ܙܡܪܐ ܝܠܗ، ܗܠ ܕܝܗ ܓܘ ܚܒܘܪ ܝܠܗ، ܒܚܫܒܢ ܡܢܫܝܢ، ܪܒܐ ܒܛܠܒܢ ܦܚܠܬܐ، ܐܚܟܝ ܗܠ ܕܝܗ ܒܚܫܒܢ ܐܢܐ ܝܠܗ. ܐܝܢܐ ܡܢ ܚܒܪ̈ܢܐ ܪܒܐ ܐܝܬ ܟܣܠܝ، ܡܢ ܪܒܐ ܪܒܐ، ܣܒܒ ܓܪܓ ܐܢܐ ܦܪܫܝܢ ܙܡܪ̈ܝܬܐ، ܐܕܝܠ. ܐܢܐ ܒܥܝܢ ܚܕ ܙܡܪܬܐ مثلا ܐܝܬ ܠܝ ܚܕ، ܡܘܬܒܢ ܠܒܠܝ ܚܕ، ܗܕܟܐ ܚܒܪ̈ܢܐ، ܐܢܝ ܦܪܫܝܢ ܡܢ ܕܐܢܐ ܟܬܒ̈ܐ. So، ܡܪܘܟ ܝܘܢ ܥܡ ܚܘܒܝ ܘܐܝܩܪܝ ܩܐ ܟܠܗ ܟܬܒ̈ܐ ܝܠܗ ܪܒܐ ܨܦܝܝ، ܐܝܢܐ ܐܚܟܝ ܐܕܝܠ ܒܠܟܐ ܡܚܒ ܚܕ ܙܡܪܬܐ، ܐܢܐ ܡܚܒܝܢ ܚܕ ܙܡܪܬܐ، ܘܐܚܪܢܐ ܡܚܒ ܚܕ ܙܡܪܬܐ، ܗܕܟܐ ܝܠܗ ܚܙܝ. ܐܝܢܐ ܡܘܕܝ ܝܠܗ ܗܘ ܡܢܕܝ ܕܡܣܒܥܝ ܚܝܠܘܟ؟ ܝܥܢܝ ܐܡܪܚ ܚܕ مادة ܕܣܝܡܐ ܩܐ ܕܝܘܟ. ܚܙܝ، ܡܝܩܪܬܐ ܡܪܝܡ ܐܡܝܪܗ، ܟܠܗ ܪܢܓܐ ܐܢܐ ܒܙܡܪܗܢ ܘܒܐܘܪ̈ܚܬܐ ܦܪ̈ܝܫܐ. So ܐܢܐ ܟܠܗ ܪܢܓܐ ܡܚܒܝܢ ܐܕܝܠ. ܝܥܢܝ، ܒܚܙܝܐ ܝܘܬ ܡܚܒܝܢ ܐܘܡܬܐ، ܡܚܒܝܢ ܕܚܘܒܐ، ܡܚܒܝܢ ܕܪܩܕܐ، folklore، ܐܝܬܢ ܙܡܪ̈ܝܬܐ ܕfolklore ܓܝܟ ܐܦ ܐܢܝ ܙܡܪܝܢ ܐܚܢܢ ܕܝܗ ܚܕ ܬܪܝ ܙܡܪ̈ܝܬܐ ܡܢܗ ܐܦ ܐܢܝ ܩܕ ܡܣܒܥ ܚܝܠܐ ܕܐܢܫܐ ܕܝܠܗ ܡܢܢܝ. ܗܠܒܬ، ܗܠܒܬ. ܗܠܒܬ. ܐܝܢܐ folklore ܒܚܫܒܢ ܘܐܘܡܬܐ ܒܘܫ ܦܩܕ ܣܪܓܘܢ. ܦܩܕ ܡܢ. ܦܚܠܬܐ ܒܛܠܒܢ، ܗܠܒܬ ܐܢܐ ܛܠܒ ܠܝ ܡܢ ܚܕܟܡܐ ܦܪ̈ܨܘܦܐ ܩܕ ܟܬܒܝ ܡܘܕܝ ܙܡܪ̈ܝܬܐ ܒܥܝܐ ܝܢܐ ܐܬܢ ܙܡܪܬ. ܚܕ ܦܪܨܘܦܐ ܕܡܕܡ ܒܥܝܐ ܝܠܗ ܘܕܝܕܡ ܕܝܕܡ، ܘܗܠܒܬ ܡܘܡܐ ܙܡܝܪܐ ܠܘܟ، ܐܢ ܐܡܨܬ ܕܝܕܡ ܕܝܕܡ ܙܡܪܬ ܚܪܬܐ ܩܐ ܕܐܗܐ ܦܪܨܘܦܐ. ܡܢ ܕܐܢܝ ܬܠܬܐ ܙܡܪ̈ܝܬܐ ܛܠܝܒܐ ܝܠܗ ܐܝܐ ܙܡܪܬܐ ܒܚܫܒܢ ܐܢܐ ܙܐ ܪܒܐ ܟܐ ܡܚܒܢܗ. ܗܠܒܬ ܦܩܕ ܚܕ ܡܢܕܝ ܒܥܝܬ ܗܘܐ ܬܢܝܬ. Okay، ܒܙܡܪܢ ܕܝܕܡ، ܗܠܒܬ ܐܦ ܐܝܐ ܙܡܪܬܐ ܝܠܗ ܡܢ ܚܒܪ̈ܢܐ ܕܟܬܒܐ ܡܘܚܒܐ ܘܙܡܪܐ ܡܫܡܗܐ ربيع أدور موسى. ܒܙܡܪܝܢ ܘܐܚܪܢܐ ܙܡܪܝܢ ܚܕܟܡܐ ܘܚܪܬܐ ܘܒܬܪ ܗܕܟ ܒܙܡܪܝܢ ܐܢܐ ܐܚܪ̈ܢܐ. Okay، ܠܐ، ܠܐ. ܗܡܙܡܚ ܘܚܪܬܐ ܒܙܡܪܝܢ. ܗܝ، ܩܡܘ ܠܐ. ܐܡܐ ܓܘ ܐܡܐ. Okay. ܕܝܕܡ، ܕܝܕܡ، ܕܝܕܝܡ، ܓܢܝ ܠܨܕܪܝ ܠܝ، ܠܝܡ، ܬܪܘܢ ܠܐ ܫܬܚ ܚܡܪܐ، ܬܪܘܢ ܒܪܝܚ ܪܘܝܡ، ܬܪܘܢ ܠܐ ܫܬܚ ܚܡܪܐ، ܬܪܘܢ ܒܪܝܚ ܪܘܝܡ، ܕܓܢܘ ܠܗ ܚܡܪܐ ܕܦܘܡܝ، ܕܪܝ ܠܗ ܓܘ ܕܡܘܟ ܕܡܝ، ܕܓܢܘ ܠܗ ܚܡܪܐ ܕܦܘܡܝ، ܕܪܝ ܠܗ ܓܘ ܕܡܘܟ ܕܡܝ، ܐܝܢܐ ܫܡܟ ܡܘܕܝ ܝܠܗ، ܡܘܕܝ ܫܘܠܘܟ ܝܠܗ ܡܫܡܝ، ܐܝܢܐ ܫܡܟ ܡܘܕܝ ܝܠܗ، ܡܘܕܝ ܫܘܠܘܟ ܝܠܗ ܡܫܡܝ، ܡܚܐ ܠܝ ܒܩܝܬܪܐ ܕܟܘܣܐ، ܕܡ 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 ܪܝ ܪܝ ܪܪܝ، ܡܚܐ ܠܝ ܒܩܝܬܪܐ ܕܟܘܣܐ، ܕܡ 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 ܪܝ ܪܝ ܪܪܝ، ܗܝ ܥܕܢܐ ܓܠܐ ܠܗ ܫܡܐ، ܐܡܝܪܗ ܐܫܬܪ ܐܫܬܪܝ، ܗܝ ܥܕܢܐ ܓܠܐ ܠܗ ܫܡܐ، ܐܡܝܪܗ ܐܫܬܪ ܐܫܬܪܝ. الله، ܣܪܓܘܢ، ܒܣܡܐ ܓܢܘܟ، ܒܣܡܐ ܓܢܘܟ، ܒܣܡܐ ܓܢܘܟ. ܡܪܝܡ، ܐܝܬܠܟܝ ܚܕ ܡܢܕܝ ܩܐ ܣܪܓܘܢ ܒܩܪܬ ܠܗ ܝܢ ܐܢܐ ܒܩܪܢ؟ ܐܬܢ ܚܕܟܡܐ comments ܐܢܐ ܒܩܪܝܢ، ܦܩܕ ܐܢ ܒܣܡܐ ܠܘܟ. ܣܪܓܘܢ، ܝܕܥܢ ܩܕ ܣܢܕܬܐ ܡܢ ܒܝܬܐ ܝܠܗ ܪܒܐ ܐܢܢܩܝܬܐ ܝܠܗ. ܘܐܗܐ ܡܢܕܝ ܩܘܡ ܓܘ ܚܝܘܬܐ ܕܟܠ ܚܕ ܡܘܢܬܝܐ ܝܠܗ ܓܘ ܚܝܘܬܗ، ܘܐܚܢܢ ܚܙܚ ܘܗܡܘܢܐ ܝܘܚ ܩܕ ܣܢܕܬܐ ܕܒܝܬܐ ܝܠܗ ܪܒܐ ܐܢܢܩܝܬܐ ܘܫܩܠܬܐ ܝܠܗ ܚܕ ܣܗܡܐ ܪܒܐ ܓܘܪܐ ܓܘ ܚܝܘܬܘܟ، ܘܐܗܐ ܝܠܗ ܚܕ ܡܢܕܝ ܫܒܝܩܘܟ ܩܕ ܒܠܟܐ ܒܘܫ ܗܘܝܬ ܪܗܬ ܒܙܡܪܘܟ ܒܐܘܪܚܐ ܕܐܘܡܢܘܬܘܟ. ܟܡܐ ܝܠܗ ܐܢܢܩܝܬܐ ܐܕܝܘܡ ܝܘܡܐ ܘܕܐܟܝ ܝܠܗ ܓܫܩܬܐ ܕܐܢܫ̈ܐ ܕܒܝܬܐ ܐܕܝܘܟ ܥܠܘܟ ܐܝܟ ܣܪܓܘܢ ܝܘܚܢܐ ܐܡܢܐ ܐܬܘܪܝܐ؟ ܚܙܝ ܐܕܝܠ، ܗܘ ܡܢܕܝ ܝܠܗ ܪܒܐ ܪܒܐ ܐܢܢܩܝܐ ܓܘ ܚܝܘܬܐ ܕܟܠ ܙܡܪܐ ܗܘܐ، ܝܢ ܟܠ ܕܝܠܗ ܦܠܚܐ ܓܘ ܕܐܘܐ ܚܩܠܐ ܕܐܡܪܚ ܕܝܘܕܥܐ، كزمارة، كmusician، ܝܥܢܝ ܟܠ ܚܕ ܕܝܠܗ ܦܠܚܐ ܓܘ ܕܐܘܐ ܚܩܠܐ. ܘܒܘܫ ܐܢܢܩܝܐ ܝܠܗ ܩܐ ܙܡܪܐ. ܣܒܒ ܒܚܙܝܐ ܚܝܘܬܐ ܕܙܡܪܐ ܕܐܟܝ ܝܠܗ، ܠܐ ܚܙܝ ܐܢܐ ܥܕܢܬܐ ܕܝܠܗ COVID-19 ܟܠܐ ܠܗ، ܐܝܢܐ ܗܡܫܐ ܝܘܚ ܓܘ ܕܘܢܝܐ ܒܪܚܫܐ، ܒܦܬܠܐ، ܒܕܝܪܐ، ܐܚܪܢܐ، ܐܢ ܠܐ ܗܘܐ ܠܘܟ ܚܕ ܚܨܐ ܚܝܠܢܐ، ܠܐ ܡܨܝܬ ܐܗܝ، ܐܝܐ ܐܘܪܚܐ ܡܬܡܡܝܬ ܠܗ. So ܐܢܐ ܫܟܝܪܐ ܫܡܐ ܕܐܠܗܐ، ܒܬܘܬܝ ܝܠܗ ܒܬܪ ܚܨܝ ܗܡܫܐ، ܘܪܒܐ ܪܒܐ ܐܝܬ ܠܝ ܛܥܢܬܐ ܕܡܝܢܬܐ ܡܢܗ. ܩܕܡܝܐ ܡܢ ܒܬܘܬܐ ܕܝܕܝ ܘܗܠ ܐܝܟ ܕܐܙܠܚ ܠܐܚܘܢܘ̈ܬܝ ܘܚܬܘ̈ܬܝ ܘܒܒܝ ܘܝܡܝ. ܠܝܬ ܠܘܟ ܙܕܘܥܬܐ ܡܢ ܚܕ ܡܢܕܝ ܩܕ ܩܐ ܛܘܦܣܐ ܩܘܡ، ܐܝܡܢ ܗܡܙܘܡܐ ܝܘܬ ܝܢ ܒܙܡܪܐ ܝܘܬ ܒܙܡܪܬܐ ܒܘܬ ܦܪܫܬܐ، ܠܝܬ ܠܘܟ ܗܝ ܬܚܡܢܬܐ ܩܕ ܐܘ ܐܢܐ ܠܐ ܙܡܪܢ ܐܗܐ ܡܠܘܐܐ ܣܒܒ ܒܠܟܐ ܐܢܫ̈ܐ ܚܫܒܝ ܩܕ ܐܢܐ ܦܪܫܢ، ܝܢ ܐܢܐ ܒܙܡܪܢ ܒܘܬ ܚܕ ܚܘܒܐ ܚܕܬܐ، ܐܘ ܠܐ، ܠܐ ܙܡܪܢ ܩܕ ܠܐ ܚܙܝ ܐܢܫ̈ܐ ܐܢܐ ܢܦܝܠܐ ܝܘܢ ܒܚܕ ܚܘܒܐ ܘܐܢܐ ܓܒܝܪܐ ܒܠܟܐ. ܝܢ ܚܕ ܙܡܪܬܐ ܡܚܙܘܝܐ ܝܘܬ ܓܢܘܟ ܩܕ ܒܠܟܐ ܚܕ ܐܢܫܐ ܪܚܩܐ ܡܢܘܟ ܣܪܝܐ، ܐܘ ܠܐ، ܐܢܐ ܠܐ ܙܡܪܢ ܐܗܐ ܡܠܘܐܐ ܣܒܒ ܐܝܬ ܪܒܐ ܒܪ ܝܢ video clips. ܐܝܬ ܠܘܟ ܐܗܐ ܡܢܕܝ ܝܢ ܠܐ؟ ܙܡܪܬ ܟܠ ܬܓܡܐ، ܟܠ ܡܠܘܐܐ ܕܗܘܐ، ܘܐܗܐ ܡܢܕܝ ܕܙܡܪܬ ܠܗ ܠܐ ܕܥܪ ܥܠܘܟ ܩܕ ܝܠܗ ܦܪܨܘܦܘܟ ܐܘܢ ܝܢ ܣܪܓܘܢ ܝܘܚܢܐ؟ ܐܕܝܠ ܥܙܝܙܝ، ܙܐ ܐܢܐ ܡܚܕ ܐܡܝܪܝ ܩܐܠܘܟ، ܟܠ ܡܢܕܝ ܕܐܢܐ ܡܚܒܝܢ ܠܗ ܙܡܪܝܢ ܠܗ. ܗܘܐ ܦܪܫܬܐ، ܗܘܐ ܚܘܒܐ، ܗܘܐ ܚܘܒܐ ܚܕܬܐ، ܚܘܒܐ ܥܬܝܩܐ، ܟܡܐ ܕܗܘܐ، ܐܢܐ ܙܡܪܢ ܠܗ ܣܒܒ ܡܢ ܕܗܘ ܡܢܕܝ ܠܝܬ ܠܝ ܙܕܘܥܬܐ ܗܠܒܬ. ܘܐܚܢܝ ܗܡܫܐ ܝܥܢܝ ܚܙܝܬ ܦܠܛܝ، ܗܡܙܡܢ̈ܐ، ܨܘ̈ܬܐ، ܐܢܐ ܡܢܕܝܢ̈ܐ ܝܠܗ ܪܒܐ ܨܦܝܝ. ܐܢܐ ܗܡܫܐ ܐܡܪܢ ܐܝܓܗ ܕܗܡܙܘܡܐ ܝܠܗ ܒܣܡ، ܝܠܗ ܪܒܐ ܨܦܝܝ. ܣܒܒ ܐܚܢܝ ܝܘܚ ܩܕܡܝܬܐ ܡܕܟ ܝܠܗ ܐܢܐ ܐܢܫ̈ܐ ܗܡܙܘܡܐ ܒܣܡ، ܗܡܫܐ ܒܬܪ ܚܨܘܟ. So ܓܪܓ ܗܘܐ ܗܕܟܐ ܡܢܕܝܢ̈ܐ، ܗܡܙܡܝ ܒܣܡ ܨܦܝܝ، ܗܡܙܡܝ ܚܪܒܐ، ܐܝܐ ܝܠܗ ܪܒܐ، ܝܥܢܝ ܡܐܟ ܕܐܡܪܝ، ܝܥܢܝ عادي ܝܠܗ. ܐܚܟܝ ܐܢܐ ܡܢܕܝܢ̈ܐ ܕܦܪܫܬܐ ܕܙܡܪܝܬܐ ܝܢ ܡܐܟ ܕܐܡܪܘܟ ܐܝ ܐܢܐ ܠܝܬ ܠܝ ܡܢܬܐ ܙܡܪܝܢ، ܐܢ ܕܐܢܐ ܡܚܒܝܢܗ ܦܪܫܝܢܗ ܙܡܪܝܢܗ. ܕܐܟܝ ܝܘܬ ܒܫܩܠܬ ܡܢ ܚܕ feedback ܝܢ ܡܢ ܚܕ ܗܡܙܡܬܐ ܒܠܟܐ ܒܬ ܗܘܝܐ ܚܕܟܡܐ ܒܩܝܬܐ ܝܠܗ ܥܠܘܟ، ܟܡܐ ܝܗܒܬ ܠܗ ܡܢ ܥܕܢܘܟ؟ ܘܦܪܝܫܐܝܬ ܡܢ ܐܢܫ̈ܐ ܒܠܟܐ ܠܐ ܝܕܥܬ ܠܗܘܢ. ܠܐ ܡܓܘܒܝܢ ܫܘܓܪ. And it's the best way. ܗܡܫܐ ܫܒܩܝܢ ܗܡܫܐ. ܐܝܐ ܝܠܗ ܐܘܪܚܐ ܒܘܫ ܨܦܝܝ. ܕܘܙ. ܣܪܓܘܢ، ܒܚܫܒܢ ܚܕ ܡܢܕܝ ܒܥܝܬ ܗܘܐ ܬܢܬ ܗܘܐ ܒܘܬ folklore ܙܡܪܝܬܐ، ܘܥܒܪܢ ܓܘ ܚܕ ܡܠܘܐܐ ܐܚܪܢܐ، ܐܢ ܒܥܝܬ ܗܘܐ ܗܡܙܡܬ ܗܘܐ ܒܘܬ ܕܐܗܐ ܡܢܕܝ، ܒܥܝܬ ܗܘܐ ܙܡܪܬ ܗܘܐ ܚܕܟܡܐ ܡܢܗ، ܐܢ ܒܣܡܐ ܠܘܟ ܦܩܕ ܐܢ ܐܝܬܠܘܟ ܚܕ ܡܢܕܝ ܒܥܝܬ ܗܘܐ ܡܩܪܒܬ ܗܘܐ ܡܢܕܝ. ܗܐ، ܐܚܟܝ ܡܐ ܐܢܐ ܒܥܝܢ ܐܡܪܢ ܗܘܐ ܐܝܓܗ ܩܐ ܐܕܝܠ، ܐܢܐ ܝܥܢܝ ܒܚܙܝܢ ܓܢܝ ܓܘ ܕܐܢܐ ܬܪܝ ܡܠܘܐ̈ܐ ܒܘܫ ܪܒܐ، ܝܥܢܝ ܐܝܬܠܝ، ܝܥܢܝ ܓܘ CDs ܕܝܕܝ، ܝܥܢܝ ܐܙܠܚ ܠܐܘܡܬܐ ܘfolklore ܒܘܫ ܐܝܬܠܝ. So ܐܢܫ̈ܐ ܚܫܒܝ إنه ܐܢܐ ܐܢܐ ܬܪܝ ܡܢܕܝܢ̈ܐ ܒܘܫ ܐܚܟܝ ܡܨܝܢ ܙܡܪܝܢ. ܐܢܐ ܡܨܝܢ ܙܡܪܝܢ ܟܠܗ، ܐܝܢܐ ܒܣ ܐܢܐ ܗܕܟܐ ܝܠܗ ܒܬܦܩܐ ܩܕ ܙܡܝܪ̈ܬܐ ܕܐܘܡܬܐ ܘfolklore ܒܘܫ ܟܣܠܝ ܝܠܗ ܪܒܐ. ܘܐܢܐ ܗܠܒܬ ܡܚܒܝܢ folklore ܘܠܐ ܕܝܢ ܐܢܐ، ܝܥܢܝ، ܒܪܝܐ ܗܕܟܐ، ܐܝܢܐ ܡܢ، ܝܥܢܝ، ܗܕܟܐ ܝܠܗ، ܗܕܟܐ ܪܓܫܢ ܐܢܐ، ܐܝܢܐ ܡܨܝܢ ܐܦ classic ܒܚܙܝܐ ܒܥܒܕܢ ܙܡܝܪ̈ܬܐ ܕslow، ܒܥܒܕܢ ܐܢܐ ܡܢܕܝܢ̈ܐ ܐܚܪ̈ܢܐ. So ܐܕܝܐ ܒܙܡܪܢ ܠܘܟܘܢ ܙܡܪܬܐ ܕܐܟܐ ܝܠܗ، ܝܠܗ folklore، ܐܢܐ ܫܩܝܠܐ ܝܥܢܝ ܡܢ ܕܐܢܐ ܟܬܒ̈ܐ ܕܕܪ̈ܘܐ ܐܡܪܚ، ܘܚܕܟܡܐ ܥܒܝܕܢ ܐܠܗ ܡܢܕܝܢ̈ܐ ܘܗܘ ܙܡܘܪܬܢ ܗܪ ܓܢܝ. ܐܦ ܐܝ ܗܠܒܬ ܓܘ CD ܕ2019 ܝܠܗ. ܗܠܒܬ ܥܒܝܕܢ arranged ܓܣ ܡܝܩܪܐ ܘܐܝܠ ܝܥܩܘܒ ܓܘ ܟܢܕܐ، ܗܘ ܝܠܗ ܥܒܝܕܐ ܩܐܠܝ ܐܝܐ ܙܡܪܬܐ. ܝܠܗ ܙܡܪܬܐ ܕܐܟܐ ܝܠܗ. ܐܟܐ ܝܠܗ ܛܪܐ ܦܪܚܝ ܘܚܙܐ ܠܗ، ܡܘܚܢܝܬܐ ܘܫܠܡܐ ܦܘܡܝ ܕܪܐ ܠܗ. ܐܟܐ ܝܠܗ ܛܪܐ ܦܪܚܝ ܘܚܙܐ ܠܗ، ܡܘܚܢܝܬܐ ܘܫܠܡܐ ܦܘܡܝ ܕܪܐ ܠܗ. ܥܨܪܬܐ ܣܦܪܐ ܘܗܠ ܦܘܪܝܐ ܦܪܥ ܠܗ، ܥܨܪܬܐ ܣܦܪܐ ܘܗܠ ܦܘܪܝܐ ܦܪܥ ܠܗ. ܐܟܐ ܝܠܗ ܛܪܐ ܦܪܚܝ ܘܚܙܐ ܠܗ، ܡܘܚܢܝܬܐ ܘܫܠܡܐ ܦܘܡܝ ܕܪܐ ܠܗ. ܝܐ ܛܪܝ ܡܫܕܪܢܘܟ ܕܦܪܘܚ ܪܡܐ، ܚܘܬ ܓܘܠܦܘܟ ܟܬܒܐ ܒܟܬܒܐ ܒܩܠܡܐ. ܝܐ ܛܪܝ ܡܫܕܪܢܘܟ ܕܦܪܘܚ ܪܡܐ، ܚܘܬ ܓܘܠܦܘܟ ܟܬܒܐ ܒܟܬܒܐ ܒܩܠܡܐ. ܠܐܟܐ ܝܘܢ ܡܕܘܪܕܐ ܠܝ ܘܠܒܝ ܬܡܐ، ܠܐܟܐ ܝܘܢ ܡܕܘܪܕܐ ܠܝ ܘܠܒܝ ܬܡܐ. ܐܟܐ ܝܠܗ ܛܪܐ ܦܪܚܝ ܘܚܙܐ ܠܗ، ܡܘܚܢܝܬܐ ܘܫܠܡܐ ܦܘܡܝ ܕܪܐ ܠܗ. ܟܒܘ، ܟܒܘ. ܟܒܘ، ܟܒܘ. ܐܕܝܠ، ܝܗܒܬܝ ܦܣܣܐ، ܒܥܝܢ ܗܘܐ ܚܕ ܦܪܨܘܦܐ ܓܗܐ ܬܪܝ ܐܗܐ ܡܢܕܝ ܟܬܒ ܠܗ، ܐܢ ܡܨܐ ܣܪܓܘܢ ܙܡܪ Father and Daughter for ܝܠܕܐ ܝܘܚܢܐ، ܠܐ ܝܕܥܢ ܝܕܥܬ ܝܢ، ܐܗܐ ܙܡܪܬܐ ܒܛܠܒܐ ܝܠܗ ܡܝܩܪܐ ܪܡܣ ܫܝܒܐ ܩܐ ܡܝܩܪܐ ܝܠܕܐ ܝܘܚܢܐ، Father and Daughter، ܐܢ ܡܨܬ ܚܕ ܟܪܝܬܐ ܡܢܗ ܙܡܪܬ. ܐܘܟܝ، ܚܙܐ ܕܝܗ ܕܟܝܪܝ ܚܕ ܐܢܫܐ ܐܚܪܢܐ ܫܩܝܠܐ ܡܢܗ، ܥܙܝܙܐ ܡܩܨܘܕ، ܡܩܨܘܕ ܐܫܥܝܐ. ܐܢܐ ܚܒܪ̈ܢܐ ܕܒܒܐ ܘܒܪܬܐ ܝܠܗ ܕܡܩܨܘܕ ܐܫܥܝܐ. ܡܝܩܪܬܐ ܡܪܝܢܐ ܒܢܓܡܝܢ ܐܦ ܐܝ ܫܩܝܠܐ ܡܢܗ ܚܒܪ̈ܢܐ. ܚܙܐ ܡܪܚ ܡܢܫܝ ܐܢܫ̈ܐ ܐܕܝܘܡ ܕܪܝܬܘܢ ܠܝ. Okay. ܒܪܬܐ، ܚܒܪ̈ܢܐ ܝܠܗ ܘܗܘܙܐ ܕܡܝܩܪܐ ܥܙܝܙܐ ܡܩܨܘܕ. ܗܠܒܬ ܗܕܝܐ ܚܕܟܡܐ ܗܘܠܗ، ܡܩܨܘܕ ܐܫܥܝܐ ܚܕܟܡܐ ܡܪܝܐ ܝܠܗ، ܒܛܠܒܐ ܩܐܠܗ ܒܣܝܡܘܬܐ ܒܚܝܠܐ ܕܐܠܗܐ ܒܣܡ، ܓܠܕܐ ܓܠܕܐ ܘܕܐܪ ܚܕܐ ܓܗܐ ܐܚܪܬܐ ܚܙܚ ܠܗ. Yeah. ܐܝܐ ܙܡܪܬܐ ܝܠܗ، ܝܥܢܝ، ܩܨܬ ܕܘܙ، ܗܘ ܟܬܝܒܬܐ ܝܠܗ ܩܐ ܒܪܬܗ، ܘܙܡܝܪܐ ܗܘܐ ܠܢ ܓܘ ܚܠܘܠܐ ܕܒܪܬܗ first، ܒܢܬܐ ܩܕܡܝܬܐ ܙܡܝܪܬܐ ܓܘ ܚܠܘܠܐ ܕܒܪܬܐ ܕܡܩܨܘܕ. ܗܐ، ܙܡܪܢ ܚܕ ܒܢܕܐ، ܚܕ ܒܢܕܐ، ܚܕ ܒܢܕܐ، ܗܐ. ܝܐ ܒܪܬܝ ܚܠܝܬܐ ܒܕܗܘ ܓܘܢܐ ܚܘܪܐ، ܕܘܡܝܐ ܕܡܠܐܟܬܐ ܒܥܝܘ̈ܬܐ ܥܒܪܐ، ܓܘܪܘܣ ܠܟܝ ܓܠܕܐ ܡܛܝ ܠܟܝ ܩܐ ܓܘܪܐ، ܚܠܡܢ ܒܚܙܝܐ ܝܢ ܝܠܗ ܫܪܪܐ. ܝܐ ܒܪܬܝ ܣܘܓܘܠ ܗܪ ܦܝܫܬܐ ܙܥܘܪܬܐ، ܚܕܝܢ ܗܘܐ ܒܝܟܝ ܛܠܬ ܗܘܐ ܒܘܩܬܐ، ܪܓܫ ܠܝ ܠܣܒܘܬܝ ܠܬܪܥܝ ܬܩܬܩܬܐ، ܐܝܡܢ ܕܚܙܝܐ ܠܝ ܒܨܒܥܟܝ ܐܝܣܩܬܐ، ܐܝܕܬܟܝ ܢܙܘܟ ܡܬܒܬ ܗܘܐ ܠܐܩܠܝ، ܐܩܠܟܝ ܣܘܪܘܢܐ ܡܬܒܬ ܗܘܐ ܠܐܩܠܝ، ܬܢܝܬ ܗܘܐ ܒܒܝ ܓܠܕܐ ܡܪܩܕ ܠܝ، ܛܠܒܬ ܗܘܐ ܡܪܝܐ ܘܐܡܪܬ ܓܪܘܣ ܠܝ، ܐܝܕܬܟܝ ܢܙܘܟ ܚܒܩܬ ܗܘܐ ܠܦܠܓܝ، ܐܩܠܟܝ ܣܘܪܘܢܐ ܡܬܒܬ ܗܘܐ ܠܐܩܠܝ، ܬܢܝܬ ܗܘܐ ܒܒܝ ܓܠܕܐ ܡܪܩܕ ܠܝ، ܛܠܒܬ ܗܘܐ ܡܪܝܐ ܘܐܡܪܬ ܓܪܘܣ ܠܝ. الله، ܚܝܐ ܓܢܘܟ ܣܪܓܘܢ، ܚܝܐ ܓܢܘܟ. ܣܪܓܘܢ، ܝܕܥܚ ܩܕ ܐܢܝ ܐܢܫ̈ܐ ܕܩܘܪܒܐ ܡܢܘܟ ܫܒܘܩ ܡܢ ܙܡܪܐ ܘܕܒܝܚܐ ܕܗܡܫܐ ܕܒܚܝܬ̈ܐ، ܗܝܪ̈ܝܬܐ ܠܐܟܐ، ܐܝܬ ܗܘܐ ܠܘܟ ܚܕܟܡܐ ܓܪܒܝܬ̈ܐ ܪܒܐ ܫܦܝܪ̈ܐ، ܘܝܢ ܗܘܐ ܐܢܐ ܬܡܐ ܘܥܒܝܕܚ ܗܘܐ cover ܐܢ ܥܒܕܘܝܬ̈ܐ، ܩܕ ܙܡܝܪܬ ܗܘܐ ܓܘ ܒܝܬܐ ܕܣܒ̈ܐ، ܘܟܡܐ ܒܚܙܝܐ ܝܢ ܗܘܐ ܩܕ ܣܒ̈ܐ ܘܣܒܝܬ̈ܐ ܚܝܢ̈ܐ ܕܐܗܐ ܒܝܬܐ ܚܕܝܐ ܝܗܘܘ ܒܝܘܟ ܘܐܢܬ ܒܚܦܩܝܬ ܗܘܐ، ܒܙܡܪܬ ܗܘܐ ܡܢܝܗܝ، ܩܪܒܘܢܬ ܗܘܐ. ܐܗܐ ܢܣܝܢܐ ܕܐܟܝ ܝܗܘܐ ܐܢ ܐܝܬܠܘܟ ܬܘܚܪܘܢܝܐ ܡܢܗ؟ ܘܐܢܐ ܗܕܝܐ ܕܟܪܝ ܐܗܐ ܒܘܩܪܐ، otherwise ܡܨܚ ܗܘܐ ܚܕܟܡܐ ܡܚܙܝܚ ܗܘܐ ܫܟܠܐ ܫܦܝܪܐ ܡܢ ܕܐܢܝ ܥܒܕܘܝܬ̈ܐ، ܐܝܢܐ ܥܠܬܐ ܕܦܫܡܬܐ ܩܕ ܗܕܝܐ ܐܬܐ ܠܗ ܥܠ ܒܠܝ ܐܗܐ ܒܘܩܪܐ. ܪܒܐ ܨܦܝܝ، ܡܢܕܝ ܩܕܡܝܐ، ܡܩܪܘܒܐ ܝܘܢ ܒܘܝܐܝ ܩܐ ܡܝܩܪܬܐ ܘܝܠܐ ܕܐܝ ܕܡܘܢܝܚ ܠܗ ܝܡܗ ܫܡܝܪܢ، ܣܒܒ ܕܟܪܝ ܙܡܝܪܢ ܙܡܪܬܐ ܕܫܡܝܪܢ ܬܡܐ، ܪܒܐ ܒܫܡܚ ܕܘܙܘܬܐ ܐܝ ܕܦܪܝܫܬܐ ܝܠܗ ܡܢ ܩܕܡ ܚܕܟܡܐ ܥܕܢܐ. ܢܣܝܢܐ ܕܗܘ ܝܘܡܐ ܕܝܢ ܚܝܫܐ، ܗܘ ܝܘܡܐ ܩܕܡܝܐ ܕܝܢ ܚܝܫܐ ܬܡܐ، ܪܒܐ ܪܒܐ ܚܕܝܢ ܘܦܫܝܡܢ، ܝܥܢܝ ܪܒܐ ܡܢܕܝܢ̈ܐ ܐܬܝܐ ܝܠܗ ܠܒܠܝ ܕܘܙܘܬܐ ܐܕܝܠ. ܘܒܘܫ ܪܒܐ ܪܒܐ ܗܕܟܐ ܕܒܝܩ ܗܘܐ ܠܗ ܠܒܝ ܐܝܓܗ ܕܐܚܢܝ ܦܠܛܐ، ܒܬܪ ܕܚܝܫ ܠܢ ܬܡܐ، ܚܕܐ ܒܟܬܐ ܓܘܪܬܐ ܕܒܝܩܐ ܠܗ ܐܝܕܐ، ܐܝܕܝ ܗܕܟܐ ܐܡܝܪܗ، ܒܒܝ، ܕܥܪܝܬܘܢ ܚܕܐ ܓܗܐ ܐܚܪܬܐ، ܩܡ ܡܚܝܬܘܢ ܠܢ، ܐܚܢܝ ܡܝܬܐ ܝܘܚ ܗܘܐ، ܩܡ ܡܚܝܬܘܢ ܠܢ. ܝܥܢܝ ܐܢܐ ܪܒܐ ܝܠܗ، ܝܥܢܝ ܗܕܟܐ ܕܒܝܩܬܐ ܝܠܗ ܡܢܝ ܕܘܙܘܬܐ. ܟܠ ܚܕ ܐܢܫܐ، ܝܥܢܝ، ܗܕܟܐ ܝܪܓܫ ܚܕ feeling ܪܒܐ ܙܚܡܬ ܕܝܗܘܐ. ܣܒܒ ܒܚܙܝܐ ܝܘܬ ܐܢܝ ܐܢܫ̈ܐ ܬܡܐ ܡܣܟܢ̈ܐ، ܡܪܝܐ ܝܠܗ، ܠܝܬ ܠܗ ܗܕܟܐ ܗܝܪܢܐ. ܐܝܓܗ ܕܝܘܚ ܐܚܢܝ ܬܡܐ ܡܘܢܫܐ ܠܗ ܒܣܡܪܐ ܘܡܫܘܪܐ ܠܗ ܒܪܩܕܐ ܒܠܟܐ ܒܬ ܚܪܬ ܠܗ. ܘܒܙܡܪܐ ܘܐܢܐ ܥܒܕܢ ܗܕܟܐ joke ܡܢܗ ܘܒܪܚܫܢ ܟܣܠܗ ܡܨܘܬܢ ܡܘܕܝ ܒܥܝܬ ܐܢܬ ܙܡܪܢܟ ܡܘܕܝ ܗܕܟܐ. ܘܝܥܢܝ ܪܓܫܝ ܚܕܟܡܐ ܐܢܫ̈ܐ ܗܘܬ ܒܝܗܒܐ ܐܠܗ ܚܘܒܐ، ܗܘܬ ܒܝܗܒܐ ܐܠܗ ܗܝܒܝ، ܐܗܐ ܒܚܕܝܐ ܝܘܬ، ܐܗܐ ܦܠܛܬ ܡܢ ܬܡܐ ܡܟ ܕܗܘܝܬ ܦܪܚܐ. ܐܢܐ ܪܒܐ ܝܢ ܚܕܝܐ. ܪܒܐ ܕܘܙ ܝܬ، ܪܒܐ ܕܘܙ ܝܬ. ܐܝܬܢ ܚܕܐ ܡܝܩܪܬܐ ܐܚܪܬܐ ܩܕ ܐܝܢ ܝܠܗ ܗܠܢ ܬܠܘ، ܒܒܘܟ ܚܝܢܐ ܕܐܗܐ ܒܝܬܐ ܝܗܘܐ، ܗܕܝܐ ܐܘܦ ܗܘ ܡܘܢܝܚ ܠܗ، ܐܠܗܐ ܡܢܚ ܠܗ، ܒܝܗܒܐ ܫܠܡܐ ܩܐ ܕܝܘܟ. ܐܡܪܐ ܝܠܗ ܩܕ ܐܡܝܢܐܝܬ ܒܒܘ ܪܒܐ ܪܒܐ ܝܒܥܝ ܗܘܐ ܩܐ ܣܪܓܘܢ ܝܘܚܢܢ ܘܦܪܝܫܐܝܬ ܐܝܡܢ ܙܡܪ ܗܘܐ ܬܡܐ. ܗܠܒܬ ܬܘܚܪܘܢܝܐ ܪܒܐ ܫܦܝܪܐ. ܪܒܐ، ܡܪܘ ܚܝܢ ܪܒܐ ܪܒܐ. ܐܢܐ ܕܘܙܘܬܐ ܐܝܓܗ ܕܐܙܠܢ ܗܘܐ ܬܡܐ، ܚܙܝ، ܒܚܙܝܐ ܝܘܬ ܐܕܝܘܡ ܕܘܢܝܐ ܟܠܗ ܡܨܘܬܐ ܝܠܗ ܒܣ power ܘܕܐܟܝ ܫܩܠܝ طاقة ܘܕܐܟܝ ܗܕܟܐ ܘܕܐܟܝ ܝܗܒܝ. ܐܢܐ ܐܝܓܗ ܕܐܙܠܢ ܗܘܐ ܬܡܐ، ܪܒܐ ܫܩܠܢ ܚܝܠܐ. ܫܩܠܝܢ ܦܫܝܢ ܗܘܐ ܚܕ ܐܢܫܐ ܚܝܠܢܐ، ܝܥܢܝ ܗܕܟܐ ܡܪܘ ܚܝܢ، ܐܝܓܗ ܕܓܘܓ ܠܐܪܥܐ ܠܐ ܪܓܫܝ ܠܐܪܥܐ ܕܒܓܘܓܐ، ܡܘܕ ܗܘܝܢ ܗܘܐ ܚܕܝܐ، ܪܘܚܝ ܦܨܝܚܬܐ ܗܘܝܐ ܗܘܐ ܡܘܕ ܬܢܘܝܕܐ، ܝܥܢܝ ܗܕܟܐ ܐܢ ܐܢܫ̈ܐ ܡܘܚܕܝܐ ܠܝ ܡܢ ܗܕܟ. ܡܗܡܢ ܐܠܝ. ܘܡܢܕܝ ܒܘܫ ܐܢܢܩܝܐ ܝܗܘܐ ܩܕ ܒܪܚܫܬ ܗܘܐ ܬܡܐ ܚܘܪܝ، ܠܐ ܝܬ ܗܘܐ ܒܫܩܠܐ ܗܩܐ، ܢܝܫܘܟ ܝܗܘܐ ܐܚܟܝ ܕܒܚܬܐ ܘܡܥܒܪܬܐ ܕܚܕܘܬܐ ܓܘ ܠܒܐ ܕܒܒܘ̈ܬܐ ܘܝܡܘ̈ܬܐ ܚܝܢ̈ܐ ܕܒܝܬܐ ܕܣܒ̈ܐ. ܘܗܡܫܐ ܒܬܟܪܬ ܐܕܝܠ ܗܡܫܐ ܐܡܝܪܢ ܩܐ ܡܝܩܪܬܐ ܘܝܠܬ ܘܐܝܬ ܗܘܐ ܚܕ ܣܘܙܢ ܬܡܐ ܗܘܐ ܐܦ ܐܝܓܗ ܣܘܙܢ، ܗܐ، ܡܝܩܪܬܐ ܣܘܙܢ ܒܪ ܚܘܦܢ ܡܕܒܪܢܬܐ ܝܗܘܐ. ܐܡܝܪܢ ܩܐܠܗ please، ܐܝܓܗ ܕܗܘܐ ܠܘܟܘܢ ܚܕ ܡܢܕܝ، ܚܕ ܡܘܕܝ ܐܝܬ ܠܘܟܘܢ. ܗܠܒܬ ܣܒܒ ܝܗܘܐ ܢܦܠܐ ܗܘܐ ܓܘ ܐܪܥܐ ܕܫܒܬܐ، ܝܥܢܝ ܓܘ ܐܪܥܐ ܕܫܒܬܐ ܠܝܬ ܗܘܐ ܠܢ ܗܝܟ ܡܢܕܝ، ܝܥܢܝ ܡܐܟ ܕܐܡܪܚ، ܡܢ Monday ܗܠ Friday ܠܝܬ ܗܘܐ ܠܢ، ܐܢܝ ܝܘܡܢ̈ܐ ܡܠܚܡܝܬܘܢ ܟܠ ܡܢܕܝ ܕܒܥܝܬܘܢ ܐܢܐ ܗܙܪ ܝܘܢ. ܠܐܟܐ ܟܠ ܡܢܕܝ ܕܒܥܝܬܘܢ ܩܪܝܬܘܢ ܠܝ، ܐܢܐ ܕܐܬܝܢ ܘܪܒܐ ܪܗܬ ܘܐܢܐ ܡܘܕܝ ܒܥܝܬܘܢ ܡܢܝ، ܗܝܪܝܬܐ ܗܡܫܐ ܩܐ ܟܠ ܙܡܪܐ ܕܗܘܐ ܠܐܟܐ، ܠܐ ܒܣ ܐܢܐ. ܘܐܢܐ ܒܬܟܪܬ، ܐܢܐ ܐܡܝܪܢ ܘܐܦ ܬܡܐ ܐܡܝܪܐ ܗܘܐ ܠܝ، إنه ܒܛܠܒܚ ܗܘ ܙܡܪܐ ܕܐܬܐ ܐܦ ܡܢ ܩܡ ܬܪܥܐ ܡܚܒܪ ܩܐ ܐܕܝܠ، ܡܚܒܪ ܩܐܠܝ، ܐܚܢܝ ܠܐܟܐ ܡܪܝܙܚ ܠܗ ܩܕ ܗܘܐ ܗܡܫܐ ܚܕ ܒܘܣܡܐ ܫܘܚܠܦܐ ܕܘܣܝܬ، ܩܐ ܕܐܢܝ ܐܢܫ̈ܐ، ܗܐ. ܪܒܐ ܕܘܣܝܬ. ܝܗܘܐ ܚܕ ܡܢܕܝ ܪܒܐ ܫܦܝܪܐ ܐܢܢܩܝܐ، ܘܒܣܒܪܐ ܝܘܚ ܩܕ ܡܢܕܪܫ ܒܫܩܠܝ ܦܣܣܐ ܩܕ ܐܗܐ ܡܢܕܝ ܩܘܡ ܒܬܪ ܗܠܒܬ ܟܘܪܘܢܐ ܦܪܩܐ ܘܕܥܪܚ ܠܚܝܘܬܐ ܥܝܕܝܬܐ. ܐܚܪܢܐ ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܐܝܓܗ ܐܦ ܡܝܩܪܬܐ ܡܪܝܡ ܡܫܚܠܐ ܠܐܟܐ ܕܥܒܕܐ program ܡܚܐ. ܓܪܓ ܐܬܝܐ ܛܝܡ، ܥܒܕܐ ܠܗ program ܬܡܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ، ܪܒܐ ܒܚܕܝܢ ܚܕ ܝܘܡܐ ܡܢܘܟܘܢ ܒܚܝܠܐ ܕܐܠܗܐ ܐܙܢ ܘܬܦܩܢ ܥܡܗ، ܩܡܘ ܠܐ، ܩܡܘ ܠܐ. ܣܪܓܘܢ، ܐܢܐ ܚܕ ܡܢܕܝ ܪܒܐ ܡܚܒܢ ܐܢܐ ܓܢܝ ܙܐ ܐܬܚܢ، ܐܝ ܫܘܦܐ ܕܐܢܫܐ ܒܪܝܐ ܝܠܗ، ܐܝ ܫܘܦܐ ܕܓܘܪܘܣܐ ܝܠܗ، ܝܠܗ ܐܝܬ ܠܗ ܚܕ ܫܘܦܐ ܪܒܐ ܦܪܝܫܐ ܓܘ ܠܒܐ ܕܝܢ. ܟܡܐ ܕܚܝܚ ܓܘ ܡܥܪܒܐ، ܟܡܐ ܕܫܢ̈ܐ ܥܒܪܝ، ܐܝܢܐ ܐܝ ܫܘܦܐ ܕܒܪܝܚ ܘܓܘܪܘܣܚ ܬܡܐ ܝܠܗ ܦܪܝܫܬܐ. ܐܢܬ ܐܢ ܕܝܪܬ ܥܠ ܕܗܘ ܫܘܦܐ ܕܩܕ ܗܘܝܬ ܡܢ ܝܡܐ ܘܓܘܪܘܣܬ، ܐܝܡܢ ܝܗܘܐ، ܘܥܕܢܐ ܕܕܝܪܘܟ ܕܐܟܝ ܟܐ ܡܨܬ ܗܓܬ ܥܠ ܕܐܗܐ ܡܢܕܝ؟ ܡܘܕܝ ܪܓܘܫܝܐ ܐܝܬ ܗܘܐ ܠܘܟ؟ ܙܡܪܘܟ ܚܕܐ ܙܡܪܬܐ، ܒܟܝ ܠܘܟ؟ ܗܓܝ ܠܢ ܒܘܬ ܕܐܗܐ ܡܢܕܝ. ܒܘܩܪܟ، ܚܕܟܐ ܐܢܐ ܐܠܝ ܠܐ ܝܠܗ ܪܒܐ، ܣܒܒ ܐܢܐ ܠܐ ܝܘܢ ܡܢ ܓܠܕܐ ܦܠܝܛܐ، ܘܚܝܫܢ ܕܝܪܢ، ܟܡܐ ܓܗ̈ܐ ܕܝܪܢ ܐܢܐ ܒܬܪ ܕܝܘܢ ܦܠܝܛܐ، so ܠܝܬ ܗܘܐ ܠܝ ܪܒܐ، ܝܥܢܝ ܦܝܫܬܐ ܥܕܢܐ ܪܚܬܐ، ܐܠܐ ܐܢܐ ܫܢ̈ܐ ܕܝܗ تقريبا ܚܕ 8 ܠ10 ܫܢ̈ܐ ܠܐ ܝܘܢ ܕܝܪܐ. ܐܝܢܐ ܗܘ ܡܢܕܝ ܡܨܝܢ ܬܢܝܢ ܒܗܣܐ، ܐܝܓܗ ܕܚܫ ܗܘܐ ܠܝ ܩܐ ܓܪܒܝܐ ܕܐܬܪܐ، ܫܢܬܐ 2019 ܝܗܘܐ ܒܚܫܒܢ. ܗܐ. ܚܫ ܗܘܐ ܠܝ ܬܡܐ، ܕܚܝܫܢ ܓܘ ܕܐܢ ܡܬܘ̈ܬܐ، ܐܢ ܡܬܘ̈ܬܐ ܡܕܟܘܪܝ ܗܘܘ ܐܝܟ ܕܝܠܗ ܡܬܘ̈ܬܢ ܐܚܢܝ. ܗܪ ܗܕܟ ܝܗܘܐ. ܡܢ ܐܢܫܝܗ، ܡܢ ܫܩܠܬܐ ܝܗܒܠܬܐ ܕܐܢܫ̈ܐ، ܕܐܟܝ ܝܠܗ ܐܗ ܦܫܝܛܘܬܐ ܕܐܢܫ̈ܐ ܕܡܬܘ̈ܬܐ، ܝܥܢܝ ܟܠܗ ܒܚܙܝܐ ܝܘܢ ܬܡܐ، ܝܥܢܝ ܒܬܟܪܢ ܩܐ، ܝܥܢܝ ܡܬܘ̈ܬܐ ܕܝܕܢ ܗܕܟܐ ܗܘܘ. ܟܠܗ. ܘܗܡܫܐ ܗܘ ܡܢܕܝ ܚܙܝܬ ܠܗ ܓܘ ܒܢܘܢ̈ܐ ܕܡܬܐ ܝܠܗ، ܠܐ ܝܠܗ ܡܐܟ ܒܪܘܢܐ ܕܡܕܝܢܬܐ. ܒܘܫ ܝܠܗ ܦܫܝܛܐ، ܒܘܫ ܝܠܗ ܗܕܟܐ ܚܙܝܬ ܠܗ ܩܒܠܢ̈ܐ ܕܐܢܫ̈ܐ، ܡܟܝܟ̈ܐ، ܚܙܝܬ ܠܗ ܗܡܫܐ ܒܓܚܟܐ. ܐܦܢ ܠܐ ܝܠܗ، ܝܥܢܝ ܚܝܘܬܐ ܚܙܝܬ ܠܗ ܒܠܟܐ ܐܚܟܝ ܟܬܘܢ ܝܠܗ، ܐܝܢܐ ܐܢܝ ܚܕܝܐ ܗܘܝ ܗܡܫܐ. ܐܝܓܗ ܠܐ ܝܘܢ ܒܝܕܥܝܐ، ܟܠܗ ܡܬܘ̈ܬܐ ܒܚܫܒܢ ܗܕܟܐ ܝܠܗ، ܐܦ ܓܘ ܒܢܝ̈ ܐܝܪܢ ܒܚܫܒܢ ܗܕܟܐ ܝܠܗ. ܣܒܒ ܕܐܝܐ ܒܚܙܝܐ ܝܘܚ ܐܦܢ ܕܝܠܗ ܐܬܘܪ̈ܝܐ ܕܐܪܡܝܢܝܐ ܒܚܙܝܐ ܝܘܚ ܐܦ ܬܡܐ ܗܪ ܗܕܟ ܒܚܙܝܐ ܝܘܚ ܐܢܫ̈ܐ ܝܠܗ ܗܪ، ܝܥܢܝ so ܐܬܘܪ̈ܝܐ ܗܪ ܐܝܐ ܓܘܗ ܝܠܗ ܒܚܫܒܢ. ܕܘܙ. ܗܪ ܝܠܗ ܫܪܪܐ. ܪܒܐ ܕܘܣܝܬ، ܪܒܐ ܕܘܣܝܬ. ܣܪܓܘܢ، ܐܢ ܐܬܢ ܒܝܠܘܟ ܒܝܠ ܕܓܢܘܟ، ܡܘܕܝ ܝܠܗ ܐܝ ܙܡܪܬܐ ܕܐܡܝܢܐܝܬ ܐܬܝܐ ܥܠ ܒܠܘܟ، ܐܝ ܡܚܒܬ ܙܡܪܬ ܠܗ، ܐܢ ܝܠܗ ܩܐ ܕܝܘܟ، ܝܢ ܙܡܪܬܐ ܝܕܝܥܬܐ ܝܠܗ ܒܠܫܢܐ ܦܪܝܫܐ، ܝܢ ܙܡܪܬܐ ܕܚܒܪ̈ܘܬܐ ܝܢ ܐܡܢ̈ܐ ܐܬܘܪ̈ܝܐ ܐܚܪ̈ܢܐ. ܚܕܐ ܙܡܪܬܐ ܐܡܝܢܐܝܬ ܐܬܝܐ ܠܒܠܘܟ ܙܡܪܬ ܠܗ، ܐܬܢ ܛܪܘܣܐ ܕܚܕ ܡܢܕܝ، ܥܒܕܬ coffee ܓܘ ܒܝܬܐ، ܩܗܘܐ، ܦܠܛܐ ܕܡܪܝܘܣܐ ܕܓܠܐ، ܚܕ ܡܢܕܝ ܐܚܪܢܐ. ܐܝܢܐ ܡܘܕܝ ܝܠܗ ܐܝ ܙܡܪܬܐ ܕܐܡܝܢܐܝܬ ܡܚܒܬ ܐܝ ܙܡܪܬ ܠܗ؟ ܐܕܝܠ، ܐܝܐ ܫܢܬܐ ܟܠܗ CDs ܙܡܪ̈ܝܬܝ ܙܡܝܪܐ ܠܝ، ܣܒܒ ܒܛܝܠܐ ܝܘܚ ܟܠܗ ܫܢܬܐ، ܟܠܗ ܙܡܝܪܐ ܠܝ. ܪܒܐ ܕܘܣܝܬ، ܪܒܐ ܕܘܣܝܬ. ܟܡܐ ܡܚܢܘܝܐ ܝܘܬ ܡܢ ܒܝܡܐ، ܟܡܐ ܡܚܢܘܝܐ ܝܘܬ ܡܢ ܓܡܥܬܐ ܕܐܢܫ̈ܐ، ܡܢ ܫܘܠܢ̈ܐ ܓܘܪ̈ܐ. ܪܒܐ، ܪܒܐ. ܐܝܢܐ ܐܦ ܡܢ ܕܐܝܐ ܚܝܘܬܐ، ܝܥܢܝ، ܫܟܝܪܐ ܫܡܐ ܕܐܠܗܐ ܠܟܠ ܚܕ ܡܢܕܝ، ܐܝܢܐ ܐܦ ܡܢ ܕܐܝܐ ܚܝܘܬܐ ܡܘܚܢܝܐ ܝܘܚ ܚܙܝ. ܝܥܢܝ، ܝܥܢܝ ܚܕ ܒܣܡܐ ܕܓܢܝ ܐܢܐ ܐܝܐ ܫܢܬܐ ܗܘܐ ܠܝ ܠܐܟܐ، ܝܥܢܝ ܠܐ ܪܒܐ ܦܪܝܚ ܠܢ، ܠܐ ܚܫ ܠܢ، ܠܐ ܦܠܝܛ ܠܢ، ܝܥܢܝ ܩܕ weekend ܐܢܐ ܟܡܐ ܫܢ̈ܐ، ܫܒܬܝ̈ܬܐ ܠܐ ܗܘܚ ܗܘܐ، ܝܥܢܝ ܠܐ ܚܙܚ ܗܘܐ ܠܗ ܡܪ̈ܬܢ، ܐܢܫ̈ܢ، ܚܙܡܢ̈ܢ. So ܐܝܐ ܫܢܬܐ ܗܘܐ ܠܢ، ܝܥܢܝ ܚܕ ܡܢܕܝ ܫܘܚܠܦܐ ܬܙܐ ܗܘܐ، ܫܟܝܪܐ ܫܡܐ ܕܐܠܗܐ ܡܪܐ. ܐܝܢܐ ܙܡܪ̈ܝܬܐ ܕܗܡܫܐ ܡܕܢܕܢܝܢܐ ܐܝܐ ܫܢܬܐ ܟܠܗ CDs ܡܕܘܢܕܢܐ ܠܝ، ܠܐ ܡܬܚ. ܪܒܐ، ܪܒܐ ܐܝܬܠܟ ܙܡܪ̈ܝܬܐ ܨܦܝܝ ܩܐ ܕܐܗܐ ܫܢܬܐ ܗܘܐ ܠܗ. ܪܒܐ ܨܦܝܝ، ܪܒܐ ܨܦܝܝ. ܣܪܓܘܢ، ܐܚܢܢ ܨܘܒܬ ܕܝܢ ܪܒܐ ܪܒܐ ܣܘܕܢܬܐ ܝܠܗ، ܘܟܡܐ ܕܒܥܝܚ ܡܪܝܚܚ ܠܗ، ܡܪܝܚܚ ܠܗ ܗܠܒܬ، ܐܝܢܐ ܒܥܝܚ ܫܡܥܚ ܚܕ ܡܢܕܝ ܣܒܒ ܗܘܡܙܡ ܠܢ ܪܒܐ. ܕܘܣ. ܐܢ ܙܡܪܬܐ ܐܝܬܢ ܓܘ ܬܚܡܢܬܘܟ ܩܕ ܒܥܝܬ ܗܘܐ ܐܕܝܘܡ 100 ܓܘ 100 ܙܡܪܬ ܗܘܐ ܠܗ ܓܘ ܕܐܗܐ ܚܘܪܙܐ، ܐܝܢ ܙܡܘܪܐ؟ ܐܢܐ ܠܝܬ ܠܝ، ܐܢܐ ܟܠ ܙܡܪ̈ܝܬܐ ܡܨܝܢ ܙܡܪܝܢ ܐܚܟܝ، ܒܥܝܢ ܐܚܬܘܢ ܛܠܒܝܬܘܢ ܝܢ ܐܢܫ̈ܐ ܛܠܒܝ، ܐܝܢܐ ܐܢ ܠܝܬ ܐܦ ܚܕ ܒܛܠܒܐ، ܐܢܐ ܡܨܝܢ ܙܡܪܝܢ. So، ܚܕ ܦܪܨܘܦܬܐ ܛܠܝܒܐ ܠܗ Tell Me، ܩܕ ܐܢܐ ܙܐ ܪܒܐ ܪܒܐ ܟܐ ܡܚܒܢܗ، ܐܢ ܡܨܝܬ ܚܕܟܡܐ ܡܢ ܕܐܝܢ ܗܝ ܚܕܐ ܦܪܨܘܦܬܐ ܐܝܬܢ Tell Me. ܘܚܕܟܡܐ ܦܪܨܘܦܐ ܒܛܠܒܐ ܝܢܐ ܐܢ ܠܝܬ ܙܡܝܪܐ ܪܘܐ، ܗܠܒܬ ܐܢܐ ܣܪܓܘܢ ܪܒܐ ܪܘܐ ܡܘܙܡܪܬܐ. ܗܠܐ ܠܐ ܙܡܝܪܐ. ܗܠܐ ܠܐ ܙܡܝܪܐ. ܗܠܐ ܠܐ ܙܡܝܪܐ ܪܘܐ. Okay, okay، ܪܒܐ ܨܦܝܝ، ܐܢ ܙܡܪܬ ܦܩܕ ܣܪܓܘܢ. Okay. ܚܒܪܐ ܒܥܝܢܟ ܬܢܐ ܠܝ، ܡܢ ܕܐ ܕܘܢܝܐ ܡܫܢܐ ܠܝ، ܐܚܟܝ ܫܘܦܪܐ ܕܥܝܢܬܟ ܠܕܘܢܝܐ ܐܚܪܬܐ ܒܢܒܠܝ ܠܝ، ܐܚܟܝ ܫܘܦܪܐ ܕܥܝܢܬܟ ܠܕܘܢܝܐ ܐܚܪܬܐ ܒܢܒܠܝ ܠܝ. ܡܚܕܘ ܣܗܪܐ ܒܒܪܢܐ، ܣܢܝܩܐ ܠܫܡܫܐ ܒܟܠ ܥܕܢܐ. ܡܚܕܘ ܣܗܪܐ ܒܒܪܢܐ، ܣܢܝܩܐ ܠܫܡܫܐ ܒܟܠ ܥܕܢܐ. ܬܠܚ ܩܘܪܒܝ ܡܘܚܒܬܝ ܐܢܐ، ܐܠܟ ܣܢܝܩܐ ܝܘܢ ܐܢܐ. ܬܠܚ ܩܘܪܒܝ ܡܘܚܒܬܝ ܐܢܐ، ܐܠܟ ܣܢܝܩܐ ܝܘܢ ܐܢܐ. ܪܒܐ ܨܦܝܝ، ܒܣܝܡܐ ܪܒܐ. ܚܕ request ܐܚܪܬܐ ܐܝܬܢ، ܗܠܒܬ، ܡܘܡܐ ܦܝܕܐ style ܒܛܠܒܐ. Okay, okay. ܗܐ، ܗܐ، ܗܐ. ܦܩܕ ܥܙܝܙܐ. ܡܘܡܝ ܠܐ ܡܢܫܝܢܝ، ܙܘܡܝܬܐ ܠܓܘ ܛܠܒܢܝ، ܥܫܩܝ ܠܐ ܡܚܕܝ، ܐܢܐ ܚܝܝ ܘܡܘܪܢܘܢ ܡܢܝ. ܡܘܡܝ ܠܐ ܡܢܫܝܢܝ، ܙܘܡܝܬܐ ܠܓܘ ܛܠܒܢܝ، ܥܫܩܝ ܠܐ ܡܚܕܝ، ܐܢܐ ܚܝܝ ܘܡܘܪܢܘܢ ܡܢܝ. ܫܛܪܘܝ ܫܩܠ ܫܛܪܢܝ، ܫܛܪܘ ܒܠܝ ܟܬܒ ܩܐ ܩܘܢܝ، ܩܪܝܐ ܝܠܗ ܒܩܠܐ ܪܡܐ، ܐܝܢܐ ܡܓܘܘܒܐ ܝܠܗ ܛܘܪܢܝ. ܩܪܝܐ ܝܠܗ ܒܩܠܐ ܪܡܐ، ܐܝܢܐ ܡܓܘܘܒܐ ܝܠܗ ܛܘܪܢܝ. ܡܘܡܝ ܠܐ ܡܢܫܝܢܝ، ܙܘܡܝܬܐ ܠܓܘ ܛܠܒܢܝ، ܥܫܩܝ ܠܐ ܡܚܕܝ، ܐܢܐ ܚܝܝ ܘܡܘܪܢܘܢ ܡܢܝ. ܗܠܐ، ܗܠܐ، ܗܠܐ. ܣܪܓܘܢ، ܐܝܬܢ ܚܕ request ܐܚܪܢܐ ܡܢ ܡܝܩܪܐ ܕܘܝܕ ܒܪܟܘ، ܙܡܪܬܐ ܕܘܝܠܘ. ܗܠܒܬ ܡܘܪܐ ܩܐ ܕܘܝܕ ܙܡܪܬܐ ܕܘܝܠܝ. ܘܝܠܝ، ܘܝܠܝ، ܠܐ ܘܝܠܘ. ܗܘ ܟܬܝܒܐ ܝܠܗ ܘܝܠܝ. ܘܝܠܝ. ܗܝ ܚܒܪܢܐ ܕܕܘܝܕ ܝܠܗ، ܗܝ ܚܒܪܢܐ ܕܕܘܝܕ ܒܪܟܘ ܝܠܗ. ܗܡ ܗܘܙܐ ܕܘܝܕ ܝܠܗ. ܫܠܡܐ ܚܘܒܢ ܩܐ ܕܝܗ. ܫܠܡܐ ܩܐ ܕܘܝܕ. ܐܦ ܩܐ ܕܝܘܝܕ ܣܝܡܘܢ، ܠܐ، ܐܢܐ ܒܚܫܒܢ ܠܐ ܝܠܗ ܦܠܝܛܐ ܩܠܝ، ܣܒܒ ܐܡܝܪܢ ܒܫܝܢܐ ܕܝܘܝܕ ܣܝܡܘܢ، ܠܐ ܝܠܗ ܦܠܝܛܐ ܩܠܝ ܒܚܫܒܢ، ܠܐ؟ ܠܐ، ܠܐ، ܦܠܝܛܐ ܗܘܐ، ܐܝܢܐ ܒܕܪܚ ܫܠܡܐ ܡܢܕܪܫ ܥܠ ܙܡܪܢ ܡܘܚܒܐ، ܚܕܐ ܓܗܐ ܐܚܪܬܐ، ܙܡܪܢ ܡܘܚܒܐ. ܗܐ، ܗܐ. Okay. ܦܩܕ ܣܪܓܘܢ. ܘܝܠܝ؟ ܠܝܬ ܡܚܕܝܚ ܒܝܢܐ، ܘܝܠܝ، ܘܝܠܝ، ܘܝܠܝ ܘܠܝܬ ܚܕ ܐܘܪܚܐ ܕܡܕܥܢܗ، ܘܝܠܝ، ܠܝܬ ܡܚܕܝܟ ܒܝܢܐ، ܘܝܠܝ، ܘܝܠܝ، ܘܝܠܝ ܘܠܝܬ ܚܕ ܐܘܪܚܐ ܕܡܕܥܢܟ، ܘܝܠܝ، ܪܒܐ ܡܒܘܩܪܝ ܠܡܪܘܬܐ، ܫܡܝܥܐ ܝܘܢ ܕܠܐ ܚܬܐ، ܐܝܢܐ ܠܐ ܝܠܗ ܡܚܕܝܐ ܫܦܝܪܬܐ ܕܟܠܗ ܒܢܬ̈ܐ. ܪܒܐ ܡܒܘܩܪܝ ܠܡܪܘܬܐ، ܫܡܝܥܐ ܝܘܢ ܕܠܐ ܚܬܐ، ܐܝܢܐ ܠܐ ܝܠܗ ܡܚܕܝܐ ܫܦܝܪܬܐ ܕܟܠܗ ܒܢܬ̈ܐ. ܠܝܬ ܡܚܕܝܟ ܒܝܢܐ، ܘܝܠܝ، ܘܝܠܝ، ܘܝܠܝ ܘܠܝܬ ܚܕ ܐܘܪܚܐ ܕܡܕܥܢܗ، ܘܝܠܝ. ܚܕ request ܐܚܪܬܐ ܐܝܬܢ، ܣܒܒ ܚܬܡܝܢܐ ܫܬܝ، ܐܝܬܢ ܚܕ ܙܡܪܬܐ ܐܚܪܬܐ ܒܛܠܒܐ ܝܢܐ. ܚܕ ܡܝܩܪܬܐ ܒܛܠܒܐ ܝܢܐ ܙܡܪܬܐ ܕ My Violin. ܗܐ. ܐܝܬܠܘܟ ܚܕ ܙܡܪܬܐ؟ ܗܐ، ܗܐ، ܗܐ. ܘܚܕ ܙܡܪܬܐ ܐܚܪܬܐ ܡܢ ܡܝܩܪܐ ܐܒܪܗܡ ܒܗܝ، ܙܡܪܬܐ ܕܚܡܪܐ. ܗܐ، ܚܡܪܝ ܒܠܟܐ. ܚܡܪܝ، ܒܠܟܐ ܚܡܪܝ. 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 ܗܐ، ܚܡܪܝ، ܚܡܪܝ. Okay. ܚܙܝ ܐܝܐ ܐܘܦ ܙܡܪܬܐ ܚܡܪܐ ܒܠܟܐ ܒܥܒܕܬ ܠܗ ܚܕܬܐ. ܚܡܪܝ. Okay، ܙܡܪܬܐ ܕܟܡܢܓܝ ܐܝܐ ܝܠܗ ܒܐܡܪܐ ܒܚܫܒܢ ܐܝܐ ܝܠܗ. ܗܠܒܬ ܐܝܢܐ ܝܠܗ ܚܒܪܢܐ ܕܡܢܚܐ، ܩܪܚ ܠܗ، ܐܘܫܥܢܐ ܕܕܝܫܘ، ܡܘܢܝܚܐ ܠܗ ܩܡ ܚܕܟܡܐ ܫܢ̈ܐ، ܐܢܐ ܚܒܪ̈ܢܐ ܡܢ ܓܠܕܐ ܓܠܕܐ ܪܒܐ ܟܣܠܝ ܗܘܘ. ܘfolk، ܝܥܢܝ ܐܢܢ ܝܠܗ music ܕܐܗܐ ܙܡܪܬܐ ܝܠܗ folk، ܕܐܘܪܡܝ folk، ܒܢ ܕܘܟܢ̈ܐ ܕܬܡܐ ܝܠܗ. ܣܒܒ ܝܕܥܬ ܐܚܢܝ ܐܢܫܢ ܩܝܡܐ ܝܠܗ ܡܢ ܗܟܪ̈ܐ، ܨܠܝܐ ܝܠܗ ܥܠ ܐܘܪܡܝ، ܡܢ ܐܘܪܡܝ ܥܒܝܪܐ ܝܠܗ، ܬܡܐ ܐܝܬ ܗܘܐ ܕܘܟܢ̈ܐ ܓܘ ܗܡܕܢ، ܒܢ ܕܘܟܢ̈ܐ ܒܚܫܒܢ ܗܕܟܐ ܡܢܕܝ. ܚܝܐ ܝܠܗ ܬܡܐ، ܚܪܬܐ ܚܝܫܐ ܝܠܗ ܠܒܟܘܒܐ، ܘܡܢ ܒܟܘܒܐ ܒܬܪ ܗܕܟ ܝܠܗ ܥܒܝܪܐ. So، ܐܝܬ ܗܘܐ ܚܕܟܡܐ ܙܡܪ̈ܝܬܐ ܟܐ ܙܡܪܝ ܗܘܘ ܠܗ ܐܢ ܫܢ̈ܐ ܡܢ ܗܝܓܗ، ܐܝܐ ܚܕ ܡܢ ܙܡܪ̈ܝܬܐ ܕܐܢܝ ܗܘܐ. ܟܡܢܓܝ ܒܐܝܕܝ ܫܩܝܠܐ ܠܝ، ܚܕ ܙܡܪܬܐ ܒܘܬ ܕܝܘ ܙܡܝܪܐ ܠܝ. ܟܡܢܓܝ ܒܐܝܕܝ ܫܩܝܠܐ ܠܝ، ܚܕ ܙܡܪܬܐ ܒܝܘ ܙܡܝܪܐ ܠܝ. ܫܡܥ ܠܝ ܚܠܝܬܝ ܩܡ ܫܘܩܐ ܠܝ، ܙܡܘܪ ܒܣܝܡܐ ܝܐ ܟܡܢܓܝ. ܟܡܢܓܝ ܙܥܘܪܬܐ ܘܠܐ ܚܘܡܬܐ، ܐܝܬ ܗܘܐ ܠܝ ܚܕ ܛܠܝܒܬܐ ܚܡܬܐ. ܩܡ ܫܘܩܐ ܠܝ ܗܝ ܟܦܘܪܬܐ، ܙܡܘܪ ܒܣܝܡܐ ܝܐ ܟܡܢܓܝ. ܣܝܚܝܢܐ ܣܝܠܗ ܒܥܝܢܘܟ، ܚܒܪܝ ܚܪܝܐ ܒܬܢܝܢܘܟ. ܗܕܟܐ ܓܢܝ ܦܠܝܛ ܠܗ ܡܢܘܟ، ܙܡܘܪ ܒܣܝܡܐ ܝܐ ܟܡܢܓܝ. ܗܕܟܐ ܓܢܝ ܦܠܝܛ ܠܗ ܡܢܘܟ، ܙܡܘܪ ܒܣܝܡܐ ܝܐ ܟܡܢܓܝ. الله، الله. ܟܒܘ، ܟܒܘ، ܒܥܝܢ ܡܕܟܪܢ ܩܕ ܥܙܝܙܐ ܙܡܪܐ ܡܘܚܒܐ ܙܝܥܐ ܓܢܕܘ ܝܠܗ ܥܡܢ ܡܢ ܐܬܪܐ ܕܐܘܣܬܪܠܝܐ، ܐܘܢ ܙܐ ܒܕܪܝܐ ܝܠܗ ܫܠܡܐ ܩܬܘܟ. ܣܪܓܘܢ، ܒܣܝܡܐ ܙܝܥܐ، ܐܚܢܢ ܙܐ ܒܕܪܝܐ ܫܠܡܐ ܩܬܘܟ. ܐܘܦ ܙܐ ܡܝܩܪܐ ܐܡܝܠ غريب، ܐܘܦ ܐܘܢ ܒܚܙܝܐ ܝܗܘܐ ܩܡ ܥܕܢܐ، ܒܕܪܝܚ ܫܠܡܐ ܥܠ ܐܡܝܠ ܘܥܠ ܐܢܫ̈ܐ ܕܐܘܣܬܪܠܝܐ ܘܥܠ ܟܠ ܦܪ̈ܓܢܐ ܐܬܘܪ̈ܝܐ ܡܢ ܟܠ ܓܒܢ̈ܐ ܕܕܘܢܝܐ. ܙܡܪܬܐ ܕܚܡܪܝ. ܗܠܒܬ ܠܐ ܒܥܝܚ ܫܡܢ̈ܐ ܚܕܟܡܐ ܥܕܢܬ̈ܐ ܒܪܚܫܐ ܝܢܐ، ܠܐ ܝܢܐ ܦܝܫܐ ܟܣܠܢ، ܦܚܠܝܬܘܢ ܠܢ ܫܡܢ̈ܐ ܕܚܕܟܡܐ ܡܢ ܕܐܢܝ ܐܡܢ̈ܐ ܘܦܪ̈ܨܘܦܐ ܩܕ ܕܝܠܢܐܝܬ ܝܢܐ ܥܡܢ ܐܕܝܘܡ ܡܢ ܣܒܒ ܝܢܐ ܚܒܪ̈ܘܬܐ ܕܥܙܝܙܐ ܣܪܓܘܢ ܝܘܚܢܐ ܘܓܫܘܩܐ ܝܬܘܢ ܟܠܘܟܘܢ. ܒܕܪܝܚ ܫܠܡܐ ܐܢ ܚܕ ܫܡܐ ܐܢ ܚܫ ܠܗ ܡܢ ܒܠܢ ܝܢ ܠܐ ܚܙܐ ܠܢ، ܦܚܠܝܬܘܢ ܠܢ، ܐܢ ܟܠܘܟܘܢ ܒܫܝܢܐ ܐܬܝܬܘܢ ܘܒܛܥܢܚ ܡܢܬܐ ܡܢ ܟܠܘܟܘܢ ܩܕ ܓܫܘܩܐ ܝܬܘܢ ܐܗܐ ܚܘܪܙܐ. ܦܩܕ ܣܪܓܘܢ. فهد آيزك ܒܐܡܪܐ amazing، amazing ܣܪܓܘܢ، ܫܠܡܢ ܚܘܒܢ ܩܐ فهد. ܗܠܒܬ ܘܫܡܟ ܚܡܪܝ. ܒܣܝܡܐ ܪܒܐ، ܟܠܗ ܗܘܝ ܒܣܝܡܐ ܪܒܐ، ܡܩܒܘܠܢ ܫܠܡܐ ܐܢܐ ܡܓܒܠܟܘ، ܐܦ ܐܢܐ ܒܕܪܝܢ ܚܕ ܫܠܡܐ ܩܐ ܟܠܗ ܘܗܘܝ ܒܣܝܡܐ ܪܒܐ. ܣܪܓܘܢ ܙܡܪܬܐ ܕܚܡܪܝ، ܣܒܒ ܐܝܬܢ ܚܕ request ܥܠܗ. ܗܐ. ܗܠܒܬ ܡܐܟ ܕܐܡܝܪܝ ܩܐܠܘܟܘܢ ܚܡܪܝ، ܚܒܪ̈ܢܐ ܘܗܘܙܐ ܝܠܗ ܕܥܙܝܙ ܥܒܕ ܐܠܐܚܕ ܢܝܣܢ، ܗܘ ܕܒܚܝܐ ܝܠܗ ܗܠ ܐܕܝܘܡ ܝܘܡܐ ܓܘ ܚܒܘܪ ܝܠܗ. ܙܡܪܐ ܡܘܚܒܐ. ܩܐ ܕܐܘܢ ܙܐ ܒܕܪܝܚ ܪܒܐ ܫܠܡܐ، ܒܣܒܪܐ ܝܘܚ ܩܕ ܐܘܢ ܙܐ ܡܢ ܐܪܥܐ ܫܡܝܢܬܐ ܕܚܒܘܪ ܗܘܐ ܓܫܘܩܐ ܐܗܐ ܚܘܪܙܐ. ܒܚܝܠܐ ܕܐܠܗܐ. ܚܡܪܝ ܝܐ ܚܡܪܝ، ܫܬܝ ܠܝ ܘܡܫܬܝ ܠܝ، ܫܒܘܩ ܡܢܘܟ ܚܡܪܝ، ܡܢܝ ܡܚܕܐ ܠܝ، ܡܪܚܩ ܠܝ ܡܚܫܐ، ܡܢ ܚܫܐ ܐܡܪܝ ܠܝ، ܫܒܘܩ ܠܝ ܩܕ ܡܢܫܢ، ܚܫܐ ܡܢܫܐ ܠܝ. ܚܡܪܝ ܒܣ ܩܠܘܟ ܪܙܝܢ ܒܓܠܝܐ، ܓܘ ܗܝܟܠܝ ܘܩܢܟܝ ܠܓܠܘܓܐ ܘܠܗܝܐ. ܡܐܟ ܕܡܥܐ ܕܡܪܢ ܦܓܪܝ ܒܓܪܝܐ، ܚܡܪܝ ܙܟܝܐ، ܚܡܪܝ ܢܘܩܝܐ. ܚܡܪܝ ܝܐ ܚܡܪܝ، ܫܬܝ ܠܝ ܘܡܫܬܝ ܠܝ، ܫܒܘܩ ܡܢܘܟ ܚܡܪܝ، ܡܢܝ ܡܚܕܐ ܠܝ، ܡܪܚܩ ܠܝ ܡܚܫܐ، ܡܢ ܚܫܐ ܐܡܪܝ ܠܝ، ܫܒܘܩ ܠܝ ܩܕ ܡܢܫܢ، ܚܫܐ ܡܢܫܐ ܠܝ. ܚܝܐ ܓܢܘܟ، ܪܒܐ ܪܒܐ ܫܦܝܪܬܐ، ܪܒܐ ܫܦܝܪܬܐ ܙܡܝܪܐ ܠܘܟ. ܗܘܝܬܘܢ ܒܣܝܡ̈ܐ. Thank you. ܗܠܒܬ ܐܘܦ ܡܝܩܪܬܐ ܫܪܬܢ ܡܘܚܒܬܐ، ܓܟܠܝܢ ܒܝܬܝܘ ܝܠܗ ܥܡܢ ܒܚܙܝܐ ܝܠܗ، ܝܗܒܚ ܠܗ ܫܠܡܐ ܘܚܒܪ̈ܢܐ ܕܓܟܠܝܢ ܝܠܗ ܚܒܪ̈ܢܐ ܪܒܐ ܫܦܝܪ̈ܐ، ܐܢ ܝܢܐ ܙܡܘܪ̈ܐ، ܐܢ ܝܢܐ ܚܒܪ̈ܢܐ ܕܫܥܪ̈ܐ ܡܫܘܚܝܬ̈ܐ، ܘܗܘܝܬܐ ܗܘܐ ܥܡܢ ܩܡ ܟܡܐ ܫܒ̈ܬܐ ܐܪܚܐ ܥܙܝܙܬܐ ܐܘܦ ܐܝ ܡܢ ܐܬܪܐ ܕܐܘܣܬܪܠܝܐ. ܣܪܓܘܢ، ܗܘܝܬܐ ܝܠܗ ܥܕܢܬܐ ܩܕ ܡܢܫܝܬ ܚܒܪ̈ܢܐ ܕܙܡܪ̈ܝܬܘܟ ܘܐܬ ܒܙܡܪܬ ܘܡܠܚܡܬ ܠܗܘܢ ܚܪܬܐ ܝܢ ܠܐ؟ ܪܒܐ ܓܗ̈ܐ، ܪܒܐ ܓܗ̈ܐ. ܠܐ. ܝܥܢܝ ܗܪ ܒܗܘܝܐ. ܗܡܫܐ ܗܘܝܐ ܚܙܝ، ܡܦܚܠܬܐ، ܦܩܕ. ܦܩܕ، ܦܩܕ. ܚܙܝ ܪܒܐ، ܝܥܢܝ، ܐܝ ܒܪܝܐ ܩܡܘ ܣܒܒ ܙܡܪܝܬܐ ܪܒܐ ܝܠܗ، ܙܡܪܝܬܐ، ܝܥܢܝ، ܓܢܝ ܪܒܐ ܝܠܗ، ܙܡܪܝܬܐ ܕܐܢܫ̈ܐ ܐܚܪ̈ܢܐ ܕܝܢܐ ܒܙܡܪܐ ܗܝ، سواء ܐܢ ܗܘܝ ܕܥܪܒܝ ܝܢ ܗܘܝ ܕܣܘܪܝܬ، ܐܢܝ ܟܠܗ، ܝܥܢܝ، ܟܠܗ ܒܥܝ ܝܠܦܐ. ܝܥܢܝ، ܩܡܘܕܝ ܝܠܗ ܗܡܫܐ، ܝܥܢܝ، ܓܪܓ ܗܘܐ ܡܢܢܝ ܘܪܩܐ، ܝܢ ܚܙܝܐ ܕܝܚ ܕܝܠܗ iPad، ܐܢ ܡܢܕܝܢ̈ܐ، ܓܪܓ ܗܘܐ ܡܢܘܟ ܗܡܫܐ، ܗܡܫܐ، ܩܕ ܐܢܐ ܚܒܪ̈ܢܐ ܕܠܐ ܡܢܫܝܬ ܠܗ. ܘܝܥܢܝ، ܐܢܐ ܐܝ ܒܪܝܐ ܡܢܝ، ܐܝ ܡܢܫܝܢ ܚܒܪܐ، ܫܒܩܝܢ ܠܗ ܐܙܠܝܢ ܠܗܘ ܩܛܥܐ ܐܚܪܢܐ، ܚܪܬܐ ܕܪܝܢ ܬܚܪܝܢ ܠܗ. ܝܥܢܝ ܝܗܘܐ ܚܕ ܡܢܕܝ ܒܚܫܒܢ ܪܒܐ ܝܠܗ normal ܝܠܗ. ܝܥܢܝ ܡܢ ܟܠܗ، ܝܥܢܝ ܣܒܒ ܐܦ ܐܚܢܝ ܡܚܕ ܡܢܝ ܩܐܠܘܟ ܝܘܚ ܒܪܢܫܐ عادي، ܐܦ ܐܝ ܒܠܟܐ ܪܒܐ ܓܗ̈ܐ ܡܢܫܝܬ ܠܗ، ܚܕ ܓܗܐ ܒܥܝ ܬܚܪܝܬ ܚܕ ܫܡܐ، ܚܕ ܚܒܪܐ ܝܠܗ ܪܒܐ ܡܢܫܝܬ ܠܗ. ܡܢܫܝܬ ܠܗ ܚܕ ܒܬܪ ܚܕ ܬܚܪܝܬ ܠܗ. ܣܒܒ ܐܚܢܝ ܒܪ ܗܕܟ ܝܠܗ. ܘܐܕܝܘܡ ܝܠܗ ܐܝܬ ܗܘܐ ܠܝ ܚܕ ܒܘܩܪܐ ܫܡܝܢ ܗܘܐ ܡܢ ܣܪܓܘܢ، ܘܡܘܢܫܝ ܠܝ ܐܗܐ ܒܘܩܪܐ، ܘܩܪܝ ܠܝ ܩܐ ܣܪܓܘܢ ܬܚܪܬ ܠܐ ܩܡ ܬܦܩܬܐ ܕܝܢ، ܐܡܝܪܝ ܣܪܓܘܢ ܐܢܐ ܠܢ ܒܬܚܪܐ ܒܘܩܪܐ، ܐܘܦ ܠܐ ܩܡ ܬܚܪܗ. ܝܥܢܝ ܝܕܥܬ ܡܘܕܝ ܗܘܐ؟ ܘܗܠ ܕܝܐ. ܠܐ، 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 ܚܪܬܐ ܒܘܩܪܝ ܩܐ ܕܝܘܟ، ܐܬܐ ܠܗ ܠܒܠܝ ܥܕܢܐ ܕܬܦܩܬܐ ܕܝܢ. ܢܣܝܗܬ ܫܩܝܠܐ ܠܘܟ ܡܢ ܒܒܘܟ. ܐܘܢ ܝܗܘܐ. Okay، okay، okay. ܠܐ، ܠܐ، ܚܪܬܐ ܐܬܐ ܠܗ، ܕܪܐ ܡܢܕܪܫ. ܪܒܐ ܨܦܝܝ، ܚܙܝ ܠܗ ܡܪܘܟ ܝܥܢܝ، ܐܢܐ ܡܢܕܝܢ̈ܐ ܗܘܝ ܚܙܝ. ܝܩܘܡܝ، ܗܠܒܬ، ܗܠܒܬ. ܣܪܓܘܢ، ܐܝܬܢ ܚܕܐ ܙܡܪܬܐ ܐܘܦ ܐܝ ܪܒܐ ܫܡܝܘܚ ܡܢܘܟ ܓܘ ܡܫܬܘܝܬ̈ܐ ܝܢ ܓܘ ܚܠܘܠܢ̈ܐ ܩܕ ܝܗܘܐ ܙܡܪܬܐ ܒܠܫܢܐ ܥܪܒܝܐ ܗܠܒܬ، ܡܚܒܚ ܫܡܥܚ ܠܗ ܡܢܘܟ، ܒܚܫܒܢ ܝܗܘܐ، ܙܝܕܐ ܡܘܢܫܝܐ ܠܝ ܐܢܐ ܙܡܪܬܐ ܕܣܪܝܐ ܣܘܣ. ܐܝ ܙܡܪܬ ܠܗ ܒܪܘܚܘܟ ܒܚܕ ܦܨܠܐ ܒܘܫ ܫܦܝܪܐ ܡܢܗ. Okay. ܫܩܠܚ ܦܣܣܐ ܡܢ ܡܪܝܡ ܐܝܢܐ ܩܒܠܐ ܙܡܪܚ، ܣܒܒ ܪܒܐ ܙܒܢ ܐܕܝܘܡ ܥܪܒܝ. ܠܐ، ܡܪܝܡ، ܗܝ ܗܠܢ ܦܣܣܐ. ܒܣܡܐ ܠܘܟ، ܒܣܡܐ ܠܘܟ. ܒܣܝܡܐ ܥܙܝܙܐ، ܦܩܕ. Okay. ܐܡܪܘܟ ܣܪܝܐ، ܗܐ. ܐܡܪܘܟ. ܐܝ ܙܡܪܬܐ ܒܘܫ ܝܕܝܥܬܐ ܝܠܗ، ܚܙܝ ܗܕܝܐ ܐܢܐ ܚܫܠܗ ܡܢ ܒܠܝ. ܒܣ اسمع مني ܝܠܗ ܒܚܫܒܢ. اسمع مني، ܚܝܬ. ܣܪܓܘܢ، ܨܦܝܝ ܝܠܗ ܐܢܬ ܒܬ ܚܪܝܬ. ܐܕܝܠ ܟܠ ܡܢܕܝ ܡܢܫܘܝܐ. ܐܢܐ ܟܠ ܡܢܕܝ ܡܢܫܘܝܐ. ܚܙܝ. ܠܐ، ܡܕܟ ܩܡ ܒܩܪܝ ܗܘܐ ܒܘܩܪܐ، ܣܒܒ ܐܦ ܒܚܫܒܢ ܪܒܐ ܡܢܫܝ ܡܢ ܗܕܟ ܝܠܗ. ܗܐ، ܠܐ، ܠܐ، ܣܪܓܘܢ، ܐܢܬ ܐܝܡܢ ܐܡܪܘܟ ܒܛܠܒܢ ܦܣܣܐ، ܗܡܢܬ ܚܫܘܠܝ ܐܡܪܬ ܗܘܐ ܒܛܠܒܢ ܗܘܐ ܦܣܣܐ ܡܢ ܣܪܝܐ، ܐܡܪܝ ܐܕܝܐ ܐܝ ܙܡܪܐ. ܐܝܟܐ ܡܫܟܚܚ ܠܗ ܕܘܠܐ ܝܠܗ؟ ܐܝܟܐ ܡܫܟܚܚ ܠܗ ܡܢܝ ܡܚܒܪܐ؟ ܐܝܢܐ ܬܘܚܝ ܫܩܠܐ ܠܗ ܡܢ ܡܪܝܡ. ܦܩܕ. بس اسمع مني يلي مجنني، بس اسمع مني يلي مجنني، أنا المتعذب وأديل متهني، أنا المتعذب وأنت المتهني، ليلة ويا ليلة يا يمك ذيلة، ليلة ويا ليلة يا يمك ذيلة، شلون أوصل قلبك؟ شنه الوسيلة؟ شلون أوصل قلبك؟ شنه الوسيلة؟ بس اسمع مني يلي مجنني، بس اسمع مني يلي مجنني، أنا المتعذب وأنت المتهني، أنا المتعذب وأنت المتهني. يسلم، يسلم هالصوت، يسلم هالصوت. ܒܣܡܐ ܓܢܘܟ، ܒܣܡܐ ܓܢܘܟ. ܚܟܬܢܐ، الله، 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 الله. ܚܙܚ ܡܪܐ ܡܪܝܡ، الله، الله. الله، الله. الله ܝܠܗ ܦܠܛܐ، الله. ܐܝ، ܠܐ، ܠܐ. ܡܪ يسلم هالصوت. ܠܐ، ܠܐ. يسلم هالصوت. ܠܐ، ܠܐ، ܠܐ. ܐܗܐ، ܒܣܡܐ ܓܢܘܟ، ܒܣܡܐ ܓܢܘܟ. ܣܪܓܘܢ، ܒܥܝܢ ܝܕܥܢ ܐܕܝܐ COVID-19 ܦܪܩ ܠܗ، ܐܢ ܫܘܦܢ̈ܐ ܦܬܚ ܠܗܘܢ، ܡܫܬܘܝܬ̈ܐ ܫܘܪܐ ܠܗܘܢ، ܗܘ ܡܢܕܝ ܩܕܡܝܐ ܕܒܥܝܬ ܥܒܕܬ ܡܘ ܒܗܘܐ؟ ܡܢܕܝ ܩܕܡܝܐ، ܗܠܒܬ ܒܚܝܠܐ ܕܐܠܗܐ ܘܕܐܢܐ ܟܠܗ ܩܕܝܫ̈ܐ ܐܙܠ ܗܘܐ ܡܪܥܐ ܘܟܘܪܗܢܐ ܡܢ ܟܠܗ ܐܢܫ̈ܐ، ܘܦܬܚܝ ܕܘܟܢ̈ܐ، ܘܡܬܡܐ schedule ܕܚܠܘܠܢ̈ܐ ܡܫܪܐ ܘܠܐ، ܠbanquet ܐܙܠܝ ܒܢܬܐ ܩܕܡܝܐ. ܒܚܝܠܐ ܕܐܠܗܐ، ܒܚܫܒܢ ܐܚܪܢܐ ܟܠ ܫܢܬܐ 2021، ܕܒܝܩܐ، ܟܠ ܫܒܘܥܐ ܕܒܝܩܐ ܝܢܐ ܩܬܘܟܘܢ، ܡܢ ܣܒܒ ܪܒܐ cancellations ܗܘܐ ܠܗܘܢ ܫܢܬܐ 2020. ܗܐ. ܕܘܣ، ܗܐ، ܕܘܣ. ܝܥܢܝ ܐܢ ܪܒܐ ܐܝܬܢ، ܗܐ، ܝܐ ܫܢܬܐ ܗܕܟ ܐܝܬܢ. ܐܝܢܐ ܠܐ، ܡܕܘܣ ܐܢܫܐ، ܚܘܙܝܟ ܦܪܩ ܘܐܡܪ ܩܕ ܦܝܫܐ ܐܝܟ ܚܕܐ ܚܝܘܬܐ ܕܐܙܓܙ ܐܢܫ̈ܐ، ܬܦܩܬ ܡܢ ܐܢܫ̈ܐ، ܗܡܙܡܬ ܕܝܬܒܬ. ܝܥܢܝ ܕܝܐ ܒܚܙܝܐ ܒܠܟܐ، ܐܙܚ ܚܒܪ̈ܘܬܢ ܠܐ ܚܙܝܐ ܝܢܐ ܟܡܐ ܥܕܢܐ. ܠܐ ܝܘܚ ܒܝܕܥܝܐ ܦܫܛܚ ܐܝܕܐ ܩܐ ܕܪܫ ܫܠܡܐ، ܠܐ ܦܫܛܚ. ܝܥܢܝ ܒܟܠܐ ܠܗ ܐܢܫܐ ܒܗܝܪܐ، ܠܐ ܒܝܕܥܝܐ، ܝܥܢܝ ܕܐܟܝ ܦܠܚܐ، ܕܐܟܝ ܝܠܗ etiquette. ܐܝܓܗ ܚܘܙܝܟ ܦܪܩܐ ܐܝ، ܩܕ ܐܚܢܝ ܦܫܚ ܪܗܬ، ܟܠ ܐܢܫܐ ܗܘܝ ܪܗܬ، ܘܚܪܬܐ ܣܢܝܐ ܝܠܗ ܐܢ ܡܪܝ ܡܢܬܝ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܗܠܒܬ ܣܪܓܘܢ، ܐܗܐ ܠܐ ܝܠܗ ܛܠܒܬܐ ܕܝܝ، ܚܕ ܡܢ ܕܐܢܝ ܓܫܩܢ̈ܐ ܛܠܒ ܠܗܘܢ ܐܗܐ ܡܢܕܝ، ܚܕܟܡܐ ܙܐ ܝܠܗ ܛܠܒܬܐ ܕܝܝ، ܪܘܐ. ܡܘܪ okay، ܐܝܬ ܗܘܐ ܚܕ ܒܢܕܐ ܡܘܠܚܡܐ ܠܝ، ܐܝܓܗ ܕܝܗܘܐ، ܝܥܢܝ ܗܠܒܬ ܪܘܐ ܐܝܬܢ ܪܒܐ، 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 ܪܒܐ ܪܘܐ. ܐܝܢܐ ܐܢܐ ܥܒܝܕܐ ܠܝ ܗܘܐ ܩܐ ܢܠܐ، ܐܝܓܗ ܕܚܫ ܗܘܐ ܠܗ ܬܡܐ، ܫܠܡܝ ܘܚܘܒܝ ܩܐ ܥܙܝܙܐ ܐܫܘܪ ܩܨܪܢܝ ܗܘܐ ܠܗ ܗܠ ܕܝܐ ܬܡܐ. ܐܝܓܗ ܐܡܪ ܡܨܝ ܕܚܡܝ ܕܥܒܕܝ ܗܕܟܐ، ܗܐ، ܩܐ ܐܫܘܪ، ܗܐ. ܐܡܪ ܩܐܠܝ ܡܨܝ ܕܚܡܝ ܕܥܒܕܝ ܗܕܟܐ ܚܕ ܒܢܕܐ ܕܪܘܐ، ܐܡܝܪܝ ܚܙܝ، ܣܦܘܪܝ ܚܕܟܡܐ، ܚܕ 5 ܕܩܝܩ̈ܐ ܐܢܐ ܩܪܝܢܘܟ ܚܪܬܐ. ܐܡܪ ܠܝ ܐܢ ܡܨܝ، ܐܡܝܪܝ okay. ܐܝܓܗ ܐܡܝܪܝ ܫܠܡܝ ܠܕܐ ܢܠܐ ܒܓܢܐ، ܠܡܬܘ̈ܬܐ ܕܚܕܪ̈ܘܢܐ، ܡܘܚܢܝܢ ܡܟܠܗ ܕܘܟܢܐ. Okay. ܗܐ، ܕܐܡܪܝܢ ܗܘ ܒܢܕܐ ܗܕܟܐ ܕܪܘܐ، ܘܒܬܪ ܗܕܟ ܕܐܙܠܚ ܠܢܝܢܐ ܕܚܘܒܐ. Okay؟ ܝܠܐ، Okay. ܗܝ ܫܠܡܝ ܠܐ ܢܐ ܗܝ ܒܓܢܘܟ، ܗܝ ܚܘܢܝ ܘܠܡܬܘ̈ܬܝ. ܗܝ ܘܠܡܬܘ̈ܬܐ ܕܚܕܪ ܘܢ، ܚܕܪܘܢܘܟ، ܗܝ ܡܘܚܢܘܝ. ܐܝܟ ܡܘܚܢܐ ܐܢ ܟܠܗ ܕܘܟܢܝ. ܒܣܡܐ ܓܢܘܟ ܣܪܓܘܢ، ܒܣܝܡܐ ܪܒܐ ܚܕ ܓܗܐ ܙܡܪܘܟ ܪܒܐ. ܗܠܒܬ ܐܢܐ ܓܢܝ ܥܕܢܐ ܕܚܫܬܢ ܗܘܐ ܠܐܬܪܐ، ܚܫܠܢ ܥܠ ܢܗܠܐ، ܘܬܡܐ ܥܒܝܕܚ ܗܘܐ ܚܕܐ ܓܡܥܬܐ، ܘܬܡܐ ܙܐ ܝܗܘܐ ܚܕܟܡܐ ܦܪ̈ܨܘܦܐ ܒܙܡܪܐ ܗܘܐ ܪܒܐ، ܐܬܝܚ ܗܘܐ ܗܕܟܐ ܓܘ ܡܪܙܐ ܕܢܗܪܐ، ܓܘ ܛܘܪ̈ܢܐ، ܪܒܐ ܫܦܝܪܬܐ، ܐܘܦ ܐܫܘܪ ܬܡܐ ܝܗܘܐ، ܐܫܘܪ ܩܣܪܢܝ. ܘܚܕ ܬܘܬܐ ܪܒܐ ܪܒܐ ܫܦܝܪܬܐ ܐܝܬ ܗܘܐ ܠܢ ܬܡܐ، ܒܘܬ ܗܕܟ ܝܥܢܝ ܨܠܡܘܢܢ ܩܕ ܕܘܕ ܒܙܡܪܐ، ܕܘܕ ܐܗܬܝ ܙܐ ܠܒܘܠܢ ܥܠ ܕܗܝ ܕܘܟܐ ܡܪܙܐ ܕܢܗܪܐ ܘܐܢܝ ܛܘܪ̈ܢܐ ܕܢܗܠܐ. ܒܣܝܡܐ ܣܪܓܘܢ. ܘܗܠܒܬ ܐܝܬܢ ܚܕ ܡܢܕܝ ܪܒܐ ܐܢܢܩܝܐ، ܟܐ ܚܙܚ ܠܗ ܡܢ ܫܘܠܢ̈ܐ ܕܐܡܢ̈ܐ، ܟܬܒ̈ܐ، ܘܚܕ ܡܢܝܗܝ ܩܕ ܝܠܗ ܪܒܐ ܪܒܐ ܨܦܝܬܐ ܐܗܐ ܡܢܕܝ ܩܘܡܐ ܝܠܗ ܓܘ ܐܘܪܚܐ ܕܐܘܡܢܘܬܗ ܝܠܗ ܣܪܓܘܢ، ܩܕ ܗܘ ܒܙܡܪܐ ܝܠܗ ܡܨܝܬܐ ܕܢܬܐ ܕܝܢ ܩܕ ܒܓܪܫܐ ܝܠܗ ܐܗܐ ܫܟܠܐ ܩܡ ܥܝܢܢ، ܗܡܫܐ ܩܘܡܐ ܝܠܗ ܓܘ ܟܠ ܙܡܪܬܐ، ܐܢ ܒܙܡܪܐ ܝܠܗ ܒܘܬ ܬܪܝ ܚܘܒܢ̈ܐ، ܐܢܐ ܒܚܙܝܐ ܝܘܢ ܬܡܐ، ܐܢ ܒܙܡܪܐ ܝܠܗ ܒܘܬ ܐܪܥܐ، ܐܢܐ ܒܚܝܐ ܝܘܢ ܬܡܐ. ܘܐܗܐ ܡܢܕܝ ܪܒܐ ܪܒܐ ܫܦܝܪܐ ܝܠܗ ܘܐܡܝܢܐܝܬ ܩܘܡܐ ܝܠܗ. ܣܪܓܘܢ ܝܘܚܢܢ، ܐܢܬ ܡܚܒܬ ܣܪܓܘܢ ܝܘܚܢܢ ܝܢ ܟܓܝ؟ ܟܓܝ ܡܐܝܟܐ ܐܬܝܬܐ ܝܠܗ؟ ܬܪܬܝ ܫܡܢ̈ܐ ܕܝܕܝ ܝܠܗ، ܐܝܢܐ ܣܪܓܘܢ ܗܡܫܐ، ܟܓܝ ܝܥܢܝ، ܚܙܝܐ ܠܘܟ، ܐܝܓܗ ܕܚܝܬ ܡܢ ܣܒܘܟ ܘܣܒܬܘܟ، ܐܢܝ ܠܐ ܩܪܝ ܠܘܟ ܚܕ ܫܡܐ، ܩܪܝ ܠܘܟ ܚܕ ܐܪܒܥܐ ܚܡܫܐ ܫܡܢ̈ܐ، ܝܥܢܝ ܡܘܬܒܝ ܡܫܛܘܪܘܟ. ܡܘܕܝ ܡܫܛܪܝ ܠܘܟ ܘܗܕܟܐ ܠܐ؟ ܗܝܓܗ ܐܚܪܢܐ ܐܢܐ ܫܡܢ̈ܐ، ܝܥܢܝ ܠܣܒܝ ܘܣܒܬܝ ܠܐ ܡܫܘܡܗܝ ܒܟܓܝ. ܐܝܢܐ ܐܢܐ ܫܡܝ ܝܠܗ ܣܪܓܘܢ. ܗܐ. ܐܚܢܝ ܫܡܢ̈ܢ، by the way، ܟܠܗ ܫܡܢ̈ܐ ܐܬܘܪ̈ܝܐ ܝܠܗ، ܝܥܢܝ ܐܚܢܝ ܐܚܘܢܘ̈ܬܐ ܟܠܢ. ܝܥܢܝ ܟܠܗ ܡܠܟ̈ܐ ܕܐܬܘܪ̈ܝܐ ܚܨ ܠܗ ܟܣܠܢܝ. ܡܘܕܝ ܝܠܗ ܫܡܢ̈ܐ، ܒܣ ܦܪܨܘܦܐ ܕܠܐ ܝܢܐ ܒܝܕܥܝܐ، ܬܢܝ ܠܗܘܢ ܫܡܢ̈ܐ ܕܚܬܘ̈ܬܘܟ ܐܚܘܢܘ̈ܬܘܟ. ܡܨܝܬ، ܐܝܬܠܢ ܣܪܓܘܢ، ܐܝܬܠܢ ܐܫܘܪ، ܐܝܬܠܢ ܢܝܢܘܣ، ܐܝܬܠܢ ܢܗܪܝܢ، ܐܝܬܠܢ ܢܝܢܘܐ، ܐܝܬܠܢ، ܬܐܘܡܐ ܐܚܘܢܝ ܫܡܗ ܝܠܗ ܣܢܚܝܪܘ، ܐܝܢܐ ܗܘ ܩܪܝ ܠܗ ܬܐܘܡܐ، ܣܢܚܝܪܘ ܝܠܗ ܫܡܗ. ܗܐ. ܐܢܐ ܫܡܢ̈ܐ ܟܠܗ ܟܣܠܢܝ ܝܠܗ. ܡܘܕܝ ܝܠܗ ܡܢܝܢܐ ܕܝܘܟ ܒܝܠ ܐܚܘܢܘ̈ܬܘܟ ܚܬܘ̈ܬܘܟ؟ ܐܘ ܬܪܝ. ܐܘ ܬܪܝ. ܐܗܐ. ܐܠܗܐ ܢܛܪܘܟܘܢ، ܐܠܗܐ ܢܛܪܘܟܘܢ. ܐܢܐ ܗܡܫܐ ܐܡܪܝܢ ܐܘ ܓܘܪܐ ܘܐܘ ܙܥܘܪܐ ܐܢܝ ܝܠܗ ܐܚܢܝܐ. ܐܚܢܝ ܕܒܦܠܓܐ. ܗܡܫܐ ܗܕܟܐ ܐܡܪܝ، ܕܘܣܝܬ، ܗܡܫܐ ܗܕܟܐ ܐܡܪܝ. ܘܝܘܬ ܣܪܓܘܢ ܒܒܐ ܩܐ ܟܡܐ ܝܠ̈ܐ ܙܥܘܪ̈ܐ ܐܠܗܐ ܢܛܪܘܢ؟ ܩܐ ܬܪܝ. ܟܡܐ ܚܕܝܐ ܝܢܐ ܒܐܘܡܢܘܬܐ ܕܝܘܟ؟ ܝܕܥܢ ܚܕ baby ܙܥܘܪܐ. ܟܡܐ ܫܢ̈ܐ ܝܢܐ؟ ܗܠܒܬ ܠܐ ܒܩܪܚ ܡܬܐ ܕܫܟܠܐ ܕܝܗ ܥܠ Facebook، ܒܝܕܥܚ ܓܪܓ ܐܬܚ ܒܝܬܘܟ ܚܙܚ ܠܗܘܢ، ܐܝܢܐ ܟܡܐ ܫܢ̈ܐ ܝܢܐ ܘܒܪܘܢܐ ܝܢܐ ܒܪܬܐ ܝܢܐ؟ ܬܪܝ ܐܘܪ̈ܙܐ ܝܠܗ. ܬܪܝ ܐܘܪ̈ܙܐ ܝܠܗ، ܐܠܗܐ ܢܛܪ ܒܢܘܢ̈ܐ ܕܟܠܗ ܐܢܫ̈ܐ. ܐܠܗܐ ܢܛܪܘܢ. ܚܕ 13 ܝܠܗ، ܚܕ 2. ܘܫܡܢ̈ܐ؟ ܐܠܗܐ ܢܛܪ. ܚܕ ܫܡܗ ܝܠܗ ܓܢ، ܓܢܝ. ܘܐܚܪܢܐ ܝܠܗ ܫܡܗ ܐܠܡܪ. ܐܠܗܐ ܢܛܪܘܢ، ܐܠܗܐ ܢܛܪܘܢ. ܚܫܒܬ ܩܕ ܐܝܬܢ ܩܠܐ ܒܣܝܡܐ؟ ܐܚܪܢܐ ܫܠܕܝܐ ܠܐ ܝܘܢ ܒܚܫܒܐ، ܒܠܟܐ. ܒܠܟܐ ܗܘܝ ܙܥܘܪ̈ܐ ܝܢܐ، ܒܠܟܐ. ܣܪܓܘܢ، ܐܢ ܒܥܐ ܠܗܘܢ ܗܘܝ ܥܒܪܝ ܓܘ ܕܐܗܐ ܚܩܠܐ ܕܙܡܪܐ ܘܗܘܝ ܙܡܪ̈ܐ، ܒܬ ܣܢܕܬܘܢ، ܒܬ ܫܒܩܬ ܐܗܐ ܡܢܕܝ ܥܒܕܝ ܠܗ؟ ܪܒܐ، yeah، ܕܚܠܐ. ܣܒܒ ܐܚܢܝ ܒܠܟܐ ܠܐ ܝܘܚ ܡܨܝܐ ܡܡܛܚ ܠܗ ܐܝܐ، ܐܘܐ ܙܡܪܐ ܕܝܕܢ ܠܚܕ ܕܪܓܐ ܥܠܝܐ، ܩܕ ܦܝܫܚ ܡܐܟ ܕܐܡܝܪܝ ܩܐܠܟܝ ܩܐ ܟܠܗ ܕܘܢܝܐ، ܒܠܟܐ ܐܢܝ ܡܨܝ ܡܡܛܝ ܠܗ ܠܐܘܪܚܐ ܕܐܢܝ ܒܘܫ ܝܕܥܝ ܠܗ، ܣܒܒ ܐܢܝ ܒܪܝ ܕܠܐܟܐ ܠܗ ܬܚܡܢܬܐ ܚܕ ܡܢܕܝ ܐܚܪܢܐ ܒܬ ܗܘܝܐ. ܕܘܙ. So ܗܡܫܐ ܓܪܓ ܣܢܕܚ ܠܗ ܩܕ ܐܘܐ ܫܘܝܐ ܕܙܡܪܐ ܡܣܩܚ ܠܗ ܒܘܫ ܪܡܐ. ܡܪܝܡ، ܐܢܐ ܒܘܩܪܝ ܩܐ ܣܪܓܘܢ ܡܓܕ ܦܪܩ ܠܗܘܢ، ܐܘܦܢ ܐܝܬ ܠܝ ܒܘܩܪ̈ܐ ܐܚܪ̈ܢܐ، ܐܝܢܐ ܒܠܟܐ ܐܢܐ ܒܩܪܢ ܒܐܘܪܚܐ ܕܬܠܝܦܘܢ ܚܪܬܐ ܚܕ ܝܘܡܐ ܐܚܪܢܐ، ܐܝܢܐ ܡܓܕ ܦܩܬܐ ܡܢ ܣܪܓܘܢ، ܡܓܕ، ܝܥܢܝ، ܐܗܐ ܚܘܪܙܐ ܒܚܫܒܢ ܐܚܢܢ ܡܛܝܠܢ ܠܐܟܐ 12 ܒܠܝܠܐ، ܒܚܫܒܢ ܗܘ ܚܘܪܙܐ ܒܘܫ ܝܪܝܟܐ ܝܠܗ ܡܢ ܐܚܢܢ ܫܘܪܝܚ Wednesday live show، ܘܝܠܗ ܡܢ ܣܪܓܘܢ ܝܘܚܢܐ، ܠܐ ܨܒܚ ܡܢ ܩܠܘܟ ܘܡܢ ܙܡܪܝܬܘܟ، ܐܝܢܐ ܡܓܕ ܡܘܣܒܥ ܠܘܟ ܩܐ ܕܝܢ ܒܚܕ ܐܘܪܚܐ ܪܒܐ ܢܓܒܠܐ، ܚܘܡܬܐ، ܫܦܝܪܬܐ. ܐܢܐ ܩܕܡ ܡܟܡܠܢ ܗܡܙܡܬܝ ܒܥܝܢ ܚܕ ܙܡܪܬܐ ܐܚܪܬܐ، ܘܚܪܬܐ ܒܡܚܕܪܢ ܒܘܩܪܐ ܩܐ ܡܪܝܡ ܘܡܪܚܛܚ ܚܘܪܙܐ. ܡܘ ܒܙܡܪܬ ܠܢ؟ Okay، ܙܡܪܢ ܚܕ ܙܡܪܬܐ ܫܠܝܬܐ ܗܕܝܐ. ܚܙܝ ܐܒܠܚ ܐܢܐ ܡܘܢܫܐ ܠܝ، ܫܩܝܠܢ ܚܒܪ̈ܢܐ ܘܗܘܙ̈ܐ ܡܢ ܥܙܝܙܐ ܙܡܪܢ ܐܠܟܣܢܕܪ ܕܝܘܝܕ ܙܢܕܪ. ܘܐܝܐ ܙܡܪܬܐ ܥܒܝܕܬܐ ܠܝ arranged، ܒܣܝܡܐ، ܥܒܝܕܬܐ ܠܝ ܓܣ ܐܫܘܪ ܒܒܐ arranged ܐܝܐ ܙܡܪܬܐ، ܐܦ ܓܘ CD ܝܠܗ 2019. ܫܠܡܐ ܩܐ ܬܪܘܢܬܝ ܐܡܢ̈ܐ. ܒܣܝܡܬܐ ܪܒܐ. ܐܝܐ ܙܡܪܬܐ ܝܠܗ ܫܠܝܬܐ ܗܠܒܬ. ܡܪܡ ܠܗ ܪܫܟ، ܓܫܩ ܓܘ ܦܬܝ، ܫܘܦܪܐ ܕܥܝܢܟ ܚܙܝ ܥܝܢܬܝ. ܗܡܙܡ ܣܦܬܟ، ܬܢܝ ܓܘ ܢܬܝ. ܐܢܐ ܒܥܝܢܘܟ ܚܠܝܬ ܩܬܝ، ܐܢܐ ܩܬܟ ܘܐܢܬ ܩܬܝ، ܐܬܘܪܝܬܐ ܒܢܐ ܠܗ ܒܝܬܝ. ܐܢܐ ܩܬܟ ܘܐܢܬ ܩܬܝ، ܐܬܘܪܝܬܐ ܒܢܐ ܠܗ ܒܝܬܝ، ܒܢܐ ܠܗ ܒܝܬܝ، ܒܢܐ ܠܗ ܒܝܬܝ. ܟܒܘ ܣܪܓܘܢ، ܟܒܘ. ܗܠܒܬ ܗܘ ܦܪܨܘܦܐ ܕܩܕ ܒܥܝܐ ܝܗܘܐ ܚܘܪܙܐ ܥܒܕܚ ܠܗ 3 ܣܥܬ̈ܐ، ܕܘܠܗ ܒܐܡܪܐ ܗܘܝܬܘܢ ܒܣܝܡ̈ܐ ܩܕ ܐܗܐ ܚܘܪܙܐ ܡܘܪܝܚ ܠܘܟܘܢ، ܐܢܫ̈ܐ ܪܒܐ. ܡܘܪ ܠܐ ܐܙܠ ܕܡܟ، ܗܠܐ ܠܐ ܝܘܚ ܡܫܘܪܝܐ، ܡܘܪ ܠܐ ܐܙܠ ܕܡܟܝ. ܠܐ، ܗܠܐ ܠܐ ܝܘܚ ܦܪܝܩܐ، ܒܣ ܠܐ ܕܡܟܬ ܥܙܝܙܐ. ܣܪܓܘܢ، ܒܝܕܥܝܢ ܩܕ ܦܘܠܚܢܬ ܥܠ ܚܕܟܡܐ ܦܘܠܚܢ̈ܐ ܫܦܝܪ̈ܐ ܩܕ ܡܢ ܒܬܪ ܐܗܐ COVID ܦܪܩ ܠܗ ܒܬ ܦܠܛܬܘܢ. ܒܥܝܢ ܚܕܟܐ ܗܓܬ ܥܠ ܦܘܠܚܢܐ ܩܕ ܩܐܡ ܕܘܬ ܦܘܠܚܢܐ ܥܠܗ ܘܚܕ ܡܢܕܝ ܡܘܕܟܪܘܟ ܩܕ ܒܪܘܢܘܟ ܐܝܬ ܠܗ ܚܕ ܣܗܡܐ ܓܘ ܚܕ ܡܢܗ. ܡܓܪܘܒܢ، ܐܚܟܝ ܡܓܪܘܒܢ ܚܕ ܚܝܠ ܥܒܕܢ ܗܕܟ. ܐܢܐ ܩܠܟ ܬܘܢܝܐ ܗܘܐ ܠܝ، ܠܐ ܒܥܝܢ ܐܡܪܚ ܗܘܐ ܠܗ ܩܐ ܐܢܫ̈ܐ. ܦܚܠܬܐ ܒܛܠܒܢ. ܡܓܪܘܒܐ ܚܕ ܐܘܪܚܐ، ܚܕ ܡܢܕܝ، okay، ܕܝܐ ܦܪܩ ܠܗ ܡܢ ܕܐܝ. ܗܡܫܐ ܓܪܓ ܙܡܪܐ ܦܠܚ ܠܡܢܕܝܢ̈ܐ ܚܕܬ̈ܐ ܗܡܫܐ، ܘܐܢܐ ܝܘܢ ܡܢ ܕܐܢܝ ܐܢܫ̈ܐ ܕܠܐ ܟܠܝ، ܐܦܢ ܠܐ ܟܠܝܐ ܙܡܪܐ ܐܕܝܘܡ، ܐܝܢܐ ܐܚܢܝ ܗܪ ܠܐ ܝܘܚ ܟܠܝܐ، studio ܦܠܚܚ، video clips ܚܕܟܐ ܟܠܝܐ ܝܘܢ، ܣܒܒ ܐܝܬ ܗܘܐ ܠܝ ܚܕ ܚܡܫܐ ܙܡܪ̈ܝܬܐ ܩܐ video clip ܦܠܚܢ ܘܐܦ ܐܢܝ ܠܐ ܡܨܐ ܠܢ ܒܚܙܝܐ ܕܐܟܝ ܝܠܗ، ܐܝܢܐ ܗܪ ܐܢ ܡܪܝ ܡܢܬܝ ܗܪ ܥܒܕܚ ܚܕܟܡܐ ܡܢܕܝܢ̈ܐ ܙܥܘܪ̈ܐ ܙܥܘܪ̈ܐ. ܦܠܚܢ ܕܝܐ، ܡܐܟ ܕܐܡܪܚ ܒܘܫ ܪܒܐ ܝܘܢ ܡܢ ܓܢܝ ܝܫܘ، ܝܠܗ ܚܕ، ܐܦ ܗܘ ܙܡܪܐ، ܝܠܗ ܚܕ arranger ܪܒܐ ܚܝܠܢܐ ܓܘ ܟܢܕܐ، ܒܝܗܒܚ ܫܠܡܐ ܩܐܠܗ ܡܐܟܢܐ، ܐܝܬ ܚܕ ܙܡܪܬܐ ܕܐܦ ܗܝ ܩܘܪܒܐ ܥܕܢܐ ܦܪܣܚ ܠܗ ܐܢ ܡܪܝ ܡܢܬܝ. ܘܦܠܚܢ ܓܘ ܝܘܪܘܦ، ܐܦ ܝܘܪܘܦ ܐܝܬ ܠܝ ܚܕ ܙܡܪܬܐ ܬܡܐ ܓܘ ܚܕ studio ܕܚܕ ܝܠܐ. ܐܝܬ ܠܝ ܓܘ ܣܝܕܢܝ ܐܘܣܬܪܠܝܐ ܐܦ ܗܝ ܬܡܐ ܦܠܚܢ ܚܕ ܙܡܪܬܐ ܐܚܪܬܐ ܬܡܐ. So ܝܥܢܝ ܐܝܬܢ ܪܒܐ ܫܘܠܢ̈ܐ ܠܐ ܒܚܫܒܢ ܟܠܗ ܙܡܪ̈ܐ ܗܕܟܐ ܠܐ ܟܠܝ، ܝܥܢܝ ܬܘܕܝ ܚܕ CD ܘܟܠܝ، ܠܐ ܒܚܫܒܢ. ܓܪܓ ܗܡܫܐ ܗܘܚ ܥܒܕܐ ܡܢܕܝܢ̈ܐ ܚܕ̈ܬܐ. ܣܪܓܘܢ، ܐܝܡܢ ܒܐܬܐ ܗܘ ܝܘܡܐ ܩܕ ܥܣܪܝ ܫܢ̈ܐ ܐܚܪ̈ܢܐ ܒܬܢܝܬ ܗܠ ܠܐܟܐ ܘܒܣܢܐ، ܗܘ ܡܢܕܝ ܕܓܪܓ ܥܒܕܢ ܗܘܐ ܠܗ ܓܘ ܚܩܠܐ ܕܙܡܪܐ ܐܢܐ ܥܒܝܕܘܢ ܘܐܕܝܘܡ ܒܬ ܟܠܢ ܘܗܘܢ ܚܕ ܦܪܨܘܦܐ ܥܝܕܝܐ، ܝܥܢܝ ܠܐ ܗܘܢ ܙܡܪܐ. ܬܘܚܡܢܬ ܒܘܬ ܕܗܘ ܡܢܕܝ؟ ܒܘܩܪܟ ܪܒܐ ܨܦܝܝ ܝܠܗ، ܐܝܬ ܠܗ ܬܪܝ ܓܘܒ̈ܐ ܡܨܢ ܓܘܒܝܢ. ܚܕ ܡܢܗ ܗܡܫܐ ܐܢܫܐ، ܝܥܢܝ ܐܢܐ ܚܕ ܒܓܢܝ ܠܐ ܡܬܘܚܡܢܐ ܗܠ ܕܝܐ ܗܕܟ، ܘܐܡܪܝܢ ܗܡܫܐ، ܝܥܢܝ، ܠܐ ܟܠܝ ܡܢ ܙܡܪܐ ܣܒܒ ܒܪܥܫܢ ܐܝܬ ܠܝ ܡܨܝܬܐ ܩܕ ܙܡܪܝܢ ܘܗܕܟ. ܐܝܢܐ ܐܝܡܢ ܕܗܘܝܢ ܐܢܫܐ ܕܪܝܢ ܦܝܫܝܢ ܐܢܫܐ ܠܐ ܒܘܫ ܙܡܪܝܢ، ܐܝܓܗ ܕܝܕܥܝܢ ܒܓܢܝ ܠܐ ܒܘܫ ܡܨܝܐ ܒܙܡܪܐ، ܓܪܓ ܟܠܝܢ. ܡܢ ܣܒܒ ܐܬܝ ܐܢܫ̈ܐ ܐܚܪ̈ܢܐ ܒܬܪ ܡܢܢ. ܓܪܓ ܐܬܝ ܚܕܟܡܐ ܒܬܪ ܡܢܢ، ܐܝܟ ܕܝܘܚ ܐܚܢܝ ܐܝܬ ܠܗ ܫܘܦܐ ܕܚܕܟܡܐ ܐܚܪ̈ܢܐ ܘܩܕ ܐܙܠܚ ܘܩܕ ܝܥܢܝ ܚܝܘܬܐ ܗܕܟܐ ܝܠܗ. ܕܘܙ، ܕܘܙ، ܣܪܓܘܢ. ܣܪܓܘܢ، ܒܚܙܝܐ ܝܬܘܢ ܩܕ ܚܕ new generation ܢܝܚܐ ܢܝܚܐ ܦܠܛܐ ܝܠܗ ܡܢ ܒܬܪܘܟܘܢ، ܡܥܢܝܘܗ ܩܕ ܐܚܢܘܟܘܢ ܚܕܟܐ ܓܪܘܘܣܐ ܝܬܘܢ ܒܫܢ̈ܐ، ܡܐܟ ܐܚܢܢ ܟܠܢ ܓܪܘܘܣܐ ܝܘܚ ܒܫܢ̈ܐ، ܓܫܩܬܘܟܘܢ ܡܢܕܪܫ ܥܠ ܕܐܗܐ generation ܦܠܛܐ ܝܠܗ ܒܬܪܘܟܘܢ ܘܓܪܘܒܐ ܝܠܗ ܩܕ ܥܒܕ ܚܕ ܡܢܕܝ ܒܙܡܪܐ ܐܬܘܪܝܐ ܕܐܟܝ ܝܠܗ؟ ܦܠܛܐ ܝܠܗ، ܗܐ، ܐܝܬ ܪܒܐ، ܒܠܟܐ ܒܚܙܝܐ ܝܬ ܪܒܐ. ܘܐܝܬܢ، ܝܥܢܝ ܐܝܬܢ ܩܠܐ ܒܣܝܡܐ ܦܠܛܐ ܝܠܗ، ܐܝܬܢ، ܝܥܢܝ ܐܝܬ ܠܗ، ܝܥܢܝ ܚܠܬ ܨܦܝܝ، ܒܚܙܝܐ ܝܬ ܒܠܟܐ ܐܗܝ، ܗܐ، ܒܬ ܗܘܐ، ܩܡܘ ܠܐ، ܕܐܟܝ ܠܐ. ܝܥܢܝ ܡܪܘܟ ܐܢ ܐܢܬ ܝܠܗ ܓܘ ܕܐܢܐ ܐܬܪ̈ܘܬܐ ܚܕܟܡܐ ܒܪܝܐ، ܒܠܟܐ ܒܘܫ ܡܨܝ ܦܠܚܝ ܡܢܢܝ، ܒܠܟܐ ܐܚܢܝ ܚܠܝܛܐ ܚܕܟܡܐ ܐܢܝ ܦܠܚܝ ܒܘܫ ܕܘܙ. ܒܠܟܐ ܐܚܢܝ ܠܐ ܥܒܝܕܐ ܨܦܝܝ ܐܢܝ ܬܘܕܝ ܒܘܫ ܨܦܝܝ ܡܢܢܝ، ܚܙܝ؟ ܓܪܓ ܗܕܟܐ ܗܘܝܐ. ܡܪܝܡ، ܐܝܬܢ ܒܘܩܪ̈ܐ ܐܚܪ̈ܢܐ ܒܥܝܬ ܒܩܪܬ ܠܗܘܢ؟ ܕܘܙܘܬܐ ܠܝܬ ܠܝ ܒܘܩܪܐ، ܐܝܢܐ ܒܥܝܢ ܚܕܐ ܙܡܪܬܐ ܕܚܘܒܐ ܐܚܪܬܐ ܙܡܪܬܢ ܘܚܬܡܚ ܠܗ ܚܘܪܙܢ. ܙܡܪܬܐ ܕܚܘܒܐ ܒܥܝܬܘܢ؟ ܗܐ. ܐܚܪܢܐ، ܗܐ، ܥܒܪܗ ܣܥܬ 12 ܠܐܟܐ، ܓܪܓ ܟܠ ܡܢܕܝ ܚܘܒܐ ܒܬ ܗܘܐ. ܕܘܙܘܬܐ ܐܝܬ ܪܒܐ ܙܡܪ̈ܝܬܐ ܐܚܟܝ، ܡܨܚ ܒܬܪ ܡܢܕܝܢ̈ܐ ܩܕ ܙܡܪܚ، ܐܢܐ ܙܡܪܢ ܚܕܐ ܙܡܪܬܐ ܗܕܟܐ ܙܥܘܪܬܐ ܘܚܪܬܐ ܚܬܡܚ ܠܗ. ܩܡܘ ܠܐ؟ Okay، ܝܥܢܝ ܒܥܝܬ ܟܠ ܦܘܫ ܡܫܢܝܬܢ ܥܒܕܚ ܠܗ ܘܚܪܬܐ ܙܡܪܬ ܘܚܬܡܚ ܠܗ؟ ܗܐ، ܚܬܡܚ ܠܗ. ܠܐ، ܠܐ، ܗܕܝܐ ܒܙܡܪܚ ܚܪܬܐ. Okay، ܙܡܘܪ، ܦܩܕ. ܝܠܐ. ܠܐ. Okay، ܒܫܡܥܝ ܣܪܓܘܢ؟ ܗܐ، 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 ܦܩܕ. ܗܠܒܬ، ܗܠܒܬ، ܦܩܕ. ܒܚܫܒܢ. Okay، ܐܢ ܝܬܘܢ ܒܫܡܥܝ ܐܚܬܘܢ ܐܢܐ ܙܡܪܢ ܘܐܚܬܘܢ ܒܪܟܐ ܦܚܘ. ܗܐ، ܦܩܕ، ܦܩܕ. Okay. ܗܐ، okay. ܒܚܫܒܢ ܠܐܟܐ ܚܕܟܐ delay ܗܘܝܐ ܝܠܗ، ܣܪܓܘܢ ܒܫܡܥܝ ܝܬ ܝܢ ܠܐ؟ ܕܝ ܝܠܐ، okay، ܐܕܝܠ ܐܢܐ ܙܡܪܢ، ܠܐ ܠܐ؟ ܗܐ، ܗܐ، yes. ܗܐ، ܦܩܕ. Okay. ܚܢܡ ܝܠܗ ܚܢܡܢ، ܚܢܡ ܕܒܝܬܢܐ ܗܝܠܗ، ܕܡܘ ܚܠܝܐ ܡܢ ܕܡܢ، ܓܪܐ ܒܫܛܪܢ ܕܪܝܠܗ. ܚܢܡ ܝܠܗ ܚܢܡܢ، ܚܢܡ ܕܒܝܬܢܐ ܗܝܠܗ، ܕܡܘ ܚܠܝܐ ܡܢ ܕܡܢ، ܓܪܐ ܒܫܛܪܢ ܕܪܝܠܗ. ܠܢܕܝܐ ܡܚܒܐ ܩܬܝ، ܚܢܡ ܩܬܝ ܠܐ ܓܠܝܠܗ. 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 ܒܣܝܡܐ ܣܪܓܘܢ، ܒܣܝܡܐ. ܒܫܡܥܝܐ ܝܘܢ ܣܪܓܘܢ؟ ܗܐ، yes. ܗܐ، ܕܝ Okay، ܪܒܐ ܨܦܝܝ، ܒܣܝܡܐ ܣܪܓܘܢ. ܗܠܒܬ ܐܝܟ ܐܕܝܠ ܡܘܕܟܪܗ ܨܘܚܒܬܢ ܪܒܐ ܚܠܝܬܐ ܝܠܗ، ܪܒܐ ܒܘܩܪ̈ܐ ܐܝܬܠܢ ܩܬܘܟ، ܒܣܥܬ ܟܡ ܡܨܚ ܗܘܝ ܠܢ ܚܘܪܙܐ ܥܡܘܟ، ܐܝܢܐ ܚܘܪܙܢ ܒܐܬܝܐ ܝܠܗ ܠܚܘܬܡܐ، ܘܓܘ ܚܘܬܡܐ ܒܥܝܚ ܝܗܒܚ ܠܘܟ ܐܗܐ ܦܪܣܬ ܒܓܠܕܘܬܐ ܡܩܪܒܬ ܚܕ ܡܢܕܝ ܩܐ ܡܚܒܢܘܟ، ܩܐ ܓܫܩܢ̈ܐ، ܩܐ ܒܢܝ̈ ܐܘܡܬܘܟ. ܦܩܕ ܣܪܓܘܢ. ܡܪܝܡ، ܗܡܫܐ ܗܘܝܬܐ ܝܠܗ ܩܕ ܗܡܙܡܚ ܠܗ ܝܠܗ. ܐܢܐ ܐܕܝܘܡ ܠܐ ܗܡܙܡܢ. ܐܢܐ ܒܣ ܚܕ ܗܕܟܐ part ܙܥܘܪܐ ܙܡܪܢ، ܘܐܝ ܬܘܝܐ ܚܘܬܡܐ ܐܚܟܝ. ܦܩܕ. Okay، ܚܕ ܕܩܝܩܐ. ܒܣ ܫܩܠܝܢܐ ܐܝܐ ܩܕ ܐܘܡܬܘܟ ܠܐ ܗܪ ܐܚܟܝ ܒܕܗܒܐ ܠܐ ܡܙܒܢܬ ܠܗ، ܠܐ ܒܝܩܘܢܕܐ ܘܡܪܓܢܝܬܐ ܠܐ ܡܚܠܦܬ ܠܗ. ܐܘܡܬܘܟ ܠܐ ܗܪ ܐܚܟܝ ܒܕܗܒܐ ܠܐ ܡܙܒܢܬ ܠܗ، ܠܐ ܒܝܩܘܢܕܐ ܘܡܪܓܢܝܬܐ ܠܐ ܡܚܠܦܬ ܠܗ. ܐܝܢܐ ܡܢ ܓܒܐ ܕܓܢܘܟ ܠܐ ܚܣܟܬ ܠܗ، ܐܢ ܒܚܙܝܐ ܝܘܬ ܣܢܝܩܬܐ ܝܠܗ ܘܦܝܕܐ ܐܝܬܠܗ. ܐܢ ܠܐ ܡܨܝܬ ܥܒܕ ܟܘܟܒܐ ܒܠܒܨܢܐ، ܩܪܩܝܥܐ ܕܐܘܡܬܐ ܘܫܘܬܦܘܬܐ ܠܓܠܕ ܓܢܐ. ܠܐ ܝܠܗ ܣܢܝܩܬܐ ܕܗܘܝܬ ܥܝܒܐ ܡܚܫܟܢܐ، ܩܐ ܡܟܠܝܬܐ ܕܒܗܪܐ ܨܦܝܐ ܡܢ ܚܙܝܢܐ. ܐܝܐ ܝܠܗ، ܗܘܝܬܘܢ ܒܣܝܡ̈ܐ ܪܒܐ. ܗܘܝܬ ܪܒܐ ܒܣܝܡܐ ܣܪܓܘܢ ܝܘܚܢܐ ܟܓܝ. ܪܡܫܐ ܒܪܝܟܐ ܩܐ ܟܠܘܟܘܢ. ܒܣܝܡܐ ܣܪܓܘܢ، ܐܘܦ ܩܬܘܟ ܥܒܕ ܒܣܝܡܐ ܕܗܘܐ ܠܘܟ ܥܡܢ. ܐܝܬ ܠܝ ܐܝܩܪܐ، ܒܣܝܡܐ ܪܒܐ. ܝܘܕܥܬ ܫܡܝܪܢ، ܗܘܐ ܒܣܝܡܐ ܟܠܘܟܘܢ، ܐܢܬ ܘܐܕܝܠ ܘܗܘ ܥܙܝܙܐ ܡܦܩܢܐ ܕܠܐ ܝܘܚ ܒܚܙܝܐ ܠܐܟܐ ܐܢܐ. ܗܐ، ܕܡܓܕ، ܗܘ ܙܐ ܗܘܐ ܒܣܝܡܐ. ܒܣܝܡܐ ܣܪܓܘܢ. ܩܐ ܟܠ ܐܢܫ̈ܐ ܕܝܠܗ ܥܒܝܪ̈ܐ ܡܢܢܝ ܘܚܙܝܢܝ، ܘܒܛܠܒܢ ܡܦܚܠܬܐ ܩܐ ܐܢܝ ܡܘܢܫܝܐ ܚܕܟܡܐ ܐܢܫ̈ܐ، ܪܒܐ ܒܛܠܒܢ ܡܦܚܠܬܐ. ܘܪܡܫܐ ܒܪܝܟܐ ܠܟܠܘܟܘܢ، ܒܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܨܚ ܣܠܡܬ ܘܒܣܝܡܐ ܩܐ ܟܠܘܟܘܢ. ܒܣܝܡܐ ܪܒܐ. ܘܐܚܟܝ ܚܕ ܡܢܕܝ ܒܓܠܕܘܬܐ ܩܕ ܣܪܓܘܢ ܝܘܚܢܐ ܝܗܘܐ ܐܪܚܐ ܕܝܢ ܓܘ ܐܓܪ̈ܝܬܐ. ܗܘܝܬ ܪܒܐ ܒܣܝܡܐ ܩܕ ܝܗܒܠܘܟ ܚܕ ܐܓܪܬܐ ܒܘܬ ܥܕܢܐ. ܡܘܢܫܝ ܠܢ ܒܣ ܓܪܓ ܡܚܙܝܚ ܗܘܐ ܠܗ. ܚܙܝ ܪܒܐ ܡܘܢܫܝ ܠܢ ܡܢܕܝܢ̈ܐ ܐܕܝܘܡ. ܐܝܢܐ ܩܐ ܓܗܐ ܐܚܪܬܐ ܓܪܓ ܡܫܪܚ ܠܗ program ܡܢ 5 ܥܨܪܬܐ ܗܠ 12 ܒܠܝܠܐ. ܝܠܐ، ܐܢܐ I'm ready. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ ܣܪܓܘܢ، ܦܘܫ ܡܫܝܢܐ. ܪܒܐ ܒܣܝܡܐ، ܐܠܗܐ ܡܢܘܟ. ܒܣܝܡܐ. ܐܠܗܐ ܡܢܘܟ، bye bye. ܐܕܝܠ، ܗܠܒܬ ܐܗܐ ܝܗܘܐ ܗܘ ܚܘܪܙܢ ܒܘܫ ܥܕܢܐ ܘܝܪܝܟܬܐ ܡܢ ܟܠ ܚܘܪܙܢ Wednesday Night Live، ܪܒܐ ܫܦܝܪܐ ܚܘܪܙܐ ܗܘܐ. ܒܫܡܥܝܬ ܐܕܝܠ؟ ܗܐ، ܒܫܡܥܝܢ، ܦܩܕ. ܘܒܫܡܢ ܬܢܝܢ ܩܕ ܓܘ ܫܪܝܬܐ ܐܝܬ ܗܘܐ ܠܢ ܚܕܟܡܐ ܥܣܩܘܬܐ ܕinternet ܘܓܘ ܡܬܚܐ ܕܚܘܪܙܐ ܙܐ ܐܝܬ ܗܘܐ ܠܢ ܚܕܟܡܐ delays. ܦܚܠܬܐ ܒܛܠܒܚ ܒܘܬ ܕܐܗܐ ܡܢܕܝ. ܐܝܢܐ ܚܘܪܙܢ ܪܒܐ ܫܦܝܪܐ ܚܫ ܠܗ ܠܩܕܡܐ، ܗܘܝܬܘܢ ܒܣܝܡ̈ܐ ܟܠܘܟܘܢ ܩܕ ܚܙܐ ܠܘܟܘܢ ܚܘܪܙܢ. ܗܘܐ ܒܣܝܡܐ ܡܝܩܪܐ ܦܪܕܪܝܟ ܕܘܡܢ ܡܢ Cinemat Production. ܪܒܐ ܪܒܐ ܗܘܝܬ ܒܣܝܡܐ ܦܪܕܪܝܟ ܩܐ ܟܠ ܦܘܠܚܢܘܟ ܪܒܐ ܪܒܐ ܟܫܝܪܐ ܩܕ ܐܗܐ ܚܘܪܙܐ ܡܝܘܬ ܥܠ ܐܝܬܘܬܐ، ܘܒܛܥܢܚ ܡܢܬܐ ܡܢ ܣܢܓܪܐ ܬܘܢܝ ܟܠܓܪܟܣ ܩܕ ܗܘܐ ܠܗ ܣܢܕܢܐ، ܘܐܪܚܢ ܡܘܚܒ̈ܐ، ܛܘܠܢܬܐ ܐܪܚܢ ܩܕ ܐܗܐ ܚܘܪܙܐ ܫܘܦܪܢ ܠܗܘܢ. ܗܘܝܬܘܢ ܒܣܝܡ̈ܐ ܩܐ comment، ܩܐ like، ܩܐ share، ܩܐ ܟܠ ܬܚܡܢܝܬܘܟܘܢ ܫܪܘܟܝܬܘܢ ܥܡܢ، ܒܠܟܐ ܕܠܐ ܝܘܚ ܡܨܝܐ ܟܠܘܟܘܢ ܓܘܒܚ ܠܘܟܘܢ، ܐܝܢܐ ܟܠ ܚܕ ܬܚܡܢܬܐ، ܟܠ ܚܕ ܐܓܪܬܐ، ܟܠ ܚܕ comment، ܟܠ ܚܕ like ܝܠܗ ܕܩܪܢܬܐ ܩܐ ܕܝܢ. ܟܠܘܟܘܢ ܗܘܝܬܘܢ ܒܣܝܡ̈ܐ، ܒܝܗܒܢ ܩܐ ܕܝܘܟ ܐܕܝܠ، ܦܩܕ. ܐܘܦ ܙܐ ܐܢܐ ܒܫܩܠܢ ܚܕܟܡܐ ܪ̈ܘܦܦܐ ܩܕ ܐܡܪܢ ܗܘܝ ܪܒܐ ܒܣܝܡܐ ܒܢܘܢ̈ܐ ܕܐܘܡܬܢ ܠܣܢܕܬܐ ܕܝܗ ܒܚܙܝܬܐ ܕܚܘܪܙܐ ܕܝܢ ܟܠ ܫܒܘܥܐ ܕܒܬ ܡܩܪܒܚ ܠܗ ܩܐ ܕܝܗ. ܗܠܒܬ ܐܢܐ ܒܥܝܢ ܐܚܟܝ ܡܕܥܝܢ ܩܕ ܐܘ ܕܡܢܕܝ ܕܡܘܚܙܝܘ ܩܐ ܕܝܘܟܘܢ ܗܠܐ ܝܠܗ ܚܕ ܡܢܕܝ ܪܒܐ ܙܥܘܪܐ ܡܢ ܚܕ ܓܢܬܐ ܪܒܐ ܡܠܝܬܐ ܝܠܗ ܒܐܬܝܐ ܝܠܗ ܩܐ ܕܝܘܟܘܢ ܟܠ ܫܒܘܥܐ. ܣܦܘܪܘܢ ܥܠ ܟܠ ܡܢܕܝ ܚܕܬܐ، ܦܪܝܫܐ ܣܘܕܢܐ ܡܢ ܚܘܪܙܢ ܗܘ ܒܐܬܝܐ ܝܠܗ ܩܐ ܕܝܘܟܘܢ ܒܫܟܠܐ ܘܒܩܠܐ ܚܝܐ. ܡܓܕ ܡܘܪܝ ܥܕܢܐ ܪܒܐ ܫܦܝܪܬܐ ܥܡ ܐܪܚܐ، ܥܡ ܫܪܟܬܝ ܓܘ ܚܘܪܙܐ ܫܝܢ، ܫܝܢ، ܫܝܢ. ܒܬ ܚܪܬ ܡܘܕܝ ܝܘܬ ܠܗ ܫܝܢ؟ ܫܦܝܪܬܐ ܫܡܠܬܐ ܡܪܝܡ. ܫܡܠܬܐ ܡܪܝܡ. ܠܐ، ܒܘܕܝܐ ܡܘܕܝ ܝܘܬ ܠܗ ܫܦܝܪܬܐ ܫܫܬܐ ܫܡܝܪܡ. ܫܝܢ، ܫܝܢ، ܫܝܢ. ܗܐ، ܫܝܢ، ܫܝܢ، ܫܝܢ. That's it. ܦܪܩ ܠܗ. ܗܘܝܬܘܢ ܪܒܐ ܒܣܝܡܐ، ܚܘܒܘܟܘܢ ܪܒܐ ܓܘܪܐ ܝܠܗ ܩܐ ܕܝܢ، ܩܐ ܕܝܝ، ܩܐ ܟܠ ܐܢܫ̈ܐ، ܘܐܠܗܐ ܡܢܬܐ ܡܢܘܟܘܢ، ܘܐܗܘܠܬܐ ܨܦܝܝ، ܚܘܠܡܢܐ ܛܒܐ ܩܐ ܟܠܘܟܘܢ. ܐܕܝܠ ܓܘܢܣܘܢ، ܡܚܒܢܘܟܘܢ. ܥܙܝܙܐ، ܘܠܐ ܡܢܫܝܢ، ܥܒܘܕܐ ܕܢܘܗܕܪܐ TV، ܢܘܗܕܪܐ live، ܐܚܬܘܢ ܙܐ ܗܘܝܬܘܢ ܪܒܐ ܒܣܝܡܐ ܩܕ ܐܗܐ ܚܘܪܙܐ ܦܪܣܝܬܘܢ. ܪܡܫܘܟܘܢ ܒܫܝܢܐ. This show is sponsored by the law firm of Tony Kalogerakis and Associates. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܣܘܥܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕinjury law، ܘܒܐܠܦ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܝܦܘܢ 847-982-9516، ܝܢ ܬܘܩܢ ܒܝܬ injuryrights.com. ܫܡܝ ܝܠܗ Tony Kalogerakis، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ.